ܦܪ̈ܓܘܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘܢ ܠܐܣܝܪܝܐ TV. ܐܕܝܘܡ 12 ܒܝܪܚܐ ܕܘܚܐ 2017. ܐܕܝܘܡ ܐܣܬܝܟܐ ܠܢ ܥܡܝܟܘܢ ܒܬܫܪܝܬܐ ܕܛܝܒ̈ܐ. ܚܕ ܟܘܢܐ ܩܐ ܡܝܕܝܢܐ ܨܒܘܬܐ ܡܫܚܠܦܐ ܡܐܬܪܘܬܐ ܡܫܚܠܦܐ ܚܕܪܐ ܕܘ ܥܡܝܕܢ، ܡܪܬܠܘܡܝ ܬܘܪܟܝܐ، ܐܝ ܩܪܬܘ ܕܝܪܝܠ، ܐܝ ܚܠܬܘ ܫܡܘܢܝ ܚܙܝܘ، ܝܥܢܝ ܩܛܠܬܘ ܐܠܘ، ܘܚܘܠܘ ܗܘܪܡܙ ܗܘܠ ܐܕܝܘܡ ܢܘܫܐ ܠܟܘܕܥ ܐܝܟܘ ܝܘ. ܡܢ ܗܘܝ ܒܨܒܘܬܬܐ ܐܬܝܘ ܐܝ ܫܬܐܣܐ ܗܘܠ ܥܕܘ ܠܝܬ ܦܘܢܘܝܘ ܡܝܕܐ ܘܠܐ ܗܬܟ ܡܫܓܘܠܝܢܐ ܥܠܐ. ܐܝ ܕܥܘܐ ܬܘܡܐ ܟܠܝܟ ܐܝ محكمة ܡܩܒܠܐ ܐܘܡܕܬ ܐܝ ܕܥܘܐ ܕܡܝܬܣܠܡܘ، ܝܥܢܝ ܟܦܠܐ ܐܝ محكمة ܕܡܘܐ ܗܬܐ ܠܬܝܘ ܗܢܘ ܡܕܐ، ܠܝܬ ܐܝܒܐ ܡܕܐ ܙܒܘܬܘ ܝܥܢܝ، ܒܣ ܟܡܐ ܗܘܐ ܚܙܠܗ ܡܕܐ، ܝܐ ܐܬܝܘ ܠܚܫܒܬܐ ܡܕܐ ܐܝ ܕܥܘܐ، ܗܬܟ ܡܫܓܘܠܝܢܐ ܥܠܐ. ܒܣ ܡܝ ܚܣܪܚ ܠܗ ܬܘ ܟܝܬܘ ܙܝܘܪܘ ܕܘ مكتب ܙܒܢܘ ܬܘܪܟܝܐ، ܐ ܦܪܘܦܣܘܪܝܢܬܐ ܡܙܘܪܘܢܢܐ، ܐ ܓܠܝܘܢܘܪܬܐ ܟܐ ܒܚܕ ܐܡܪܢܐ ܩܘܬܐ ܗܢܐ ܡܢܗ ܚܬܢܘ ܕܓܘ ܡܫܓܘܠܝܢܐ ܐܕܝܘܡ ܥܠܗ ܓܢܘܢܐ. ܝܥܢܝ ܗܢܘ ܐܝ ܕܪܒܘ ܟܘܐ ܡܚܘܝܢܐ إثباتات ܘܡܫܓܘܠܝܢܐ ܥܠܐ. ܡܕܐ ܕܟܬܠܗ علاقة ܒܬܘܪܟܝܐ ܐܝ ܬܘܬܘ ܕܗܘܝ ܥܡ ܦܘܬܝܢ ܘܪܝܫܘ ܕܐܙܪܒܝܓܢ ܘܕܐܪܡܢܝܐ، ܗܬܟ ܥܒܪܝܢܐ ܐܝܒܐ. ܘܒܬܪ ܐܓܘܣ ܡܚܘܝܠܐ ܣܡܠܗ غلبة بشكل systématique ܐܢ ܐܪܥܘܬܐ ܐܡܠܐ ܕܐܡܠܟܐ ܕܡܫܝܚܘܝܐ ܐܝ ܕܪܒܘ ܓܢܝܒܝ ܒܘܣܝܦܘ. ܘܗܢܝ ܣܡܐ غلبة ܡܕܐ خريطة ܒسيستم غلبة ܫܦܝܪܘ ܗܢܘ ܡܚܘܝܢܢ ܚܘܝܘ. ܒܬܪ ܡܘ عراق ܟܝܬܘ rapport ܕܐܗܓܘܡܐ ܝܐ ܐܘܩܪܒܘ ܕܟܝܬܘ ܒܝܢ ܠܝ PKK ܘܠܝ عسكر ܬܘܪܟܝܐ، ܐܘ ܥܡܝܕܢ ܟܘܦܘܫ ܒܝܢ ܠܘܡܚܘܝܘ ܕܬܪܝ ܚܝܠܢܝ، ܗܢܝ ܒrapport ܡܫܓܘܠܝܢܐ ܥܠܗ. ܡܪܕܝܢ ܚܟܡܬ ܚܕܘܡܝ ܥܕܬܘ ܟܠܕܝܬܘ ܗܘܝܘ ܪܝܫܘ ܕܝ بلدية ܒܘܚܒܘܪ، ܥܠܘܬܪ ܥܘܕܘ ܚܒܘܪ. ܘܒܬܪ ܟܝܬܘ غير ܡܝܕܘܢܐ ܚܕ documentaire ܕܣܝܡ ܥܠܘ عراق ܡܫܓܘܠܝܢܐ ܥܠܗ. ܒܣܘܪܝܐ ܡܢ ܟܘܐ ܐܡܪܝܟܐ ܬܪܡܦ ܝܐ ܟܢܘܝܬܐ ܕܝ ܚܪܝܬܘ، ܘܒܬܪ ܐܫܝܠܐ ܕܝ كورونا ܘغير ܨܒܘܬܐ ܩܕ ܥܒܪܝܢܐ ܐܦܐ ܒܘܙܒܢܘ. ܒܣ ܓܒܘܕܝܢܐ ܚܕ ܡܪܠܢ ܒܩܨܐ ܕܝ ܩܪܬܘ ܕܒܕܝܪܝܠ، ܘܐܕܝܘܡ ܐܝ ܓܘܕܝܕܢ ܡܫܚܠܦܬܘ ܝܘ. ܟܘܡܢܘ ܐܒܪܗܡ ܘܣܡܝ ܒܫܝܢܐ ܐܬܝܬܘܢ. ܐܕܝܘܡ ܐܝ ܓܘܕܝܕܢ ܗܘܚܐ ܝܘ، ܐܕܝܘܡ ܐܘ ܫܡܥܢ ܠܬܝܘ ܥܡܝܢܐ، ܘܐܒܪܗܡ ܘܣܡܘܐܝܠ، ܚܕ ܡܪܠܢ غلبة ܢܩܘܬܐ، ܗܘܠ ܕܘܬܐ ܡܝܠܢ ܐܚܢܢ ܓܡ ܚܘܠܛܝܢܐ ܐܝ ܓܘܕܘ، ܟܘܢܐ ܩܐ ܗܢܐ ܕܘܬܐ، ܦܘܬܘܬܐ ܚܬܐ، ܩܘܠܘ ܚܬܘ، perspective ܚܬܘ، ܒܠܟܐ ܟܘܦܘܝܬ ܥܠܝܢܐ ܓܡ ܙܢܓܢܝܢܐ ܐܝ ܬܚܪܙܬܘ ܒܘܫ ܟܠܢܘ. ܐܒܪܗܡ ܒܘܕܝܢܐ ܥܡܘ ܚܕ ܐܬ ܡܠܣܬܐ ܟܬܒܠܘ ܚܡܬ ܟܘܬܘܠܪܢܘ ܚܛܪ ܡܝ ܚܠܬܘ ܫܡܘܢܝ ܡܘ ܚܘܠܘ ܗܘܪܡܙ، ܘܡܬܚܩܒܠܘ ܚܝܙ ܒܘܬܬܐ ܡܝܩܪܝܘ، ܡܢ ܟܘܕܥܬ ܡܝܕܐ ܚܪܘܝܘ ܥܠܝ ܩܪܬܘ ܕܒܕܝܪܝܠ. ܐܝܫܪܘܠܘ، ܐܘܢܘ ܗܢܝ ܫܬܘ ܡܚܬ ܘܝܠܝ ܐܝܣܪܬܘ ܕܘ ܥܡܘ ܘܕܝ ܕܕܘ ܕܝܪܝܠ ܒܘ Facebook ܐܝܒܝ. ܘܐܘܢܘ ܚܕ ܟܠܢ ܟܘ ܚܝܪܝܢܐ ܟܡܐ ܟܘܪܐ ܒܘ ܝܘܡܐ ܒܘ Facebook ܟܘ ܚܪܢܘ ܘܚܪܘܝܢܘ ܒܐܝܣܪܬܬܐ. ܘܐܝܣܪܬܬܐ ܡܨܪ ܠܗ ܐܥܠܝ غلبة ܝܥܢܝ، ܘܐܠܘ ܫܘܠܢܘ غلبة ܟܬܒܠܝ، ܘمع الأسف ܫܬܘ ܡܛܝܘ نتيجة ܝܥܢܝ، ܐܝ ܕܥܘܐ ܕܘ ܥܡܘ ܗܘܪܡܙ ܘܕܝ ܕܕܐ ܫܡܘܢܝ. ܒܣ ܩܡܘ ܝܘܢ ܟܘܒܢܘ ܡܚܒܝܢܘ ܘܩܛܠܘ ܫܡܘܢܝ ܘܗܘܪܡܙ ܕܝܪܝܠ ܠܬܢܐ ܐܚܪܘܝܐ، ܝܥܢܝ ܗܢܘ ܟܝܬܘ structure ܘܩܛܠܘ ܕܣܪܝܘܝܐ ܛܘܪܥܒܕܝܢ ܘܚܝܕܘܪܐ. ܠܘܙܡ ܕܥܪܝܢܐ، طبعا ܐܗܐ ܩܛܠܐ ܕܘ ܥܡܝܕܢ ܒܘ ܕܘܪܐ ܕ10 ܘܣܝܦܘ ܘܒܬܪ ܡܘܣܝܦܘ ܟܝܬܘ، ܒܣ ܐܚܢܢ ܓܡܝܕܝܢܐ ܐܗܐ ܩܛܠܐ ܟܬܢܐ ܒܘܫ ܟܠܢܘ ܝܥܢܝ، ܠܝ ܐܝܕܘ ܟܝܬܐ. ܐܒܪܗܡ ܟܘܡܢܘ ܣܘܚܪܝܢܐ ܐܝ ܙܒܘܬܘ ܕܝ ܩܪܬܘ ܕܒܕܝܪܝܠ ܘܟܒܥܬ ܗܘܠܢ ܐܫܡܘ perspective مكتب ܙܒܢܘܝܘ، ܝܥܢܝ ܗܢܝ ܠܬܢܐ ܐܚܪܘܝܐ، ܒܠܟܐ ܠܬܢܐ ܩܡܘܝܐ، ܠܬܢܐ ܐܚܪܘܝܐ. ܗܬ ܡܝܕܐ ܚܬܘ ܫܡܝܥܬ ܒܩܨܬܐ ܕܝ ܩܪܬܘ ܕܒܕܝܪܝܠ. ܘܥܕܘ ܡܚܘܝܢܐ ܗܪ ܟܣܬܐ ܕܡܢܐ ܟܠܐ ܝܥܢܝ ܟܘܡܝܣܡ ܒميديا ܒܘ ܡܥܪܒܘܣܬܐ، ܟܡܝ ܬܘܪܟܝܐ ܠܣܡ ܠܗ، ܠܡܫܘܫܛ ܠܗ، ܝܥܢܝ ܠܡܚܠܩ ܠܗ ܒܬܪܝ ܕܘ ܗܢܘ، ܕܘ ܚܛܘܦܘ، ܕܘ ܚܘܠܘ ܗܘܪܡܙ، ܕܘ ܩܛܠܘ ܕܝ ܚܠܬܘ ܫܡܘܢܝ ܦܠܢ، ܡܝ غلبة ܚܣܘܪ. ܗܬ ܡܝܕܐ ܚܬܘ ܟܘܕ ܥܠܝ ܙܒܘܬܬܐ. ܝܐ ܥܘܕܘ، ܥܠܝ ܙܒܘܬܘ ܕܬܐ، ܡܝܕܐ ܝܕܝܥܘ ܚܬܘ ܠܝܬܘ، ܐܝ ܫܡܘܢܝ ܚܙܝܐ ܠܗ ܒܙܒܢܘ ܘܒܫܡܥܝܕܐ، ܘܐܒܪܘ ܗܘܠܗ ܠܡܓܠܬܘ ܗܘܪܝܬ ܡܬܩܒܠܢܘܬܘ، ܘܟܘܡܪ، ܐܝܡܝ، ܚܙܐ ܠܢ ܬܪܝ ܒܘܓܪ̈ܐ، ܚܕ ܒܩܪܥܐ ܘܚܕ ܒܓܘܫܡܐ ܐܝܕܐ. ܘܚܙܐ ܠܗ ܐܠܒܘܫܐ ܐܝܕܐ ܟܠܗ ܬܡܘܕܐ. ܒܣ ܡܘ ܒܒܬܐ ܗܠ ܥܕܘ ܬܡܐ ܐܝܕܐ ܠܐ ܚܙܐ ܠܗ، ܝܥܢܝ، ܠܐ ܠܒܘܫܐ ܕܝܗ أبداً ܬܡܐ ܐܝܕܐ. ܘܟܣܘܝܡ ܓܙܢ ܣܐ طبعاً ܒܝܕ ܕܘܠܐ، ܘautopsie ܕܣܡܣܬܢܐ ܠܐ ܡܚܟܐ ܠܗ ܡܝܕܐ، ܝܥܢܝ، ܒܪܘܝܚܗ. ܐܝ ܕܪܒܘܩܬܝ ܠܗ ܐܝܐ ܡܬܐ. ܘܐܝ ܕܘܠܐ ܗܫ ܐܝ dossier ܣܝܡܘܠܐ، ܝܥܢܝ، ܓܢܣܬܘ ܝܘ. ܐܫܘܠܢܝ غلبة ܐܘܠܨܘܝܐ ܝܢܐ، ܝܥܢܝ. ܫܠܒܢ، ܝܥܢܝ، ܠܝܬܢ ܝܕܝܥܐ. ܘܩܝܘ، ܬܘܪܟܝܐ، ܠܐ ܓܘ ܡܚܠܩܘ ܕܘܣܬ، ܐܘ ܕܣܝܡܘ ܣܘܚܬܘ، ܕܚܝܪܘ ܠܐ ܩܛܠܢܝ ܘܠܐ ܩܛܠܐ ܕܡܝܩܡܣܐ حتى. ܝܥܢܝ، ܐܘܢܘ ܟܘ ܩܘܪܝܢܘ ܠܬܘܪܟܝܐ ܕܣܝܡܘ ܣܘܚܬܘ، ܕܣܝܡܘ ܕܪܘܫܘ ܐܠܐ ܩܛܠܐ ܕܬܘܝ ܐܠܘ ܥܡܝܕܢ، ܡܣܠܘ ܐܘܣܝܘ ܐܕܒܪ ܡܕܝܬ، ܥܙܝܙ ܐܝܓܘܒ، ܐܢܚܠ، ܦܪܝܕ ܐܝܕܝܠ، ܫܡܘܢܝ، ܦܪܝܕ ܐܕܝܠ، ܫܡܘܢܝ ܐܕܝܠ، ܣܡܝ ܒܘܠܘܬ، ܓܒܪܝܐ ܒܘܠܘܬ، ܗܢܝ ܐܢܚܠ، ܐܝܕܝܢ ܦܬܐ، ܐܝܕ ܚܪܒܠܐ، ܐܪܟܚ، ܐܚܘ ܡܘܫܝܠ، ܐܪܒܘ ܘܟܝܬܘ ܚܘܬܝܐ، تقريباً ܙܬܪ ܒܠܟܐ 150 ܫܚܨܐ ܒܚ 40 ܫܢ̈ܐ ܩܛܝܠܝ. ܘܐܒܪܗܡ ܡܝܪܙܐ ܟܬܒ ܠܗ ܟܬܒܐ ܐܠܐ ܩܛܠܢܝ ܟܠܗ، ܝܥܢܝ، ܒܘܚܕ ܕܘܒܥ ܟܬܒ ܠܗ ܚܘܝܪ، ܐܝܡܐ ܩܛܝܠܝ، ܐܝ ܕܪܒܘ ܩܛܝܠܝ، ܘܗܢܝ ܥܒܕܘ ܐܚܪܘ ܝܥܢܝ. ܘܐܢ ܡܟܝܩܢ ܠܘܟ ܦܝܫܝ ܐܚܪܘ ܝܣܬܢܝ، ܐܝܢܐ ܩܕ ܐܝ ܕܘܠܬ ܠܐ ܡܚܠܩܘ ܕܘܣܬ، ܕܡܘܟܣܝܡܝܢܐ ܒܘܚܘܢܘ، ܟܘܪܚܝܢܐ ܠܐ ܩܛܘܠܬܐ، ܡܙܒܘܛܝ، ܝܥܢܝ ܠܐ ܬܫܘܗܬܐ، ܐܝܢܐ ܩܐ ܚܪܝܬܘ. ܡܕܚܪܢ ܣܐ غلبة ܐܘܠܨܘܝܐ ܝܘ، ܥܒܕܘ ܗܢܝ ܩܕܠ ܠܗ تقريباً ܫܬܘ ܕܡܝܢܐ. ܐܫܘܬܘ ܣܝܕܢ ܒܐܘܪܘܦܐ، ܥܡ ܚܒܘܠ، ܕܒܥܝ ܬܪܘܢ ܥܕܬܘܬܐ، ܕܒܥܝ ܬܪܘܢ ܚܘܕܪܐ ܚܘܝܘܕܐ، ܕܒܥܝ ܫܘܬܘܣܐ غير، ܠܝܬܘ ܡܢܝ، ܝܥܢܝ، ܙܡܘܡܘ، ܠܘܟܘ ܣܝܡܝ أكسيون، ܐܠܘ ܩܛܠܘ ܕܬܪܝ ܐܢܣܢܢܝ، ܟܬܒܝܢܐ، ܡܝܩܪ̈ܐ، ܕܥܝܪܝ ܡܣܛܢܒܘܠ، ܕܥܝܪܝ ܡܚܬܘ ܠܘܬܪܘ، ܐܒܝܥܝܕ ܡܥܡܪܝ ܩܪܝܬܬܐ. ܥܡ ܚܒܘܠ ܐܫܘܬܘ ܣܝܕܢ ܬܡܐ ܕܐ ܠܘܟܘ ܣܝܡܝ. ܫܚܨܐ individueel، ܚܘܬܝܘ، ܚܕܘܕ ܟܪܢܝܘ، ܕܟܘܡ ܫܝܠܝܢܐ ܥܠܝܗܝ، ܒܣ ܐܫܘܬܘܣܐ ܠܘܟ ܡܘܛܢ، ܝܥܢܝ، ܠܘܟ ܩܝܡܝ، ܠܘܟ ܡܫܝܠܝ، ܗܢܘ ܝܥܢܝ، ܡܝܩܡ ܟܘܬܠ ܒܘܠܝ، ܐܝܢܐ ܩܕ ܗܘܝܐ ܩܛܠܘ، ܗܘܢܘ ܩܘܨܘ ܣܝܡܝܢܐ ܡܝܕܘܢܐ ܝܥܢܝ. ܒܣ ܥܒܕܘ ܚܙܝܢܘ ܐܫܘܬܘܣܐ غلبة passive ܒܘ ܡܝܕܢܘ. ܐܬܐ ܠܐ ܬܝܘ ܡܝܕܐ ܛܘ. ܟܝܬܘ video ܟܘܒܥܢܐ ܡܟܪܚܢܘ ܠܗ، ܐܘ ܡܝܕܐ ܕܟܡܐ ܕܣܡܝ، ܡܚܒܝܢܐ ܠܗ، ܝܥܢܝ، ܟܘ ܚܘܙܝܢܐ ܗܘܚܐ ܡܦܪܨܘܦܐ، ܗܘܚܐ private، ܟܘ ܡܝܣܘܡܝ، ܓܪܒܝܢܐ ܡܚܒܝܢܐ ܐܘ video، ܟܘ ܛܘܠܒ ܟܝܢܘܬܘ ܗܪܟܐ، ܒܣ ܥܡܬܐ ܐܘܢܘ ܟܘܒܥܢܘ، ܕܘܡܢܘ، ܐܡ ܦܪܓܘܢܝܕܢ، ܥܒܕܘ ܐܝ ܬܚܪܙܬܬܐ ܟܘ ܚܘܙܝܬ ܠܗ ܥܠܘ Facebook، ܥܠܘ YouTube، ܓܬܘܐ ܛܘ غلبة ܕܡܒܪܒܙܝܬ ܠܗ ܒܓܪܘܦܘܬ ܒܘ YouTube، ܣܝܡܝܬ ܠܗ like. ܟܬܠܢ تقريباً ܡܘ 50 ܡܬܐ ܡܦܪܓܘܢܐ ܒܐ platform ܐܝܕܢ. غلبة ܛܘ ܟܬܘܐ ܗܘܠ ܕܡܒܪܒܙܝܬ ܠܗ، ܗܘܠ ܕܘܬܐ ܡܢ ܚܘ ܛܘ ܝܘ. ܒܬܪ ܓܕܡܝܢܐ ܬܘܕܝ غلبة ܣܬܝܠ ܠܚܒܪܘܢܐ ܐܝܕܢ ܕAMB ܣܬ ܒܐܡܪܝܟܐ، ܟܘ ܦܪܣܝ ܬܚܪܙܬܬܐ ܒܥܝܢܝ ܙܒܢܘ ܒܘ satellite، ܥܠ ܒܪܝܬܘ ܟܘܠܐ. ܘܚܕ ܕܘܒܥ ܒܘ satellite ܟܘ ܚܘܙܐ ܠܗ ܒܒܪܝܬܘ ܟܘܠܐ، ܘܚܕ ܕܘܒܥ ܥܠܘ ܕܪܒܘ ܕܘ internet ܒܘ Facebook ܒܘ YouTube ܘܒܝܕ ܦܝܕܢ ܕܣܝܪܝܐ ܬܘܐ. ܡܕܘܡܝܢܐ ܣܡܝ، ܗܬܡܢ ܟܬܠܘܟ ܕܡܬ ܥܠܝ ܙܒܘܬܬܐ ܕܒܝ ܕܝܪܝ ܡܝܩܡ ܕܫܦܥܝܢܐ ܥܠ ܢܘܩܙܐ ܐܚܪܢܐ. ܝܐ ܗܝ ܬܙܝܕܘ ܥܠܘ ܚܒܪܘ ܐܒܪܗܡ ܕܡܠܐ. ܝܥܢܝ ܐܕܝܘܡ ܐܚܢܢ ܢܛܪܝܢܐ ܡܝ ܕܘܠܐ، ܝܥܢܝ مسؤول ܠܘ ܡܝܕܢܘ، ܘܒܘܚܘܢܘ، ܥܘܩܘܒܐ، ܘܛܠܒܘ ܕܘܚܫܘ، ܝܥܢܝ ܡܝ ܕܘܠܐ. ܝܥܢܝ ܐܕܝܘܡ ܗܢܟܡܐ ܐܝ ܕܘܠܐ ܟܘ ܚܝܪܘ ܥܠܝ ܕܘܟܬܘ، ܟܘ ܚܝܪܘ ܕܒܪܝ ܕܘܟܬܘ، ܟܘ ܠܘܙܡ ܫܪܝܘ ܐܩܠ ܟܝܬܘ، ܝܥܢܝ ܐܕܝܘܡ، ܘܐܬܪܘ ܡܢ ܟܘ ܡܕܒܪ، ܟܝܬܘ ܘܠܝܘ، ܟܝܬܘ ܐ ܦܪܠܡܢܬܐ ܝܢܐ، ܟܝܬܘ ܦܘܠܝܣܝܘ، ܟܝܬܘ ܣܘܓܝܘ، ܝܥܢܝ ܗܢܝ ܝܢܐ ܕܟܬܠܢ ܐܚܢܢ طلب ܡܢ ܐܝܕܢ ܬܚܩܪܝ ܐܘ ܫܘܠܐ، ܝܥܢܝ ܠܟ، ܡܝܕܐ ܕܟܘ ܡܚܘܐ، ܝܥܢܝ، ܠܡܕܐ ܐܘ ܫܘܠܐ جدي، ܐܘ ܠܟܒܥܝ ܕܦܬܚܝ ܐ dossier ܕܟܬܢܐ ܐܘ ܫܘܠܐ ܕܟܝܬܘ، ܗܢܘ، ܘܟܘ ܚܙܐ ܟܡܢܘ ܟܠܘ ܣܝܡܝܢܐ ܙܬܪ ضغط، ܝܥܢܝ ܙܬܪ ܚܝܣܝܢܐ، ܙܒܘܬܬܐ ܡܥܠܝܢܐ ܠܗ ܙܬܪ ܠܗ، ܐܕܝܘܡ ܐܘ ܢܘܩܙܐ ܝܐ ܩܪܬܘ، ܡܬܢܘܚܘ، ܕܕܥܘ ܡܢ ܗܘܝ، ܡܢ ܝܙܒܘܬܘ، ܐܝ ܕܪܒܘܫ ܗܘܝܘ. ܝܥܢܝ ܡܘ حتى، ܝܥܢܝ، ܐܘܢ ܛܠܒܝܢܐ، ܡܘ ܐܬܪܐ، ܡܝ دولة ܗܘܝܐ، ܡܘ ܣܘܓܝ ܗܘܝܐ. ܘܥܡ ܚܒܠܚ ܕܡܠܐ، ܝܥܢܝ، ܚܒܪܘ ܐܒܪܗܡ ܣܝܢܐ. ܐܚܢܐ، ܐܘܢ ܪܫ ܟܝܬܘ ܫܠܝܘܬܐ غلبة ܝܠܗ، ܐܬܝܢܐ، ܝܥܢܝ، ܚܕ ܒܘ ܕܝܢܐ ܡܚܒܐ ܠܘܟ. نسأل للأحباء ܥܡܘ ܢܘܟܪܝܘ ܟܘ مرة واحدة. ܡܘܪܘ ܠܙܒܘܬܬܐ. ܝܠܗ ܐܚܢܐ ܟܬܠܢ ܙܢܐ ܦܠܓܕܐ ܡܚܫܘ ܦܠܓܕ ܡܠܝܘܢ ܥܡܘ ܒܘܪܝܒܝ، ܒܡܘ ܡܘܬ ܟܬܠܢ ܬܘܟܘܣܐ ܫܘܬܘܣܐ، ܠܙܒܘܬܬܐ، ܚܕ ܐܘܚܐ ܟܘ ܫܘܦܐ ܝܥܢܝ. ܡܩܕ ܙܒܠ ܫܘܦܐ ܥܠܐ ܒܐܝܕܐ ܒܐܛܠܐ ܕܢܝܩܡ ܣܢܐ ܒܬ ܬܫܥܝܐ ܝܘܬ، ܒܬ ܬܡܘܢܝܐ ܝܘܬ، ܕܗܘܢ، ܠܐ ܙܐ ܡܬܪܐ، ܝܥܢܝ، ܐܕܝܘܡ ܟܬܠܢ ܣܢܝܓܪ̈ܐ، ܟܬܠܢ ܟܠܘܙܡ، ܡܠܬܡܝ ܐܕܘܣܝܬܢܝ، ܡܠܬܡܝ ܐܟܬܘܢܝ، ܡܠܬܡܝ ܐܒܘܚܘܢܢܝ ܕܟܝܬܘ، ܥܠܩܬܝ ܠܘܝܢܝ، ܡܝܣܡ ܕܘܣܝܐ، ܡܝܣܡ طلب ܡܘ ܦܪܠܡܢܬ ܕܘܪܝܒܝ، ܝܥܢܝ، ܟܝܬܘ محكمة، ܟܝܬܘ ܒܝܬ ܕܝܢܐ ܕܘܪܝܒܝ، ܕܪܓܘ ܥܠܘܝܐ ܝܢܐ، ܟܠܘܙܡ، ܝܥܢܝ، ܚܘܪܐ ܟܘܪܕܘܝܐ ܒܙܒܘܬܬܐ غلبة ܟܫܝܪ̈ܐ ܝܢܐ. ܥܡ̈ܐ ܐܚܪ̈ܢܐ ܟܫܝܪ̈ܐ ܝܢܐ، ܐܢܐ ܐܪ̈ܡܢܘܝܐ ܟܫܝܪ̈ܐ ܝܢܐ، ܐܚܢܐ ܣܢܝܓܪ̈ܐ ܝܘܢ. ܟܬܠܢ 14 ܪܒܐ ܣܢܝܓܪ̈ܐ، ܟܬܢܐ professionnel ܒܫܘܠܢܬܐ، ܐܕܝܘܡ ܙܒܘܬܐ ܚܬܬܐ ܕܡܝܢܐ ܕܩܛܝܠܘ، ܐܣܝ ܐܫܢܐ ܚܪܘܝܐ ܕܡܝܢܐ. ܟܠܘܙܡ ܡܠܬܡܝ ܠܗ، ܙܒܘܬܬܐ ܣܢܐ، ܚܕܘ ܡܢܗ ܝܘ. ܒܣ ܟܠܘܙܡ ܐܚܢܢ ܠܐ ܟܘܠܝܢܐ، ܩܡ ܠܝ ܕܘܡܝܢܐ ܥܠܐ ܘܡܬܚܩܒܝܢܐ. ܝܗ ܠܥܕܘ، ܐܢܐ intéressant ܝܘ، ܡܐ 77 ܝܘ ܠܥܕܘ ܡܩܛܝܠܘ ܕܩܛܝܠܝ ܡܣܪܝܘ ܗܫ ܫܩܣ ܠܘܙܒܝܬ. ܝܥܢܝ ܐܚܢܢ ܟܘ ܟܘܠܝܢܐ، OK، ܗܝ ܐܩܐ ܛܘܠܬܐ ܐܫܪܘ ܠܗ ܥܡܘ ܕܩܠܝܡܘܢܐ. ܫܘܓܠܝܐ ܡܝ ܕܘܠܢܐ، ܠܘܟ ܫܘܓܠܝܐ ܡܝ ܕܘܠܢܐ، ܥܡܘ ܕܩܠܝܡܘܢܐ. ܒܣ ܟܝ ܬܡܘ عسكر، ܟܝܬܘ ܘܠܝܘ، ܟܝܬܘ ܚܕ ܣܡܘܐܝܠ، ܐܚܢܢ ܛܠܒܝܢܐ ܕܕܥܝܢܐ ܒܘܢܘ ܛܘܦܣܘ ܕܡܩܛܝܠܐ ܠܢ. ܟܒܥܝܢܐ ܬܚܝܪܝܢܐ ܒܥܝܢܝܗ. ܟܒܥܝܢܐ ܛܠܘܒܢ، ܐܚܢܢ ܛܠܘܒܢ ܚܒܫܝܘ. ܒܣ ܟܒܥܝܢܐ ܕܕܥܝܢܐ ܩܝܘ. ܟܒܥܝܢܐ ܕܚܘܙܝܢܐ ܕܡܝܢܐ ܗܕ ܩܝ ܩܛܝܠܘܟ ܐܝܕܝܢ، ܗܕ ܩܝ ܩܛܝܠܘܟ ܘܚܘ، ܗܝ ܩܝ ܩܛܝܠܘܟ ܐܫܡܘܢܝ. ܝܥܢܝ، ܒܘܢܘ ܛܘܦܣܘ ܐܘܐ ܗܠ ܕܐܢܘ ܫܢܝ ܕܡܫܝܠܝ ܐܘ ܫܘܠܢܘ ܚܕ ܣܡܐ ܒܙܒܢܘ ܒܐܦܪܝܩܐ ܕܡܢܕܝܠܐ. ܝܥܢܝ، ܒܘܢܘ ܛܘܦܣܘ ܕܕܥܝܢܐ ܩܝܘ ܩܛܠܐ ܠܢ. ܡܕܚܪܢܘ، ܝܥܢܝ، ܚܘܪ ܡܙܕܝܢܐ، ܝܥܢܝ، ܡܬܠܘ غلبة ܕܡܘ ܥܡܝܕܢ ܟܘ ܕܘܥܪ، ܝܥܢܝ، ܟܘ ܣܘܪ ܕܥܘܪܘ، ܟܡܐ ܥܡܪܐ ܒܘܬ ܗܕܐ، ܟܡܐ ܥܡܪܐ ܩܪܝܐ ܒܘܬ ܗܕܐ، ܦܬܚ ܠܗ ܫܘܓܠܘܢ̈ܐ، ܒܘܩܠܝܡܘ، ܝܥܢܝ، ܒܬܘܪ ܥܒܕܝܢܝܘ، ܠܚܕܘܪܝܘ. ܐܕܝܘܡ ܐܝܢܐ ܩܐ ܐܚܢܢ ܕܠܐ ܝܢܐ ܡܚܝܣܐ ܒܙܒܘܬܘ، ܗܘܚܐ ܨܒܘܬܐ، ܣܦܪܘ ܟܝܒܐ ܓܘܪܐ ܡܕܢܘ ܒܬܘܪ ܥܒܕܝܢ ܣܢܐ، ܡܕܝܬ ܣܢܐ، ܠܐ ܩܐ ܚܝܬܘ، ܝܥܢܝ، ܘܩܛܠܘ ܐܘ ܐܝ ܗܘܢܐ ܕܠܐ ܡܚܟܡ، ܝܥܢܝ، ܐܝ ܕܘܟܬܘ، ܐܝܢܐ ܩܐ ܕܠܐ ܙܪܐ ܒܬܪ ܕܘ ܫܘܠܐ ܡܕܢܐ ܥܝܡܘ ܣܕ ܗܘܐ، ܟܠܘܙܡ ܟܘܢܐ ܩܐ ܪܘܚܬܝܢܐ ܒܬܪ ܕܘ ܫܘܠܐ، ܝܥܢܝ، ܐܕܝܘܡ غلبة ܡܘ ܥܡܘ ܟܘ ܕܘܥܪ ܟܬܠܢܝܐ ܣܘܢ project، ܟܬܠܢܝܐ ܦܘܬܚ ܫܘܓܠܘܢ̈ܐ، ܡܥܡܪ ܚܒܠܝܐ ܩܪܝܐ ܘܬܬܐ، ܬܘܝ ܩܘܝܘܡܐ ܕܝ ܕܘܟܬܘ، ܟܒܥܝܢܐ ܘܥܡܘ ܕܘܪܝܒܝ ܟܘ ܒܥܘܡܐ ܣܘܝܡ ܠܗ. ܒܣ ܐܝܢܐ ܩܐ ܕܚܘܙܝܢܐ ܡܝ دولة ܬܘܪܟܝܐ، ܝܥܢܝ، ܠܘ ܗܘܐ ܒܗܪܘ ܝܪܘܩܘ، ܠܘ ܗܘܐ ܡܝܘܕܘ ܕܝܙܒܘܬܬܐ جدي، ܟܬܝܘܚ ܕܝ ܥܕܐ، ܝܥܢܝ، sérieux، ܕܙܒܬ ܪܕܘ ܡܕܐ، غلبة ܡܢܝ ܐܢܐ ܡܘ ܥܡܘ ܠܟܣܘܡ، ܝܥܢܝ، ܙܐ ܒܣ ܡܫܘܐ ܟܡܐ ܫܢ̈ܐ ܒܬܪ ܕܘܥܪ، ܝܥܢܝ، ܡܘܚܐ استراتيجي ܪܚܘܩܐ ܝܠܗ ܩܕ ܗܘܐ ܠܢ ܡܝܢܐ ܡܣܬܟܪܝܢܐ ܚܕܝ ܥܕܐ ܚܕ ܕܘܥܪ ܣܘܝܡ ܡܕܘܢܐ ܒܕܘܟܬܘ ܟܠܘܙܡ ܗܘܐ ܠܢ ܒܕܘܠܐ ܟܠܘܙܡ ܚܕܝ ܥܕܐ ܦܬܚܘ، ܪܘܥܘܢܐ ܦܬܚܘ. ܝܥܢܝ، ܡܝܕܘ ܛܠܒܚ ܫܘ ܚܕܝ ܥܕܐ ܡܐ ܩܛܠ. ܗܘܚܐ ܝܘ ܟܝܬܘ غلبة ܡܕܘܢܐ ܕܝ ܕܘܠܐ ܗܪܟܐ ܟܡܐ ܚܘܝܘ ܐܝ ܣܡܝܘܬܐ ܝܕܐ، ܣܡܝܬܘ، ܟܪܐ، ܫܠܝܬܘ، ܠܐ ܟܗܢܝܐ، ܝܥܢܝ ܟܝܬ غلبة ܡܕܘܢܐ. ܟܘܡܢܘ ܡܚܬܝܢܐ ܢܘܩܙܘ ܥܠܝܢܘ، ܥܠܬܐ، ܥܠ ܪܡܚ ܠܒܪܘܝܚܘܬܘ، ܥܡ ܚܒܘܠ ܒܘ ܬܘܪܟܝ ܓܬܘܝܘ، ܒܣ ܐܝ ܒܪܬܘ ܕܘ ܙܘܓܢܘ ܓܘܠܓܢ ܕܝܪܝܠ ܡܘ ܝܘܡܘ ܩܡܘܝܘ، غلبة ܫܓܝܠܐ ܠܝ ܩܨܬܐ، ܦܠܚ ܠܗ ܒميديا ܘܒsocial media، ܒTwitter، ܒغلبة systématique، ܘܗܠ ܐܕܝܘܡ ܠܐ ܟܠܝܘ، ܪܡܚ ܠܓܕ ܣܝܡܢܐ ܬܚܪܙܬܘ live ܐܥܡܐ، ܝܥܢܝ، ܡܢܝܘ، ܘܚܘܠܘ ܗܪܡܙܝ ܚܘܠܬܘ ܫܡܘܢܝ، ܡܢ perspective ܕإنسان، ܝܥܢܝ ܒܪܢܫܘ. وطبعا ܓܥܒܪܝܢܐ ܣܬܐ ܐܝ ܕܥܘܐ ܐܝܟܘ ܝܘ ܠܐܝܟܘ ܡܛܝܘ ܡܢ ܗܘܝ ܡܢ ܠܗܘܝ. ܗܬܐ ܣܬܐ ܓܡܫܓܘܠܢܐ ܥܠ ܪܡܚ ܠܐܝ ܣܥܐ، ܒܬܡܘܢܐ ܦܠܓܐ ܒܬܚܪܙܬܘ ܚܝܬܘ. ܕܡܕܘܡܝܢܐ ܡܪܟܐ ܝܢܐ ܩܝܘ، ܟܬܠܘܟ ܡܕܐ ܚܪܘܝܘ ܣܡ. ܚܪܘܝܘ ܟܘܒܢܘ ܕܘܡܢܘ ܐܝ ܩܪܬܬܐ ܠܐ ܬܝܘ ܘܩܛܠܘ ܩܡܘܝ ܟܘܝܐ ܥܠܝܗ. ܡܝܩܡ تقريبا 15، 20 ܫܢ̈ܐ ܬܡܘ ܐܝ ܫܬܐ ܠܘ ܟܘܪܕܢܐ ܒܫܪܘܠܘ. ܩܛܝܠ ܡܥܝܢܝ ܩܪܬܘ ܬܪܝ ܥܠܝܡ̈ܐ ܢܥܝܡ̈ܐ. ܝܥܢܝ ܫܢܥܝܡ̈ܐ ܝܢܐ، ܠܐ ܢܘܐ 16 ܫܢܣܬܐ ܝܢܐ. ܚܕ 13، ܚܕ 16. ܩܛܝܠܝ ܐܙܢ ܗܢܟܣܬܐ ܐܩܐ ܛܘܠܬܐ ܠܘܚܣܢܐ. ܠܐܝܬܘ ܢܥܝܡ̈ܐ غلبة نعيمة ܐܙܢ. ܘܥܕܘ ܟܝܬܘ ܓܓܠܝܐ ܟܡܝ ܐܠܘ ܒܠܟܐ ܩܛܪܘ، ܕܝ ܩܪܬܘ ܘܚܐ. ܐܚܢܢ دائما ܐܣܪܝ ܝܠܝܦ̈ܐ ܝܢܐ ܗܝܪܝܢܐ ܩܡܘ ܒܪܘܚܐ ܝܢܐ. ܗܘ ܩܛܪܘ ܕܝ ܩܪܬܘ ܝܢܐ، ܠܘܠܐ ܩܛܝܠܝ ܝܠܗ. ܠܓܝܪ ܢܘܫ ܩܛܝܠܝ ܝܠܗ. ܬܪܙܢ ܨܒܬܝ ܬܪܘܝ ܗܝ، ܐܘܟܝ، ܗܘ ܒܠܟܐ ܚܡܕܝ ܩܪܬܘ مسؤول ܟܦܠܗ ܗܘ ܗܝ ܣܬܢܐ. ܒܣ ܐܘ مسؤول ܪܒܘ ܘܩܛܘܠܘ ܝܘ. ܓܪܫ ܠܗ ܐܘ سلاح، ܕܐܬܝ ܡܕܠܗ ܬܪܝ ܣܘܒܐ ܕܥܝܪܝ ܡܠܐ ܒܝ ܟܠܗ ܡܝ اسطنبول. ܕܥܪܝ ܠܬܡܘܕܐ، ܟܡܐ ܕܢܐ ܒܡܘܡܘ ܥܨܪܝܐ ܫܠܘ ܟܕܥܝܢܐ. ܡܝܕܢܐ ܡܘ ܒܝܬܬܐ ܘܟܙܢ ܟܘ ܩܛܠܢܐ. ܝܥܢܝ، ܗܪܟܐ ܘܫܘܠܘ. ܘܠܐ ܣܬܢܐ، ܗܘܝ ܫܘܠܘ ܕܐܝܩܪܬܘ ܟܝܬܘ ܒܣ ܐܗܐ مسؤول ܪܒܐ ܐܗܐ ܩܛܘܠܐ ܝܢܐ، ܐܗܐ مسؤول ܪܒܐ ܐܢ ܢܘܫܐ ܬܡܘܕ ܟܗܝܪܝ، ܘܠܝܘ، عسكريܘ، ܝܥܢܝ ܟܠܗ ܥܡ ܚܕܘܕܐ مسؤول ܝܢܐ. ܘܩܛܘܠܘ مسؤول ܝܘ، ܐܝ دولة مسؤول ܝܘ، ܐܬܘܝܐ ܐܗܐ ܠܣܬ ܟܬܠܗ علاقة ܒܫܘܠܘ، ܗܘ ܣܬܐ مسؤول ܝܘ، ܒܣ ܐܝ مسؤولية ܪܒܬܘ، ܗܢܐ ܟܕ ܟܘܡ ܕܒܪܝ ܬܡܘ ܝܘ، ܘܥܡ ܕܘܩܠܝܡܘ ܝܘ، ܗܢܝ ܝܢܐ مسؤول ܝܘ. ܗܘ ܐܬܬܘ ܓܒܪܘ ܘܓܒܪܘ ܩܘܛܠ ܝܬܬܘ ܐܝ دولة ܠܩܕܡܘ ܝܬܬܘ ܕܚܝܘ ܡܢ ܕܒܥܬ ܣܡܐ ܒܐ، ܝܥܢܝ ܩܕ ܡܫܝܠܘ ܐܥܠܐ، ܗܘ ܚܝܘ، ܝܥܢܝ، ܘܗܢܘ ܐܗܠ ܝܘ ܡܐ ܐܗܠ ܝܘ، ܐܝ دولة ܐܝ مسؤولية ܕܝܘ، ܢܛܪܘ ܝܐ ܡܬܩܘ ܐܗܐ ܩܛܘܠܐ. ܕܘܡܝܢܐ ܗܪܟܐ ܝܢܐ ܩܝܘ، ܟܘܡܢܘ ܙܢܘ، ܠܝܣܒܘܬܘ ܬܘܡܐ ܟܪܝܟ، ܐܬܡܠ ܢܚܬܘܐ ܛܝܒܘ ܡܡܓܠܐ، ܫܒܬܐ ܫܦܥ ܣܬܐ ܢܚܬܘܐ ܕܡܚܕܪܘ ܗܘܐ ܐܝ محكمة ܝܠܗ، ܒܣ ܐܘܥܕܘ ܟܡܐ ܗܘܐ ܐܝ محكمة ܡܕܠܐ ܐܝ ܣܒܘܬܐ ܝܠܗ، ܗܬܐ independent، ܡܓܠܬܘ ܟܘܡܢܘ إنجليزية ܝܘ ܒܣ ܒܘ ܬܘܪܟܝ ܟܘ ܡܦܩܝܠܐ، ܟܬܒܠܗ، ܗܘܠܐ ܘܛܝܒܘ، ܘܟܬܒ ܒميديا ܬܘܪܟܝܐ ܒܓܝܪܣ ܕܟܘܬܣܬܐ، ܝܥܢܝ، ܘܩܘܝܡܘ ܥܬܝܩܘ ܕܝ ܗܕܦܐ، ܬܘܡܐ ܟܪܝܟ، ܐܝ ܕܥܘܝܕܐ ܡܝ محكمة ܡܩܒܠܘ، ܗܬܐ ܝܥܢܝ، ܗܕܝ ܗܕܝ ܐܝܗܢܘ ܟܘ، ܟܡܗܠܚܘ ܠܘ process ܠܝ محكمة ܕܙܠܐ، ܬܡܘ ܟܝܒܐ، ܐܢܐ ܩܐ ܒܝ محكمة ܚܘܙܝܢܐ ܡܢ ܓܢܘܦܩ ܒܣ، ܬܘܡܐ ܟܪܝܟ ܘܡܝܕܢܘ ܕܟܘ ܡܬܗܡܐ ܒܣܡܠܗ ܠܣܡܠܗ، ܗܢܘ، ܝܥܢܝ زحمة ܝܘ ܐܚܢܢ ܕܕܥܝܢܐ، ܘܠܟܡܝܢܐ ܝܐ ܣܡܠܗ ܝܐ ܠܣܡܠܗ، ܠܝܒܢ ܕܕܥܝܢܐ. ܒܣ ܟܝܒܢ ܡܚܒܝܢܐ ܡܬܠܘ، ܡܘ أخلاق ܢܘܩܘܨܘ ܕܝ ميديا ܕܐ ܬܘܪܟܝܐ، ܡܬܠܘ ܚܕܝ ܡܓܠܬܬܐ صباح، ܗܬܐ ܡܫܪܘܩܘ ܕܝ حكومة ܬܘܪܟܝܐ ܝܘ ܕܐܪܕܘܓܢ ܝܘ ܘܕܘ ܚܬܢܘ ܕܐܪܕܘܓܢ ܝܘ. ܝܥܢܝ ܘܫܟܠ ܕܟܘܒܢ ܘܛܝܒܢܘ، ܟܡܝ، تجاوز ܓܘ ܗܕܦܐ ܠܝ ܬܘܡܐ ܟܪܝܟ، ܝܥܢܝ ܗܢܘ ܕܣܡܠܗ ܘتجاوز، ܝܥܢܝ ܗܢܟ ܚܟܡܣܬܐ. ܝܥܢܝ normal، ܦܝܢܐ ܐܬܪܘ ܬܘܒܐ ܒܐܘܪܘܦܐ، ܐܝ ܡܓܠܬܬܐ، ܩܕ ܐܟܠܘܗ جزا غلبة ܪܒܬܘ. ܝܥܢܝ حقارة ܘܬܚܘܡܘ ܘܚܟܘܡܘ ܝܘ ܘܡܝܕܢܘ. ܒܣ ܗܢܘ ܘܝܘܡܘ ܝܘ ܬܘܪܟܝܐ ܝܘ، ܝܥܢܝ، ولو ܬܘܒܐ، ܡܢ ܬܘܒܐ، ܪܚܡܝܢܐ ܠܐ ܪܚܡܝܢܐ، ܐܘܪܢ ܝܕܐ ܪܚܡܝܢܐ ܠܐ ܪܚܡܝܢܐ ܠܗ، ܘܫܟܠ ܕܝ ميديا ܬܘܪܟܝܐ ܟܘ ܫܘܓܠܘ، ܗܘܚܐ غلبة ܠܘ أخلاق ܟܘ ܫܘܓܠܘ، ܡܝܩܡ، ܝܥܢܝ ܟܘ ܚܟܡܝܣܬܐ ܘܫܩܨ، ܘܡܝܕܢܘ ܚܙܠܢ ܒغلبة ܨܒܘܬܐ، ܘܗܬܐ ܠܐ ܬܝܘ ܠܘܝ ܩܡܝܬܘ ܠܘܝ ܚܪܝܬܘ. ܐܟܐ ܟܘܒܢܐ ܕܘܡܢܘ ܡܕܚܪܢܘ، ܠܐ ܚܒܪܘܢܝܕܐ ܬܘܡܐ ܟܪܝܟ، تقريبا ܕܥܘܐ ܬܢܝ ܫܬܘ ܝܘ، ܠܐ ܬܣܐ غلبة ܟܬܒܠܢ ܘܫܓܝܠܝܢܐ. ܟܘܒܢܐ ܕܘܡܢܐ ܘܗܪܟܐ ܡܚܘܝܠܢ ܣܬܢܐ، ܐܝ ܦܘܕܘ، ܕܡܓܠܐ ܬܘܪܟܝܐ، ܕܡܩܒܠ ܕܝܕܗ. ܐܚܢܢ ܠܝܬܢ ܩܒܠ ܬܘܡܐ ܟܪܝܟ، ܠܝܬܢ ܐܥܡܐ ܘܠܝܬܢ ܐܡܝܐ ܣܬܬܐ ܕܡܠܐ ܘܡܝܕܢܐ ܣܬܢܐ. ܐܚܢܢ ܟܡܝܢܐ ܐܝܠ ܣܬܢܐ ܘܕܠܚܝܕܘܪ ܣܬܢܐ، ܐܚܢܢ ܟܣܝܡܝܢܐ ܓܠܝܘܢܘܬܘ ܒܢܘܩܘܨܘ. ܟܡ ܓܪܒܝܢܐ، ܕܡܝܢܐ، ܝܐ ܩܘܝܡܘ ܗܘܐ، ܣܪܝܘ ܗܘܐ، ܐܝܢܐ ܩܕ ܟܦܝܪܐ ܐܬܬܘ، ܟܡܘ ܡܝܕܐ ܗܘܚܐ، ܐܝܢܐ ܩܕ ܠܘ ܡܓܓܘܠܝܢܐ ܥܠܝܗ، ܠܘ ܡܓܓܘܠܝܢܐ ܐܠܘ ܫܘܠܢܘ، ܐܝܢܐ ܩܝܘ، لازم ܩܛܝܢܐ ܐܒܬ ܚܙܘܝܕܢ ܟܠܗ ܘܩܢܝܕܢ ܣܛܘܪܝܢܐ ܠܗ. ܝܥܢܝ، ܐܝܢܐ ܩܕ ܬܘܒܐ ܡܡܠܘ ܐܠܚܐ ܗܘܚܐ، ܟܬܝܘ ܩܘܝܡܘ ܕܠܘ ܡܓܓܘܠܝܢܐ، ܐܝܢܐ ܩܝܘ ܐܝܫܪܘܠܘ، ܐܚܢܢ fake news ܝܢܐ، ܝܥܢܝ، ܐܚܢܢ، ܝܥܢܝ، ܠܝܬܢ ܓܠܝܘܢܘܪܐ ܦܐܫ. ܡܘܩܐ ܟܘܡܢܘ، ܐܚܢܢ ܢܩܚܪܬܘ ܟܡܝܢܐ، ܫܘܠܘ ܝܘ، ܐܬܬܘ ܟܡܘ ܗܘܚܐ، ܫܪܘܝ ܠܐ ܫܪܘܠܘ، ܐܚܢܢ ܠܐ ܬܘܝܢܐ ܬܡܘ، ܠܐ ܬܘܝܢܐ ܩܡܝܪܐ ܬܡܘ. ܘܡܝܕܢܘ ܡܚܘܐ، إن شاء الله ܟܝܬܘ محكمة، طبعا ܐܗܐ محكمة ܬܘܪܟܝܐ ܣܬܐ ܩܛܪܘܢ، ܒܣ ܒܝ محكمة إن شاء الله ܟܬܘܐ ܡܘܕܥܢܘܬܐ ܙܬܪ ܐܠܢ، ܕܕܥܝܢܐ ܩܝܘ ܐܝ ܦܝܪܬܐ ܡܠܐ ܗܘܚܐ. ܗܠ ܥܕܘ ܐܝ ܦܝܪܬܐ ܒܝ، ܐܢܘ، ܒܡܓܠܐ ܠܘ ܓܓܝܠܘܢ. ܐܝܫܪܘܠܘܢ ܓܪܒ ܠܢ، ܡܓܓܘܠܝܢܐ ܐܥܡܐ ܣܬܢܐ، ܫܬܘܠܐ ܠܢ، ܝܥܢܝ، ܕܪܒܘ ܕܩܕܪܝܢܐ ܡܓܓܘܠܝܢܐ ܐܥܡܐ، ܒܣ ܘܫܘܠܢܘ ܠܘ ܩܛܘܪܝܢܐ ܠܗ، ܐܝ محكمة ܩܕ ܕܬܝܘ، ܘܡܝܕܐ ܕܩܪܐ ܠܢ ܒܝ ܡܓܠܬܘ، تقريبا القريب، ܝܥܢܝ ܕܡܘܛܐ ܠܗ ܐܘ ܣܘܓܝ لمحكمة، ܘ24 ܒܝܪܚܐ ܕܬܪܝ. ܗܘܟܐ ܝܘ، ܐܚܢܢ ܠܐ ܝܘܢ ܕܕܥܝܢܐ، ܒܣ ܟܝܒܢ ܡܦܩܝܢܐ ܡܝܕܘܢ̈ܐ ܡܫܬܓܠܝܬ ܕHDP ܘܓܒܬܐ ܐܚܢܢ ܐܝܢܐ ܩܕ، ܝܥܢܝ، ܒܝܢܐ ܩܕ ܟܬܒܐ ܐܝ ܨܒܘܬܬ̈ܐ ܩܐ ܚܬܬܘ ܐܘܢܘ ܒܘܚܡ ܬܠܦܢ ܠܝ ܠܣܟܪܬܪ ܬܘܡܐ ܟܠܝܟ، ܡܥܙܡ ܠܝ ܠܬܚܪܙܬܘ ܕܘܬܐ ܕܡܦܢܐ ܥܠ ܡܝܕܘܢܢܝ، ܐܠܘ ܠܐ ܡܦܢܐ ܠܗ ܘܠܐ ܒܥ ܢܘܦܩ، ܐܠܘ ܟܝܬ، ܐܝܢܐ ܩܕ ܣܡ ܠܝ ܐܘܢܘ ܒܘܚܘܢܘ، ܡܫܓܠܝ ܥܡ ܗܕܘܡܐ ܕHDP ܘمجلس ܕܢܝܫܐ ܕܟܬܒܐ ܐܝ ܨܒܘܬܬ̈ܐ ܒܛܒܠܝܬܬ̈ܐ، ܐܡܝ ܗܘܐ ܗܘܟܐ ܡܝܕܘܢ̈ܐ ܕܠܐ ܙܒܛܝ ܗܘܐ ܚܕܘܕܐ. ܚܕ ܡܝܕܘܢܐ ܕܐܡܝܪܗ، ܟܘܡܢܘ ܓܡܫܡܥܝܢܐ ܠܗ ܠܐ ܡܦܪܓܘܢܐ، ܗܢܘ ܒܘ ܬܠܦܘܢ ܐܘܢܘ ܡܬܠܦܢ ܠܝ ܓܠܒܐ ܝܢܐ ܩܘܬܐ ܡܫܓܠܝ ܥܡܝܗ، ܐܝ ܣܟܪܬܪ ܕܡܝܕܝܐ، ܗܘ ܫܩܠ ܠܗ ܡܫܕܪܐ ܠܝ ܡܚܕܘ ܠܚܕܘ، ܡܚܕܘ ܠܚܕܘ، ܗܘܠ ܨܦܝܢܘ ܚܕܘ ܐܡܪ ܠܗ ܡܝܕܐ، ܗܘܟܐ intéressant ܟܪܝܘ، ܫܡܥܝܢܐ ܠܗ ܥܡ ܚܕܘܕܐ ܡܬܡܘ ܓܡܕܘܝܢܐ. Alo. Hanımefendi, iyi günler. Dün de aramıştım. Belki siz cevap verdiniz, bilmiyorum. Buyurun. Evet, bir iki üç tane sorum vardı bu Tuma Çelik konusu üzerine. Evet. Ayşe Hanım rahatsızdı, cevap veremedi. Söylediniz, ben sizi basın danışmanına bağladım. Evet. Ne oldu? Sonuç? Sonuç, bugün işte gene telefon açmamı istedi. Cevap verecek birisini bulacağını söylemişti. Gene o zaman bağlarsanız. Tamam, o zaman bağlayayım ben tekrar kendisine. Alo. Hanımefendi, iyi günler. Merhabalar. Merhaba. Ben dün de aramıştım sizi, bilmiyorum siz... Evet, evet, dün sizinle ben konuşmuştum yine. Tamam. O sorularıma cevap verebilecek birisini buldunuz mu acaba? Yok, çünkü yani gerekli açıklamaları kadın meclisimiz yaptığını iletti. Evet. Yazılı açıklamalarıyla bu konuyla ilgili herhangi bir röportaj verilmeyecek. Öyle mi? Evet, yani sorularınızın, bütün sorularınızın cevaplarını zaten yapılan açıklamalarda olduğunu söylediler. Şimdi hukuki süreç olmadan ihraç neden yapıldı? Çünkü orada yani bizim bilmek istediğimiz, acaba burada yeni bir şey mi gördü parti? Hukuki süreç yani, şey, yani devletin herhangi bir yargı kurumunun süreç yürütmesini beklemiyoruz. Bizim kendi parti iç süreçlerimiz var. Bunlar zaten tüzüğümüzde de yazılı. Evet. Disiplin kurulumuz da zaten bunun için işliyor. Herhangi bir yargı mecrasından bir karar çıkmasına gerek yok. Parti içinde böyle bir sürecin yürütülmesi için. Evet. Peki şeyi niye, ilk beyanında işte böyle bir suçlama gelmediğini söylemişlerdi ama ilk beyanında hangi suçlamayla gelmişti kadın bir sene önce? Onu açıklamasında yok yani, partinin yaptığı açıklamada böyle bir... Yani gerekli görülen kadar açıklamıştır parti. Yani zaten başka bilgi ben verilmesini istenseydi yine açıklamalarımızda yer alacaktı. Bundan sonra süreçte de eğer ki bir gelişme olursa muhtemelen yazılı olarak yapılır açıklama. ܝܐ، ܗܪ ܟܐ ܟܘ ܚܘܙܝܬܘܢ ܘܚܕ ܟܘ فهم تركي، ܟܝܒܢ ܕܡܝܢܐ ܥܕܘ ܗܘܟܐ ܐܘܢܘ ܟܪܝܘ ܡܚܟܝܢܘ، ܐܝܢܐ ܩܕ ܡܬܠܦܢ ܠܝ ܠܣܟܪܬܪ ܕܡܝܕܝܐ ܕHDP، ܒܩܡܝܬܘ ܡܫܓܠܝ ܥܡ ܪܫܘ ܕܘ مجلس ܕܢܝܫܐ ܚܕܘ ܐܫܡܐ ܥܝܫܐ، ܟܘܡܢܘ ܝܗܘܐ ܟܠܬܘ ܕܒܛܡܢ ܗܘܐ، ܟܐܝܬܘ ܗܘܐ ܡܝ ܟܘܪܘܢܐ ܠܐ ܩܕܪܘ ܡܫܓܘܠܘ. ܒܬܪ، ܗܘܐ ܠܝ ܠܕܟܘܬܐ غير، ܡܬܠܘܢܐ غير، ܨܦܝܢܘ ܒܚܪܝܬܘ ܣܬܐ، ܠܐ ܟܡ ܦܢܢ ܥܠ ܫܘܠܐ، ܙܕܢ ܡܚܬܝܬܘ ܒܘܠܐ ܠܝ ܚܪܝܬܘ ܐܘ ܡܕܐ ܕܟܡܘ ܗܕܦ ܗܘܠܐ ܡܘܕܥܢܘܬܐ ܐܘ ܡܕܐ ܕܟܐ ܒܥܒܕܐ ܒܘ ܡܘܕܥܢܘܬܐ. ܝܥܢܝ ܟܝܬ ܡܕܘܢܐ ܕܠܐ ܟܐ ܒܥܝܕܘ ܡܢܗ، ܠܐ ܟܐ ܒܥܝܕ ܡܢܗ. ܐܘܢ ܡܫܥܐ ܠܝ ܝܠܗ ܬܪܝ ܫܝܘܠܐ، ܒܩܕܡܝܬܐ ܡܕܡ ܬܘܡܐ ܟܪܝܟ ܗܫ ܠܐ ܬܝܘܚܟܝܡܘ، ܐܝ محكمة ܠܐ ܡܬܒܬ ܠܗ ܐܘ ܣܘܟܐ ܕܝܗ، ܩܐܝ ܟܡ ܚܠܩܝܬ ܠܗ ܗܢܘ. ܝܥܢܝ ܗܟܐ ܠܝܬ ܡܕܐ ܩܐܝ ܟܡ ܚܠܩܝܬܘ ܬܘܡܐ ܟܪܝܟ ܡܘ ܓܒܐ، ܐܘ ܣܒܒ ܐܕܐ ܡܢܝܘ. ܐܘ ܡܕܐ ܕܟܡܘ ܗܝܐ ܟܡܘ، ܝܥܢܝ، ܐܘ parti ܠܐ ܓܠܘܙܡ ܢܘܛܪ المحكمة ܡܕܐ، ܗܝܐ ܟܝܬܘ ܡܝܟܢܝܙܡܐ ܕܒܓܘܗ ܟܐ ܒܡܘܝܕ ܗܘܚܐ قرار. ܒܣ ܩܐܝ ܓܡܘܝܕ ܗܘܚܐ قرار. ܐܝܢܐ ܩܕ ܠܝܬ ܡܕܐ. ܘܫܝܘܠܐ ܕܬܪܝ، ܒܡܘܕܥܢܘܬܐ ܕܟܘܒܢ، ܐܝ ܗܢܘ ܐܝ HDP ܘمجلس ܕܢܝܫ̈ܐ. ܟܡܝ ܐܝ ܐܬܬܐ ܡܝܩܡ ܒܫܬܘ ܐܝܢܐ ܩܕ ܐܬܝܘ ܠܐܪܟܐ ܠܣܡ ܠܗ، ܠܡܪ ܠܗ ܐܡܝ ܕܘܢܢܝ. ܐܘܟܝ، ܐܝ ܡܢ ܡܪ ܠܗ ܐܝ ܢܩܝܘ؟ ܠܟܒܥܝ ܕܡܝ. ܝܥܢܝ ܐܝ ܢܩܝܘ ܡܝܩܡ ܒܫܬܘ، ܘܡܝܕܐ ܕܠܡܪ ܠܗ ܐܘܥܕܘ ܡܪ ܠܗ ܠܚܘܝܘ، ܝܐ ܡܢ ܡܪ ܠܗ ܐܘܥܕܘ، ܡܢ ܟܝܬܘ ܡܝܕܐ ܚܬܘ ܕܠܟܡܝܬ ܠܗ. ܟܡܘ ܐܝ HDP ܟܡ ܢܩܝܘ، ܝܥܢܝ ܘܡܝܕܐ ܕܒܥܘ ܕܘܒܘ. ܬܡܣܬܐ ܠܟܡ ܦܢܢ. ܝܥܢܝ ܗܪܟܐ ܟܝܬܘ ܗܘܚܐ، ܗܢܘ ܣܩܒܠܘܝܘܬܘ ܒܘ ܡܡܠܬܐ. ܐܝܕܐ ܠܐ ܝܬܘ ܡܝܕܐ ܩܝ ܓܡ ܚܠܩܝܬܘ ܬܘܡܐ ܟܠܝܟ ܡܘ ܓܒܘ، ܦܝܢܐ ܣܒܒ ܠܚܟܝ ܡܘܙܠܐ. ܝܥܢܝ ܩܝ. ܘܕܐ ܬܪܬܝ، ܗܟܐ، ܒܥܝܢܝ ܫܟܘܝܐ ܐܬܝܘ ܗܬܐ. ܩܝ ܢܩܝܘ ܠܡܨܬ ܚܘ ܐܥܠܐ، ܘܩܝ ܐܘܥܕܘ ܟܡܨܝܬܝ ܐܥܠܐ. ܗܢܐ ܘܫܝܠܘ، ܓܒܝܚܘ ܝܘܣܘܡ ܠܗ ܗܬܘ ܐܢܠܝܣ. ܐܒܪܗܡ ܟܬܠܘܟ ܡܝܕܐ ܥܠܬܐ، ܗܬ ܣܬܡ ܬܚܩܒ ܠܘܟ. ܗܝ ܫܘܠܘ، ܝܥܢܝ ܬܪܝ، ܚܕ ܫܘܠܘ، ܟܬܝܒܐ ܓܙܐ criminel، ܗܢܘ ܫܘܠܢܘ 24/2، ܓܙܠܝ محكمة. ܗܢܘ ܠܐ ܝܒܢ ܐܚܢܢ ܒܝܢܐ ܦܣܩܘܢܐ ܠܗ. ܒܣ ܟܝܬܘ ܫܘܠܘ سياسي، ܘܫܘܠܘ سياسي ܗܢܘ، ܡܚܬܝܢܐ ܠܗ ܓܒ ܬܪܝ ܓܒ̈ܐ، HDP، ܘܐܢܐ ܚܘܢܢ ܕܝܕܢ ܟܡܝ ܪܘܚܐ ܕܘܪܘܢܘܝܐ. ܐܝ HDP، ܟܬܝܘ ܐܝ ܦܝܪܬܐ ܩܡܘܝܐ ܠܓܒܝܐ، ܟܡܝ ܠܐ ܝܬܘ ܡܝܕܐ. ܐܝܢܐ ܩܐ ܕܠܐ ܝܬܘ ܡܝܕܐ ܩܕ ܡܠܘܟ ܩܝܘ، موفق ܒܬܪ. ܘܗܠ ܥܕܘ ܠܝ HDP موفق ܣܬܢܐ، ܩܝܘ ܠܘܟܘ ܠܘ ܥܡܘ، ܝܥܢܝ ܒܘ ܢܘܩܘܨ ܠܘ ܥܡܘ ܣܘܪܝܘܝܘ، ܕܕܥܝܢܐ ܡܢ ܗܘܝ. ܗܠ ܥܕܘ ܐܚܢܢ، ܡܝ HDP، ܗܠ ܥܕܘ ܕܥܝܢܐ ܐܠܘ ܡܢ ܗܘܝ، ܡܢ ܟܘܕܥܝ. ܗܢܘ ܝܥܢܝ ܒܘ ܢܘܩܘܨ ܟܬܠܢ ܚܩܢܘ. ܐܝܢܐ ܩܕ ܟܘܐ ܓܘܒܘܝܐ ܟܘܬܢ ܠܐ ܚܕܪܝܕܢ ܟܡܝ ܗܘ ܐܪܥܐ. ܒܣ ܐܢܐ ܩܘܕܝܢܐ ܩܕ ܟܝܬܘ ܩܛܪܘ ܗܘܚܐ، ܠܘܙܡ ܕܡܝܠܢ ܡܢܝܘ. ܘܥܝܢܝ ܡܝܕܐ ܣܬܢܐ ܐܕܘܪܘܢܘܝܐ. ܗܕܘܡ ܡܕܬܐ ܟܣܘܝܐ ܡܘܚܐ ܩܛܪܘ. ܗܠ ܥܕܘ ܚܕܝ ܥܕܐ ܒܘܝܘܢܘ، ܝܥܢܝ بشكل transparent، ܕܘܐ. ܬܬܐ ܬܘܡܐ ܟܠܝܟ، مجرب، ܡܬܫܓܠ ܐܥܡܐ، ܝܥܢܝ ܠܘ ܬܟ ܒܠܚܘܕܐ ܓܠܘܙܡ ܐܙܠ ܒܝܬ ܚܙܘܚܐ، ܟܝܬܘ ܒܝܬ ܚܙܘܐ غلبة، ܟܝܬܘ plateforme غير، ܓܠܘܙܡ ܐܘ بإمكان ܡܝܫܐܝܠ ܐܫܘܠܐ، ܘܥܡܘ ܐܚܢܢ، ܘܥܡܘ ܟܬܠܢ ܘܙܕܩܢܘ، ܟܘܠܝܢܐ ܡܝܢܐ، ܘܥܡܘ ܟܘܠܐ ܟܘܡܪ، ܗܘܠܢ ܪܥܝܬ ܐܠܘܟ. ܩܝܘ ܐܢܐ ܩܐܠܘܟ ܥܒܕܘ ܗܝܟܘ ܗܬ. ܩܐܠܘܟ ܡܦܢܐ ܕܫܘܠܐ ܝܕܢ. ܘܡܬܝܩܢܘ، ܒܘ ܡܝܕܢܘ ܐܕܘܪܘܢܘ ܓܠܘܙܡ، ܝܥܢܝ ܒܬܪ ܡܝܫܬ ܣܬܢܐ ܗܘܐ، ܠܐ ܬܝܘ ܡܥܘܩܘ، ܚܕ ܚܘܙܢ ܘܡܝܕܢܘ ܟܝܬܘ actuel. ܬܪܡܝ ܠܗܘ ܗܕܘ ܡܝܚܣܐ، ܬܪܘܝ ܙܬܪ ܒܦܬܝܚܘ، ܬܪܘܝ transparent، ܣܡܠܗ ܦܘܕܘ، ܬܪܘ ܡܪ ܣܡܠܝ ܦܘܕܘ. ܠܘ ܣܡܠܗ ܦܘܕܘ، ܬܪܘ ܡܪܠܢ ܡܢܝܘ ܝܕܥܘܬܐ. ܒܬܪ، ܐܝܢܐ ܩܕ ܚܘܝܪ ܒܘ ܡܡܠܝܕܐ ܗܝ، ܟܘܡܪ، ܝܥܢܝ ܐܝܢܐ ܩܕ ܢܦܩ ܒܘ ܬܠܒܙܝܘܢܝܕܐ ܡܫܓܠܐ ܐܘܡܪ، ܗܟܐ ܣܡܠܝ ܣܬܐ ܦܘܕܘ ܟܛܘܠܒܢܘ ܫܒܩܘܢܘ. ܗܟܐ ܣܡܠܝ ܦܘܕܘ ܡܢܝܘ، ܝܥܢܝ ܡܥܢܝܕܐ. ܐܚܢܢ ܠܐ ܟܡܝܢܐ، ܠܐ ܟܕܥܝܢܐ، ܒܣ ܟܝܬܘ غلبة ܐܘܬܘ ܕܫܝܘܠܐ. ܚܘܪܡܘ ܓܒܝܕܐ، ܒܬܪܝ ܬܠܘܬܘ ܠܫܢ̈ܐ ܟܘܢܦܩܝ. ܗܝ، ܟܢܘܦܩ ܒܕܘܟܬܘ ܚܕܡܬ ܫܝܘܠܐ ܠܓܕܘܬܐ ܝܠܗ ܓܕܘܡܪ، ܗܟܐ ܣܡܠܝ ܣܬܐ ܦܘܕܘ ܫܒܩܘܢܘ. ܐܚܢܢ ܡܫܐܠܢ ܥܠܘܟ، ܩܝܠ ܢܦܩܬ. ܐܫܝܘܠܐ ܕܢ ܓܡܫܝܠܝ ܘܝܢܢܐ. ܝܐ، ܣܡܝ ܐܢܐ ܢܩܚܪܝܬܘ ܟܥܘܙܡܢܘ، ܬܘܡܐ ܟܠܝ، ܢܩܚܪܝܬܘ، ܕܘܬܐ، ܛܘܪܐ ܕܡܫܝܠܝܢܐ ܠܗ ܫܘܠܐ، ܬܘܝ transparent، ܡܚܟܐ ܠܘ ܥܡܘ، ܐܝ ܬܫܥܝܬܬܐ، ܐܝ ܙܡܝܢܘܬܐ ܝܕܢ، ܥܒܕܘ ܝܣܬܐ، ܣܦܪ ܣܬܐ، ܘܒܬܪ ܙܒܢܘ ܣܬܐ، ܝܥܢܝ، ܟܦܠܟܝܘ. ܝܐ. ܕܘܡܝܢܐ ܐܝܢܐ ܩܐ ܟܬܠܘܟ ܡܕܐ ܣܡܝ ܥܠܬܐ ܝܣܬܐ ܡܕܘܡܝܢܐ؟ ܠܐ ܒܣ ܐܘܚܐ ܩܠܘ ܡܕܐ ܕܐܘܟܬܝܬܐ ܕܝ HDP، ܝܥܢܝ ܚܘܪ ܕܐ ܟܘܪܕܘ ܝ، ܬܪܣܢܬܝ ܘܚܕ، ܡܪ ܚܘܬ ܣܢܐ ܕܚܘܙܝܢܐ ܠܗ. ܝܥܢܝ غلبة ܟܬܠܢ، ܠܐ غلبة ܒܣ ܟܬܠܢ ܡܢ ܝܘܢܐ ܕܥܡ ܗܫ ܟܡ ܗܝܡܢ ܐ ܟܘܪܕܘ ܝ ܟܘܡܪ، ܟܝܒܢ ܥܒܕܝܢܐ ܥܡܝܗܝ ܘܟܝܒܢ، ܡܕܝܢܐ ܥܙܬ ܩܝܕܢ ܒܘ ܩܢܐ ܕܬܐ ܘܡܥܠܝܢܐ ܩܘܠܝܢܐ ܒܘܣܝܛܬܐ. ܝܥܢܝ ܗܪܟܐ ܗܢܣ ܡܬܠܘ ܫܦܝܪܘ ܟܚܘܙܝܢܐ ܠܗ. ܝܥܢܝ ܚܠܩܐ ܘܢܘܚܐ ܟܚܘܙܝܢܐ ܚܕ، ܗܘܝ ܚܕ ܩܘܪܒܘܢܘ ܬܘܡܐ، ܚܘܪܘ ܬܘܡܐ. ܝܥܢܝ ܚܠܩܐ ܐܡܝܩܐ ܡܢ ܢܘܚ نتيجة ܡܢ ܠܘܝܘ ܐܝܕܪ ܒܘ ܝܙܡܘܬܘ، direct ܣܡܐ distance، ܐܚܢܢ ܡܘܦܩܝܢܐ ܠܗ. ܝܥܢܝ ܟܠܘܙܡ ܕܚܝܪܬ ܐܠܗ ܕܐ ܓܒܘ ܝܘ ܚܘܪ ܡܚܬ ܠܗ ܗܩܣ ܚܝܠܘ، ܡܚܬ ܠܗ ܗܩܣ propaganda، ܕܘ ܓܒܢܘ، ܟܠܘܙܡ، ܢܦܩܝ ܗܘܐ ܠܗ ܡܘܪܘ. ܟܠܘܙܡ، ܕܡܝ ܗܘܐ ܕܦܥܝ ܗܘܐ ܐܠܗ. ܟܠܘܙܡ ܕܡܝ ܗܘܐ ܗܘܠ ܕܠܘ ܕܘܬܐ محكمة، ܗܘܠ ܕܠܘ محكم ܘܫܚܨܢܘ ܒܪܝܘ. ܝܥܢܝ، ܫܡܘ ܗܢܐ ܟܠܘܙܡ ܕܪܫܝܢܐ ܠܗ، ܟܠܘܙܡ ܡܚܝܣܝܢܐ، ܝܥܢܝ، ܐܕܝܘܡ ܡܚܘܙ ܡܩܐ، ܟܢܐ ܩܐ، ܐܝܢܐ ܩܕ ܡܘܬܝܘ ܠܝ ܚܪܝܬܘ، ܒنتيجة ܟܘ ܐܝ مصلحة ܒܩܕܡܝܬܐ ܟܘܬܝܘ. ܗܢܟ ܠܐ ܓܒ ܕܘ ܓܒܬܐ ܐܕܝܘܡܐ ܒܠܘܐ ضرر، ܒܠܘܐ ܕܠܡܝ ܠܟܝ، ܕܠܡܝ ܣܝܘ ܐܟܘܪܕܘ ܗܘ ܚܢܐ. ܒܣ ܐܕܝܘܡܐ ܐܚܢܢ ܘܥܡܢ ܟܘܙ ܓܘ ܡܘ درس ܡܘܡܠܢ. ܐܢܘ مثلا ܫܦܝܪܘ ܢܩܚܝܬܘ، ܚܕ مثلا ܡܝܩܡܣ، ܣܘܪܝܐ ܥܝܢܝ ܡܝܕܐ، ܒܥܝܪܩ ܥܝܢܝ ܡܝܕܐ، ܝܥܢܝ ܟܝܬܘ ܟܠ ܩܐ مثلا ܗܘ ܚܕ ܟܠܘܙ ܕܪܫܝܢܐ ܠܝܠܦܝܢܐ، ܝܥܢܝ ܠܐ ܝܢ ܫܘܪܝܢܐ ܚܨܝܢܐ ܐܠܗ. ܢܩܚܝܬܘ ܟܘܒܢ ܕܘܡܢܘ ܠܐ ܚܒܪܘܢܝܕܐ ܡܝܩܡ ܕܣܝܡܝ ܘܡܣܟܢܐ ܕܘ Facebook ܪܚ ܬܣܣ ܒܚܒܪܐ ܠܘ ܒܣܝܡܐ. ܐܚܢܢ ܠܘ ܙܒܛܝܢܐ ܐܝܕܐ ܕܚܕ ܘܛܘܪܝܢܐ ܚܕ. ܣܝܡܝܢܐ ܓܠܝܘܢܘܪܘܬܘ ܘܡܕܘܡܝܢܐ ܐܠ ܫܘܠܢܘ ܘܒܨܪ ܡܝ محكمة ܣܝ ܓܕܬܝܘ ܠܝ محكمة ܘܡܕܘܡܝܢܐ ܫܘܠܢܘ. ܝܐ ܗܢܘ ܫܝܘܠܘ، ܠܝܬ ܠܗ ܙܒܢܘ ܠܟܘܬܘܝܡ، ܣܝܡܐ ܕܓܠܝܘܢܘܪܘܬܘ ܟܡܫܝܠܐ ܕܫܝܘܠܘ ܟܘܡܪ، ܩܝ ܟܡܫܝܠܐ ܕܗܘ. ܫܘܓܠܐ ܝܢܐ ܗܢܘ، ܝܥܢܝ ܠܝܬ ܢܐ ܝܠܝܦܐ ܕܘܒܢ ܚܫܘܒܘ ܦܘܢܘܝܘ ܠܢܘܫܐ. ܗܢܘ مجبور ܗܘ ܥܡܕܢ ܝܘܠܦ ܥܠܗ. ܗܘ ܡܝ ܦܛܪܝܪܟܘ، ܗܘ ܚܕ ܣܝܘܡܐ ܕܫܘܓܠܐ ܡܢ ܬܘܒܐ ܬܪܘܐ ܟܠܘܙ ܡܝܠܦܝ ܥܠܗ. ܡܕܘܡܝܢܐ، طبعا ܘܗܢܘ ܒܬܘܪܟܝܐ ܠܐ ܒܣ ܟܝܬܘ ܡܝܕܢܘ، ܒܬܘܪܟܝܐ ܟܝܬ ܡܝܕܐ ܚܪܢܣܬܐ ܘܙܐ ܥܒܪܘ ܕܘ مكتب ܙܒܢܘ. ܢܩܒܘܬܐ ܟܣܝܡܝ ܠܢ حاسمة ܝܠܗ ܠܢ ܬܘܪܟ ܡܝܬܗܬ ܣܪܬܘܓܠܘ، ܒܟܬܒܬܐ ܐܡܪ ܚܘܙܝܬܘ ܒܩܪܥܐ ܕܝ ܓܡܓܡܬܘ ܕܐ ܣܘܪܝܐ، ܥܝܢܝ ܕܐ ܬܘܪܟܝܐ، ܝܥܢܝ ܠܘ ܓܘܪܢ ܕܝ ܚܙܝܬܘ ܕܝ ܓܡܓܡܬܘ ܐܡܪ ܐܢܝ ܬܘܪܟܢܐ. ܐܢܐ ܩܐ ܢܦܩ ܠܢ ܘܚܕܘ ܚܕ ܦܪܘܦܣܘܪ ܟܘܡܪ ܥܪܘܚܐ ܦܪܘܦܣܘܪ ܟܘܡܪ، ܐܢܐ ܣܛܪܢܘܝܐ ܟܘܪܡܢܓܢܐ، ܝܥܢܝ ܟܘܪܕܢܐ. ܟܘܡܢܘ ܫܡܥܝܢܐ ܐܫܡܘ ܥܠܘ ܦܪܘܦܣܘܪ ܡܝܩܪܢܘ، ܘܒܬܪ ܡܫܓܘܠܝܢܐ ܕܘܡܝܢܐ. Şimdi bizim bu bölgede gördüğümüz bir şey var. Gördüğünüz gibi yaygın bir Kürt nüfusu var. Bunlar şehirli değil. Belirli dağlık mıntıkalarda yaşıyorlar. İçlerinde Yezidiler gibi ve Nasturiler gibi Hakkari Dağlığı'nda yaşayan Hristiyanlar var. Maalesef 1960'larda ön planda Kürtlerin kendi baskılarıyla Nasturiler gitti. Bunlar Fransa'ya falan gittiler. Nasturiler hangi mezhep dersen Nasturi diyeceğim. Yani 425 Efes Konsülü'nde İstanbul Patriği Nasturius'un reddedilen mezhepler dolayısıyla mekamından atılıp doğuya gitmesi. Ve oraya medeniyet götürmesi. Bir ucu İran'da, bir ucu İran'da, bir ucu tam Moğolistan'da olan bu mezhebin oradaki şey ve bunların maalesef Müslüman Kürt takımıyla entegrasyonu tam değil. Yani onu kendileri de bilmiyorum, farkındalar mı? Peki onlar, Yezidiler, onlar Kürt müdür yoksa Bizanslı mıdır onlar? Hayır efendim, onlar bal gibi Kürtler. Kürt mü? Yani Bizans patriğinin dini Türklere de yayıldı. Uzakta Uygurlara falan gitti. Nasturiler var orada. Bunlar Nasturi'ydi ve Hakkari Dağlığı'nda yaşarlardı asıl. Şimdi yoklar artık. ܝܐ. ܐܢܐ ܩܐ ܗܢܘ ܦܪܘܦܣܘܪܝܘ ܟܡܪܒܐ ܓܝܠܬ، ܒܬܪ ܓܝܠܬ، ܘܟܘܡܠܦܝ مكتب ܙܒܢܘ، ܟܘܡܪ، ܐܢܐ ܣܛܪܢܘܝܐ bal gibi Kürttür. ܐܢܐ ܩܐ bal gibi Kürttür ܝܥܢܝ ܐܒܥܝ ܠܒܥܝ ܟܘܪܕܢܐ، ܝܥܢܝ ܗܢ ܟܘܪܕܢܐ ܡܕܐ طبيعي ܟܘܪܕܝܘ. ܐܢܐ ܩܐ ܐܘ ܦܪܘܦܣܘܪ ܗܢܘܝܘ. ܒܣ ܗܫܟܝܬܘ، ܟܘܡܝܕܝ ܙܬܪ ܡܬܐ. ܐܘ ܦܪܘܦܣܘܪ ܗܢܘܝܘ، ܘܓܠܝܘܢܘܪܘ ܕܚܙܠܟܘ ܕܟܬܒܐ ܡܩܒܠ ܕܝܕܗ، ܚܕ ܐܫܡܗ ܦܬܝܚ ܐܠܛܝܠܝ، ܡܘܠܕܘ ܕܘܢܝܘ ܒܣ ܬܘܪܟܝܘ ܠܐ ܬܝܘ ܟܘܪܕ. ܘܙܠܡܢܘ ܦܬܝܚ ܐܠܛܝܠܝ ܘܓܠܝܘܢܘܪܘ، ܗܢܣܬܐ ܟܬܠܗ ܩܨܐ ܚܪܬܘ. ܡܢ ܝܘ ܩܨܬܐ، ܒܘܢ ܟܝܬܘ ܥܕܬܘ، ܕܢܪܢܘ ܒܩܪܝܬܘ، ܟܡܝ، ܝܥܢܝ ܟܘܢܘܦܩܐ ܥܠܗ ܟܘܡܪ، ܐܝ ܥܕܬܐ ܕܝܕܗ ܘܛܦܘ ܕܝܕܗ. ܗܢܘ ܘܓܠܝܘܢܘܪܘ ܟܘܣܘܝ ܡܝ ܡܩܒܠܘܢܘܬܘ ܥܡܘ ܦܪܘܦܣܘܪܢܘ، ܦܪܘܦܣܘܪ ܕܠܟܘܕ مكتب ܙܒܢܘ، ܟܘܡܪ ܗܢܘ ܐܢܐ ܩܐ ܟܘܡܪ Van'daki kilise benim، ܝܥܢܝ ܐܝ ܥܕܬܐ ܕܘܢ ܕܟܬܝܘ ܐܫܡܐ ܕܫܒܥ ܥܕܬܘܬܐ، ܐܫܡܐ ܗܘܚܝܘ، ܕܫܒܥ ܥܕܬܘܬܐ، ܐܝܢܐ ܩܕ ܗܘܚܐ ܒܕܝܠܗ ܢܦܠܘ ܐܒܝܥܝ ܣܝܡܝ ܠܗ تعمير، ܡܫܝܠܗ ܥܠܘ ܡܘܪܝܕܐ، ܡܢܝܘ ܡܠܘܝܘ ܢܦܝܩܘ ܬܢܘ ܕܘ ܓܠܝܘܢܘܪܢܘ ܦܬܝܚ ܐܠܛܝܠܝ. ܐܢܐ ܩܐ، ܐܝܢܐ ܩܐ ܬܘܐ ܠܢ ܗܘܚܐ ܒܘ ܐܬܪܢܘ ܦܪܘܦܣܘܪ ܗܘܚܐ ܘܓܠܝܘܢܘܪܘ ܕܠܘ ܢܘܟܦܘܬܘ ܠܘ ܚܝܐ ܟܘܡܪ ܝܥܢܝ ܥܕܬܐ ܕܝܕܝܘ ܐܢܐ ܩܐ ܡܝ ܟܘܠܘܟ ܝܐ ܥܕܬܐ. ܡܢ ܟܡܝܬܘ ܥܠܝ، ܥܠܘ ܟܘܡܝܕܝܢܘ. ܝܐ ܐܝܫܪܘܢܘ ܬܪܝ ܡܝܕܘܢ̈ܐ، ܩܡܘܕܝ ܥܠܘ ܦܪܘܦܣܘܪܢܘ، ܐܘܢܘ ܚܘܙܝܢܘ ܦܪܘܦܣܘܪܢܘ، ܝܥܢܝ ܬܘܝܐ ܠܢ ܫܘܬܐܣܘ ܓܠܘܙܡ ܠܐ ܟܘܕܥܢܘ ܦܝܢܐ ܐܘܢܝܒܪܣܝܬܐ ܒܝܬ ܨܘܒܘ، ܦܪܘܦܣܘܪ. ܓܠܘܙܡ ܡܟܬܘ ܒܘܢܘ ܚܘܨܐ ܠܘ ܒܝܬ ܨܘܒܢܘ ܕܡܝ ܥܠܘ ܟܬܚܘ ܗܪܟܐ ܦܪܘܦܣܘܪ، ܝܐ ܣܚܬܝܘ، ܝܐ ܣܬܢܐ ܝܥܢܝ، ܠܐ ܬܝܘܦܐ راحة، ܟܡܘܦܩ ܐܘܚܐ ܡܠܬܘ بحق ܕܘܥܐ ܡܝܕܢ ܘܕܢܣܛܪܢܘܝܐ. ܘܓܠܝܢܘ ܪܘܥܝܢܝ ܦܘܕܘ ܟܘܣܘܝܢ طبعا، ܠܘ ܣܡܠܗ ܒܘܚܘܢܘ، ܝܘܬܘ ܥܡ ܫܩܣ ܐܘܚܐ، ܠܘ ܡܫܐܠ ܐܫܘܠܐ، ܐܢܝ ܬܪܝ ܫܩܣܬ ܓܢܘ ܝܢܐ، ܚܕ ܓܘܢܘ ܥܕܬܘ ܘܐܚܪܢܘ ܟܘ ܓܘܢܘ مكتب ܙܒܢܘ ܕܘܥܐ ܡܝܕܢ بشكل ܠܘ نظيف. ܣܡܝ؟ ܝܐ ܗܝ، ܡܢ ܚܕ ܕܘܡܐ ܠܐ ܟܘܕܥܢܐ ܦܐܫ، ܝܥܢܝ، ܟܡܠܐ ܐܬܝܬ ܠܟܘܒܢ ܕܥܕܢܐ ܒܣ ܐܝܟܘ ܡܕܠܗ، ܐܝܟܘ ܩܪܐ ܠܗ، ܘܐܝܕܐ ܩܪܐ ܠܗ ܣܢ، ܝܥܢܝ، أكيد نقصانية غلبة، ܝܥܢܝ ܡܕܐ ܒܝܕܥܬܘ ܠܘ ܒܝܕܥܬܘ، ܝܥܢܝ، ܘܙܘ مكتب ܙܒܢܐ ܬܘܪܟܝܐ مشهور ܝܘ ܒܡܕܢܢܝ، ܝܥܢܝ، ܟܘܕܥܬ ܐܡ ܟܝܬ ܬܘܪܟܝܐ ܘܚܕ ܩܪܐ ܠܗ ܒܬܘܪܟܝܐ، ܟܡܐ ܚܕܝ فانتازي ܡܕܘܢܐ، ܝܥܢܝ، ܕܟܬܢܐ ܐܬܘܪܟ ܡܐܝܟܘ ܐܬܢ، ܡܐܝܟܘ ܢܐ، ܝܥܢܝ، ܒܪܝܬܐ ܚܝܬܘܟ ܚܕ ܥܘܡܪ، ܝܥܢܝ، ܢܘܫܐ، ܘܟܘܕܝ ܡܕܘܢܐ ܕܟܙܢ ܠܘ منطق، ܝܥܢܝ. ܘܚܕ ܩܪܐ ܠܗ ܬܘܪܟܝܐ ܟܘܕܥ ܡܕܘܢܐ، ܝܥܢܝ. ܘܥܝܢܝ ܡܕܐ ܚܕ ܡܘܦܩܝ ܫܚܨܬ ܠܐ ܦܪܘܣ ܚܙܘܬܐ ܣܢܐ، ܒܠܟܐ ܝܥܢܝ private ܠܘ ܟܘܕܥ ܠܐ ܟܕܝ ܕܘܠܐ ܣܐ ܒܣ. ܝܥܢܝ، ܗܘܚܐ ܡܕܘܢܐ، ܚܪܒܘܛܐ ܕܝ ܚܠܘ، ܠܐ ܟܘܬܡܐ ܕܚܪܢܘ. ܦܘܢܘܝܘ، ܝܥܢܝ، ܐܚܢܐ ܕܘܒܝܢܐ، ܠܡܢ ܕܘܒܝܢܐ، ܝܥܢܝ، ܠܐܝܟܘ ܕܘܟܬܘܪ ܡܫܕܪܝܢܐ ܦܘܢܘܝܘ. ܗܕܐ ܣܢܐ، ܟܡܐ ܢܘܫܐ ܕܝ ܡܘܕ ܠܗ ܙܐ ܐܘܚܐ جدي ܡܕܢ. ܟܝܬܘ ܙܐ ܥܒܪܘ، ܟܝܬܘ ܟܠܗ ܩܐ ܡܐ ܬܘܪܟܝܘ، ܡܐ ܟܘܪܕܝܘ، ܡܐ ܥܪܒܝܘ، ܡܐ ܦܪܣܝܘ، ܙܐ ܥܒܪܘ ܕܘ مكتب ܙܒܢܘ ܟܠܗ ܩܐ ܟܘܝ. ܐܚܢܐ ܟܠܘܙܡ ܗܘܝܢܐ ܡܚܝܣܐ ܝܢܐ ܩܐ ܕܗܘܝ ܚܕ ܨܒܘܬܘ، ܐܝ ܕܘܟܬܘܪ ܟܠܘܙܡ ܐܘ ܐܕܪܣ ܐܘ عنوان ܐܘ ܦܘܪܫܢܘ ܡܫܕܪ ܒܬܡܐ. ܒܣ ܗܪܟܐ ܐܢܐ ܡܕܐ ܟܡܐ private ܝܘ ܟܙܢ ܐܘܚܐ. ܕܘܡܝܢܐ ܐܝܢܐ ܩܝܘ، ܝܥܢܝ، ܡܘ ܙܐ ܥܒܪܘ ܘܡܘ ܓܢܘ ܕܡܠܬ، ܕܡܠܟܬ، ܕܡܫܝܚܘܝܐ، ܗܘܐ ܣܘܪܝܘܝܐ، ܗܘܐ ܐܪܡܢܘܝܐ، ܗܘܐ ܪܘܡ، ܐܝ ܕܪܒܘ systématique، ܝܥܢܝ، ܚܕ ܓܠܝܘܢܘܪܘ ܗܘ ܒܣܛܢܒܘܠ ܥܕܘ، ܟܠܬܘ ܥܕܬܘ ܥܠ ܫܡܐ ܒܘܒܢ، ܡܐܝܟܘ ܟܬܝܘ، ܡܐܝܟܘ ܟܬܝܘ، ܒܠܟܐ ܐܓܘܣ ܫܡܘ ܟܡܦܢܝܘ ܥܠ ܫܝܘܠܢܘ. ܣܡܝ ܗܬ ܫܡܘ ܚܠܘܟ، ܣܡܣܬܐ غلبة بشكل systématique، ܡܚܘܝܢܐ ܐܝ ܣܪܛܬܐ. ܐܓܘܣ ܗܪܟܐ ܟܘ ܟܬܒܝ ܟܡܝ، ܐܡܪ ܕܘܬܘ، ܕܩܫܝܥܝ ܟܘ ܣܝܡܝ inventory، ܝܥܢܝ ܟܘ ܚܫܒܢܐ، ܟܘ ܡܠܝܡܢܐ ܠܚܕܘܕܐ ܘܟܘ ܡܚܘܢܐ. ܗܪܟܐ. ܐܢܘ ܒܘܚܘܢܘ ܚܬܘ ܟܒܢ ܐܘܚܐ ܕܡܝܢܐ، ܐܘ مشكلة ܕܡܝܢܐ، ܠܐ ܟܘ ܚܬܘ، ܝܥܢܝ ܗܘܝ ܠܗ ܟܡܘܫܢܐ ܒܣ، ܝܣܐ actuel ܝܥܢܝ. ܘوقف ܕܡܝܢܐ ܕܗܪܢܬ ܕܝܢܟ ܡܚܣܝܘ، ܥܒܕ ܠܗ ܥܠܗ، ܡܘܦܩܐ ܕܡܝܢܐ interactive خريطة ܟܘ ܚܙܝܬܘ ܠܗ. ܕܡܝܢܐ ܡ ܐܣܛܢܒܘܠ، ܡ ܐܕܝܪܢܐ ܗܘܠ ܠܘܒܢ ܘܗܘܠ ܟܒܝܢܐ ܡܪܕܐ ܘܕܝܪܒܟܪ ܠܐܘܪܦܐ، ܠܗܟܪܝ، ܐܩܠܝܡܘ ܟܠܗ، ܟܡܚܐ ܕܬܐܝܬ، ܐܝܟܘ ܕܘܟܬܘܪ ܟܬܒܐ مال، ملك، ܥܕܬܘܬ̈ܐ، ܕܝܪ̈ܐ، ܒܝܬ ܩܒܘܪ̈ܐ ܝܢܐ، ܡܢܘ ܠܘܟ، ܝܥܢܝ ܟܬܒܐ ܝܢܐ مال ܕܐܪܡܢܘܝܐ، ܕܪܘܡ، ܕܡܫܝܚܘܝܐ، ܝܥܢܝ ܕܣܘܪܝܘܝܐ. ܗܢܘ ܡܢܕܝ غلبة ܦܪܣܬܝܘ ܚܟܝܒܐ ܡܘܕ ܡܘܕܥܢܘܬܘ ܚܬܬܘ ܐܘ ܙܬܪ ܡܘܕ ܕܟܬܠܢ ܕܝܠܘܢܘܝܬ ܠܐ ܡܒܚܢܘܢܐ ܒܝܢ ܕܘܥܐ ܡܝܕܢ. ܐܘܚܕ ܟܘܣܘܝܢ ܕܡܝܢܐ، ܒܘܚܘܢܐ ܥܠ ܣܝܦܘ. ܐܘ ܥܠ مكتب ܙܒܢܐ ܕܘܥܐ ܡܝܕܢ، ܬܘܪܟܝܐ. ܝܥܢܝ، ܗܢܘ ܡܕܐ، ܟܝܒܐ غلبة ܡܥܡܩ، ܝܕܥܬܐ ܗܘܐ، ܟܝܬܘ ܕܡܝܢܐ ܬܒܝܠܬ، طبعا ܟܘ ܟܬܒܝ ܕܡܝܢܐ، ܐܝ ܐܗܢܐ، ܕܡܝܢܐ، ܒܢܝܘܢܐ ܕܡܝܢܐ ܕܐܪܡܢܘܝܐ ܗܘܠ 4600 ܒܢܝܘܢܐ ܕܡܝܢܐ ܟܬܒܐ ܬܘܪܟܝܐ، ܕܪܘܡ 4100، ܕܣܘܪܝܘܝܐ 650، ܕܝܗܘܕܘܝܐ 300، ܐܘܚܐ ܝܥܢܝ ܟܝܬܘ statistique غلبة ܫܦܝܪܐ، ܬܐ ܥܕܬܘܬ̈ܐ ܕܡܝܢܐ ܟܘ ܟܬܒ ܟܡܐ ܡܢܝܘܢܐ ܥܕܬܘܬ̈ܐ ܕܡܝܢܐ 5300 ܥܕܬܘܬ̈ܐ ܕܐܪܡܢܘܝܐ. ܗܢܝ ܟܠܗ ܕܟܘ ܡܚܘܢ ܣܡܝ ܢܘܩܙܐ ܝܢܐ، ܝܥܢܝ، ܐܡܠܬ، ܡܠܟܬ، ܐܡܐ ܕܘܢܐ ܕܡܝܕܝ ܝܢܐ، ܝܥܢܝ. ܝܥܢܝ ܟܝܬܘ ܗܪܟܐ ܝܠܗ ܩܐ ܐܘܠ ܝܢ ܟܬܒܢܐ ܚܕ ܥܒܪ ܠܗ ܕܡܝܢܐ ܟܘܠܬܘܪ ܒܪܠܩ ܠܗ، ܟܡܝܢܐ ܬܘܪܟܝܐ ܝܠܗ ܟܘܠܬܘܪ ܒܪܠܩ ܠܗ. ܗܢܘ ܕܐܟܐ ܚܕ ܥܒܪ ܠܘܠܝܢܟ ܐܢܘ ܟܘ ܚܘܙܐ ܕܡܝܢܐ ܐܝ خريطة. ܐܝ خريطة ܕܟܝܬܘ، ܟܝܒܐ ܥܒܪ ܒܘ detail. ܕܡܝܢܐ ܟܐ ܥܒܪ، ܕܡܝܢܐ ܡܬܠܘ ܡܠܛܝܐ، ܡܠܛܝܐ ܡܢ ܟܬܒܐ، ܟܬܒܐ 39 ܒܢܝܘܢ̈ܐ ܕܡܫܝܚܝ̈ܐ. ܐܢܐ ܩܐ ܚܡܠܝ ܐܢܝ ܟܐ ܒܥܝ ܗܘܢ ܥܕܬܘܬ̈ܐ، ܟܐ ܒܥܝ ܗܘܢ ܕܝܪ̈ܐ، ܟܐ ܒܥܝ ܗܘܢ ܒܝܬ ܩܒܘܪ̈ܐ، ܟܐ ܒܥܝ ܗܘܢ ܐܪܥܘܬ̈ܐ غير. ܘܗܢܝ ܣܬܐ ܐܝܟܘ ܝܢܐ ܟܐ ܡܚܒܢ ܠܗ، ܝܥܢܝ ܚܒ. ܐܝܢܐ ܩܐ ܓܕܙܘܚ ܥܠܘܠ ܠܝ ܕܡܝܢܐ ܕܐ 39، ܟܘ ܡܚܒܐ ܠܘܟ ܕܡܝܢܐ ܐܝ ܥܕܬܘ ܡܢ ܥܕܬܘ ܝܘ، ܐܝܟܘ ܕܘܟܬܘ ܝܘ، ܘܐܫܡܐ ܡܢ ܝܘ، وحتى detail ܕܡܝܢܐ ܥܠܘܠ مكتب ܙܒܢܐ ܠܗ ܣܬܐ ܕܡܝܢܐ. ܘܐܝܡܐ ܡܚܪܘ مشكلة، ܐܕܝܘܡ ܒܣ ܝܢܐ عائد ܡܢ ܝܘ. ܝܥܢܝ ܡܝܕܐ غالبا ܡܠܝ ܠܐ ܡܒܚܢܘܢܐ، واحد ܣܘܝܡ دكتوراه ܕܡܝܢܐ ܥܠܘܠ ܣܝܦܘ ܐܘ ܣܘܝܡ دكتوراه ܥܠܘܠ مكتب ܙܒܢܐ ܕܘ ܥܡܝܕܢ. ܟܐ ܒܥܝ ܡܘܕ ܗܪ ܟܐ ܡܘܕܥܢܘܬܐ غالبا ܪܘܚܬܘ. ܗܘ ܡܢ ܐܟܐ ܒܐܘܪܦܐ، مثلا ܟܐ ܒܥܝܢ ܙܒܢܢ ܐܘܪܦܐ، ܡܢ ܟܠ ܥܝܢܐ ܐܕܝܘܡ ܒܐܘܪܦܐ، ܡܢ ܥܕܬܘܬ̈ܐ ܟܬܒܐ، ܡܢ ܕܝܪ̈ܐ ܟܬܒܐ، ܠܐ ܟܠܢ ܝܕܥܬܘ. ܝܥܢܝ غالبا ܕܘܩܘܣܬܘ ܟܬܠܢ، ܒܣ بواسطة ܕܐܒܘ ܚܢܢܝ ܟܐ ܒܥܝ ܚܕ عمق، ܝܕܥܬܐ ܕܡ ܡܥܡܩܠܐ، ܩܘܪܐ ܕܡܝܢܐ، ܡܢ ܐܝ ܕܪܒܘ، ܐܝܟܘ ܕܘܟܬܘ ܟܬܒܐ، ܘܡܢ ܝܠܗ ܚܫܒܚ شكل، ܝܥܢܝ، ܢܘ ܪܫܘܢܐ ܕܚܘܛܘ ܠܟܘܡ. ܡܠܝ ܟܐ ܒܥܝ ܚܕ ܡܪܘܚ ܠܗ غالبا، ܝܥܢܝ، ܝܕܥܬܘ ܡܬܠܐ ܬܚܘܡܐ، ܠܐ ܡܒܚܢܘܢܐ، ܠܐ ܝܕܥܬܘܢܐ ܕܘ مكتب ܙܒܢܐ ܗܢܐ ܡܝܕܐ غالبا interessant ܒܬ ܗܘܐ. ܡܠܝ ܝܪܚܬܘ ܐܝܬܢܘ ܟܐ ܒܥܝ ܚܕ ܡܫܓܠ غالبا، ܥܠ ܥܢܬܒ ܟܝܬܘ، ܥܠ ܡܪܕܐ ܝܘ، ܥܠ ܕܝܪܒܟܪ ܝܘ، ܝܥܢܝ ܥܠ ܟܠ ܕܘܟܬܐ، ܥܠ ܣܝܘܢ ܝܘ، ܥܠ ܡܕܝܕ ܝܘ. ܗܢܐ ܒܠܟܐ ܟܠ ܥܝܢܐ ܡܕܘܢܢܝ، ܒܣ ܟܠ ܕܘܟܬܐ ܪܚܘܩܐ ܕܟܠ ܥܝܢܐ ܥܠܝܗܝ. ܒܣ ܘܡܝܕܐ ܕܓܪܫ ܠܗ ܐܝܕܐ ܩܝܕܝ ܕܚܝܪܝܢܐ ܐܢܐ ܩܗܪܬܘ ܒܚܪܝܛܐ. ܚܝܪܝܢܐ ܒܚܪܝܛܐ تقريبا ܠܝܬܘ ܕܘܟܬܘ ܕܠܐ ܓܢܝܒ ܘܠܐ ܡܝܕ مال ملك ܕܡܫܝܚܘܝܐ. ܬܘܐ ܒܘ ܝܡܘ ܟܘܡܘ ܡܐ ܦܘܢܛܘܣ ܡܐ ܝܘܢܘܝܐ. ܬܘܐ ܒܣܛܢܒܘܠ ܡܐ ܢܪܡܢܘܝܐ ܘܡܐ ܝܘܢܘܝܐ. ܬܘܐ ܒܚܨܪܝܕܢ ܡܝܢܢ ܘܡܐ ܢܪܡܢܘܝܐ. ܝܥܢܝ ܕܘܟܬܘ ܠܝܬܘ ܕܡܦܝܬܐ ܠܗ ܕܠܐ ܩܛܠܘ، ܕܠܐ ܣܝܦܘ ܘܠܐ ܓܢܘܢܐ ܘمال وملك ܕܘ ܥܡܘ ܝܥܢܝ ܬܡܐ. ܝܥܢܝ ܗܢܘ، ܘܡܝܕܢܘ ܘܒܘܚܘܢܢܘ، ܟܐ ܒܥܝ ܗܘܝܐ ܪܟܢ، ܫܬܐܣܬܘ ܕܡܚܠܩܝܢܐ ܕܘܣܬ ܥܠܡܝܢܐ، ܦܘܢܝܢܐ ܕܡܝܢܐ ܬܦܪܘ، ܣܝܡܝܢܐ ܟܠܢ ܚܫܘܒܐ ܥܡ ܬܘܪܟܝܐ، ܟܠܢ، ܟܠܘܙܡ ܚܫܘܒܢܝ ܐܕܪܒܘ مشكل ܕܡܝܢܐ، ܟܠܘܙܡ ܗܘܐ ܠܢ ܡܝܕܘܢܐ ܒܝܕܘܬܝܢܐ، ܒܘܚܘܢܐ. ܟܠܘܙܡ ܗܘܐ ܠܢ ܣܬܬܝܣܬܝܟܐ، ܟܠܘܙܡ ܗܘܐ ܠܢ ܕܘܟܘܬܐ، ܐܝܢܐ ܩܕ ܠܐ ܗܘܐ ܠܢ ܡܝܕܘܢܐ ܣܦܪ ܡܢ ܛܠܒܝܢܐ ܝܥܢܝ. ܘܗܢܘ ܡܘܢܝܬܘ ܕܡܝܢܐ ܚܕ ܡܠܝ ܥܠ ܒܚܢܘܢܐ ܘܥܠ ܫܘܬܐܣܐ ܕܟܬܢܐ ܒܙܡܘܬܬܐ ܐܟܬܝ، ܚܕܪܢܝ ܐܘ، ܚܕܪܢܝ. ܕܘܡܝܢܐ ܣܡܝ، ܡܝܕܐ ܚܪܘܝܐ ܡܢ ܬܘܪܟܝܐ، ܗܢܘ ܠܐ ܟܠܝܢܐ ܥܠܝܗܝ غالبا، ܒܣ interessant ܗܘܐ ܐܝ ܣܪ̈ܛܬܐ ܕܡܒܪܒܙܘ ܗܢܝ، ܐܝܢܐ ܩܕ ܦܘܬܝܢ ܟܘܡܘܝܕ ܐܬܪ̈ܐ ܪ̈ܫܘܢܐ ܕܐܢ ܐܬܪ̈ܘܬܐ ܐܙܪܒܝܓܢ ܘܕܐܪܡܝܢܝܐ ܡܩܒܠ ܕܝܕܗ، ܚܕ ܚܕ ܕܘܡܪ ܝܥܢܝ، ܐܘܢܘ ܐܚܘܢܘܟܘܢ ܘܪܒܘܢܘ ܗܬܘ ܐܙܥܘܪ̈ܐ ܓܘ ܕܘܡܢܢ ܚܘܥܕܘ ܘܓܘ ܣܝܡܝܬܘ ܒܕܝܕܝ. ܗܬ ܡܢ ܐܝ ܕܪܒܘ ܟܘ ܩܘܪܝܬܘ ܐܝ ܣܪ̈ܛܬܐ، ܟܝܬ ܡܝܕܐ ܚܪܢܘ ܬܡܘܢܘ، ܕܟܘ ܚܘܙܝܢܘ ܠܗ، ܗܬܘ ܡܢ ܟܘ ܚܘܙܝܬܘ ܗܪܟܐ. ܗܪܟܐ ܕܝܣܐ ܟܘ ܡܚܒܐ، وحرب بين أرمينيا وأذربيجان، ܒܕܐ ܠܗ ܐܝܫܪܘܠܘ ܒغير ܕܘܟܬܘ. ܘܦܣܩܘܢܘ ܒغير ܕܘܟܬܘ ܗܝ. ܡܝܬ ܩܡ ܕܒܘܕܐ ܗܘܝ أكيد بين أنقرة ܘܠ ܦܘܬܝܢ، ܒܣ ܘܡܫܬܝܠܘܢܘ ܕܫܘܠܘ ܦܘܬܝܢ ܝܘ. ܗܪܟܐ ܒܣܪ̈ܛܬܐ أساس غالبا ܣܪܛܘ مكتب ܙܒܢܝܬܘ ܝܘ، ܟܘ ܡܚܒܐ ܠܗ ܦܘܬܝܢ ܠܐ دولة ܟܬܢܐ ܠܚܕܘܪܐ ܕܟܬܘܝܢܐ ܡܝܩܡ ܕܘ ܣܘܒܝܬ، ܘܣܘܒܝܬ ܢܦܠ، ܒܣ ܗܫ ܘܡܫܬܝܠܘܢܘ ܡܘܣܟܘ ܝܘ. ܘܡܝܕܐ ܚܪܢܘ ܕܟܝܬܘ ܢܘܩܘܨܘ ܒܣܪ̈ܛܬܐ، ܐܬܪܟ ܐܪܕܘܓܢ غالبا ܣܡܠܗ ܪܘܚܐ ܡܘܪܐ ܕܝܙܒܘܬܘ، ܐܚܢܢ ܣܡܠܢ، ܐܚܢܢ ܣܡܠܢ، ܐܝ ܫܪܘܠܘ ܝܘ ܒܠܟܐ ܒܫܕܪܚܘ ܐܛܝܐ ܩܫܝܐ ܬܪܘܪܝܣܬܢܝ ܠܐܪܡܝܢܝܐ، ܗܘܚܘܢ ܐܝ ܟܠܘܬ ܕܡܚܪܒܝ ܒܐܪܨܚ، ܗܘܚܘ سلاح ܠܐܙܪܒܝܓܢ، ܫܪܘܠܘ ܝܘ، ܒܣ ܟܘ ܚܘܙܬ ܥܠܝ ܛܒܠܝܬܘ، ܐܢ ܐܬܪ̈ܘܬܐ ܐܢܝ ܘܦܘܬܝܢ، ܝܥܢܝ ܗܢܟ ܕܬܐ ܗܘܪܘ ܒܚܪܝܬܘ ܠܐ ܬܬܘ ܠܚܫܘܒܐ، ܒܛܒܠܝܬܘ ܠܐ ܬܬܘ، ܝܥܢܝ ܬܘܪܟܝܐ ܬܡܐ ܣܬܢܦܝܩܘ ܠܘܚܐ ܠܝܘ ܕܫܪܘܠܘ. ܟܘܡܢܘ ܙܢܘ ܝܢܐ ܩܝܘ ܥܕܘ ܠܥܪܩ. ܕܟܪܢ ܡܙܕܢܐ ܒܣ ܗܪܟܐ ܡܝܕܐ ܥܠ ܐܙܪܒܝܓܢ، ܝܥܢܝ ܟܝܬܘ ܗܪ interessant ܝܘ ܚܕ ܡܚܟܝ ܡܝܕܢ ܣܬܢܐ. ܢܦܩ ܕܡܝܢܐ ܗܝ ܦܪܣܬ، ܦܘܬܘ ܕܡܝܢܐ ܕܛܝܒܐ ܘܠܝ ܡܝܕܝܐ ܕܢܪܡܢܘܝ. ܝܥܢܝ ܟܝܬܘ ܗܢܘ، ܗܝ ܛܠܝܢ ܦܘܠܝܛܝܩܘܪܘ، ܡܘܓܒܘ ܕ EPP، European People's Party، ܟܡܝ ܠܗ ܗܢܘ ܡܘܓܒܘ ܕܡܫܝܚܝܐ ܕܝܡܘܩܪܛ ܟܬܢܐ ܒܘ ܦܪܠܡܢܬ ܕܘܪܝܕܝ. ܗܪܟܐ interessant ܝܘ ܡܝܕܐ، ܚܘܪ ܚܟܡܐ ܠܐܪܒܥܐ ܐܫܢ̈ܐ، ܥܠ ܕܡܕܠܗ ܙܘܙ̈ܐ، 2,400,000 ܐܘܪܘ، ܡܢ ܐܙܪܒܝܓܢ، ܠܓܢ ܕܣܘܝܡ ܠܘܒܝ ܥܡܘܕܘ ܠܓܢܝܗܝ. ܗܢܘ ܕܟܡ ܚܘ ܒܣܪܛܘ. ܗܢܘ ܕܟܘ ܚܘܙܝܢܐ ܠܕܘ ܒܣܪܛܘ، ܐܫܡܗ ܣܬܢܐ، ܠܘܟܐ، volonté. ܡܝܩܡ، ܝܥܢܝ ܗܘ ܪܫܘܢܐ ܕܐܗܐ ܢܘܓܒܐ EPP، ܝܥܢܝ European People's Party. ܐܕܝܘܡ ܒܘ ܦܪܠܡܢܬܘ، ܟܠܗ fraktion ܩܘܝܬܐ ܒܘ ܦܪܠܡܢܬܘ ܕܘܪܝܕܝ. ܗܢܘ ܟܠܘܙܡ فتحت ܠܗ ܣܡܝ EPP ܡܢܝܘ، ܐܝܢܐ ܩܕ ܟܡܬ ܠܝ EPP، ܡܘܚܝܘܕܐ ܕܐܘܪܘܦܐ ܟܘܬܐ ܠܒܘܠܝ، ܐܡܫܝܚܘܝܐ ܕܡܘܩܪܛ ܕܣܘܝܕ ܘܠܫܐ ܕܟܬܘܣܘܢ ܗܢܝ، ܝܥܢܝ ܟܐ ܡܫܝܚܘܝܐ ܝܢܐ. ܗܢܘ ܡܘ ܓܪܘܦܢܐ ܝܥܒܕܝ ܚܘܝܘܕܐ ܕܐܘܪܘܦܐ، ܠܐ ܬܝܘܚ. ܗܢܝ EPP، ܝܥܢܝ European People's Party، ܟܝܒܢ ܕܡܝܠܗ ܚܘܝܘܕܐ ܕܓܒܐ ܡܫܝܚܘܝܐ ܕܝܡܘܩܪܛܘܝܐ ܕܘܪܝܕܝܘ. ܝܥܢܝ ܟܠ ܓܒܐ ܕܡܫܝܚܘܝܐ ܕܝܡܘܩܪܛ ܟܬܝܘ ܩܪܝܒܐ ܠܘܪܢܝܢܘ ܐܘ ܟܬܝܘ ܒܘܪܢܝܢܘ ܟܣܡ ܠܗ ܚܘܝܘܕܐ، ܓܘ ܕܘ ܦܪܠܡܢܬܢܘ ܟܬܠܗ fraktion، ܟܬܠܗ ܓܘܕ، ܟܬܠܗ fraktion ܕܡܝܢܐ. ܘܗܢܝ، ܟܡܠܢ ܝܥܢܝ ܟܡܐ ܗܪܘܚܐ conservative ܡܫܝܚܘܝܐ، ܒܣ بنتيجة ܟܚܘܙܬ ܡܢ ܬܪܬܦܘܬܐ ܟܬܐ، ܝܥܢܝ ܡܢ double standard ܟܘ ܥܒܕܝ، ܐܝ ܕܪܒܘ، ܢܩܐ ܗܢܐ ܠܐ ܒܣ ܝܐ ܪܘܚܐ ܝܘ شخصܢܘ، ܟܝܬܘ ܦܪܨܘܦܐ، ܝܥܢܝ ܬܘܟܣܘܝܘ، ܟܝܬܘ غلبة شخص ܥܡܐ، ܟܬܢܐ ܒܝܓܘ ܕܘ ܥܡܐ ܟܘ ܥܒܕܝ، ܡܢܝܘ ܕܟܡܐ interest ܕܐܙܪܒܝܓܢ، ܗܡ ܕܡܣܩܢܐ ܠܚܘܝܘܕܐ ܕܘܪܝܕܝ، ܗܡ ܣܢܐ ܘܡܕ ܟܬܝܘ مقابل ܕܦܐ ܡܟܠܠܗ، ܝܥܢܝ ܐܕܝܘܡ ܐܝܢܐ ܩܕ ܗܘܐ protest ܕܡܝ ܚܨܐ ܕܢܪ ܡܢܘܝ، ܐܘ ܡܝ غير ܚܨܐ، ܗܢܝ ܟܬܐ ܝܘܪܝ ܬܦܐ، ܡܟܠܢ ܘܡܕ ܟܬܝܘ مقابل ܕܐܙܪܒܝܓܢ. ܝܥܢܝ ܗܢܘ ܗܡܬܠܘܝܘ. ܘܟܝܬܘ ܒܘܫ ܟܠܢܐ ܣܪܝ ܚܕܡܠܝ، طبعا ܬܘܪܟܝܐ ܣܝ ܟܬܠܗ ܠܘܒܝܣܬ ܢܕܐ، غير ܐܬܪ̈ܘܬܐ ܣܝ ܟܬܐ. ܗܢܝ ܒܓܝ ܣܡܘܬܐ ܟܝܬܘ ܬܘܪܫܝܢܐ. ܝܐ، ܡܫܝܚܘܝܐ ܕܝܡܘܩܪܛ، ܡܝܕܝ ܪܫܘܐ ܡܢ دولة ܛܝܬܘ مقابل دولة ܡܫܝܚܝܬܘ. ܝܐ، interessant. ܗܢܝ ܡܫܝܚܘܝܐ ܕܝܡܘܩܪܛ، ܠܘܙܡ ܘܥܡܝܕܢ ܒܐܘܪܘܦܐ ܣܬܝܢܐ، ܐܘܢ ܠܘ ܟܘܡܢܘ ܛܠܘܒܐ ܢܪܝܐ، ܒܣ ܡܝܩܡ ܕܘܒܢ ܐܝܪ̈ܝܐ، ܡܝܕ ܟܘܡܚܬܝ ܐܝܣܐ، ܕܡܫܝܚܘܝܬܘ ܩܡ ܫܡܝܐ، ܠܘܙܡ ܘܥܡܝܕܢ ܗܘܝ ܡܚܝܣܘ، ܐܢܝ ܟܡܣܬܥܡܠܝ ܘܚܒܪ ܡܫܝܚܘܝܐ، ܒܣ ܥܓܒܐ ܡܩܐ ܡܫܝܚܘܝܐ ܝܢܐ، ܡܩܐ ܟܒܝ ܡܥܘܢܝ ܡܫܝܚܘܝܐ ܕܘ ܡܕܢ ܚܘܡܨܘܝܐ، ܐܬ ܡܠܘܚܝܐ ܕܐܬܘܪܝܐ ܕܗܘܠܢܕܐ، ܟܬܒܐ ܝܠܗ ܬܘܬܐ ܡܐ ܡܫܝܚܘܝܐ ܕܝܡܘܩܪܛ ܕܗܘܠܢܕܐ، ܘܗܢܘ ܗܘܠܐ ܠܢ، ܗܘܠܐ ܣܘܣ، ܐܘܬܐ ܒܬܪ ܒܓܘ ܒܘܝܐ ܕܪܘܒܚ، ܕܙܝܠܐ ܘܕܙܘܝܪ ܘܥܡܝܕܢ. ܗܢܝ 4 ܫܢ̈ܐ، ܐܝܐ ܒܦܪܠܡܢܬܘ، ܒܣ ܡܝܕܐ ܠܘ ܣܡܠܗ، ܥܒܕܘ ܟܠܗ ܡܚܬܐ ܣܘܣ. ܝܐ، ܚܘܙܝܢܐ ܡܘܒܝܠܐ ܠܘܪܝܫܘ. ܡܕܘܡܝܢܐ، ܡܒܚܣ ܠܘܟ ܡܘ ܥܝܪܩ، ܙܢܐ ܠܘ ܥܝܪܩ ܥܒܕܘ، ܐܒܪܗܡ، ܬܡܘ ܟܝܬܘ rapport، ܬܝܩܢܘ، rapport غلبة ܛܒܐ ܓܘ Iran Assyrian Policy Institute، ܟܡܦܩܝ ܐܘ ܚܕ rapport ܫܦܝܪܐ، ܒܘ rapportܢܘ ܟܘ ܟܬܒܝ ܥܠܘ ܡܚܝܘ ܕܟܝܬܘ ܒܝܢ ܬܘܪܟܝܐ ܘܠܝ PKK ܘܥܡܝܕܢ ܟܘ ܦܝܫ ܒܝܢ ܠܬܪܝ ܢܘܪ̈ܢܝ، ܒܣ ܐܘ ܡܕܐ، ܐܘ rapportܢܘ ܟܠܗ ܗܫ، ܐܘܢܘ ܠܡܠܚܩ ܠܝ ܩܘܪܢܐ ܐܘ ܚܕ ܥܡܘܩܘ، ܟܬܠܢ ܢܝܐ ܕܣܝܡܝܢܐ ܩܒܠܘܢܘܬܘ ܥܡܝܪܝܢ، ܕܡܚܕܪ ܠܗ ܐܘ rapportܢܘ، ܡܚܟܝܘ ܠܢ ܡܢܝܘ، ܒܣ غلبة ܡܕܘܢܐ ܡܒܘܥܐ ܕܗܝܐ ܟܘ ܡܣܬܥܡܠܘ ܐܝܪܝܢ ܗܪܟܐ Assyrian Policy Institute، غلبة ܢܩܘܬܐ ܡܒܘܥܐ ܕܐ ܘܕܝܕܢ ܚܘܐ ܝܢܐ، ܘܡܘܛܝܒܐ ܝܢܐ ܠܢܘܫܢܝ ܒܒܢܠܐ ܘܒܕܘܟܘܬܐ غير، ܘܟܠ ܘܡܕܐ ܕܟܡܝܘ ܠܢ ܟܠ ܢܩܐ ܗܬܐ ܗܘܐ. ܒܕܘܟܘܬܢܝ ܕܘ ܥܡܝܕܢ ܟܘ ܥܘܫ PKK ܠܝܬܘ. ܒܣ ܐܝܢܐ ܩܕ ܟܘ ܐܬܪ ܟܘ ܡܘܚܢ ܟܘ ܗܓܡܝ ܡܕܘܢܐ، ܐܝ PKK ܒܝܕܥܬܘ ܟܘ ܡܗܙܡܘ ܠܐ ܢܪܥܘܬܐ ܕܘ ܥܡܝܕܢ. ܝܥܢܝ ܟܬܠܗ مصلحة ܡܢ غلبة ܚܣܘܪ. ܡܩܛܠܘ ܐܡܫܝܚܘܝܐ، ܕܡܝܢܐ ܐܣܪܝܘܝܐ ܐܡܫܝܚܘܝܐ ܠܓܢ ܒܡܕܝܐ، ܚܙܐ ܠܢ ܣܬܐ ܘܡܕܢܘ ܐܝܢܐ ܩܕ ܣܡܐ، ܕܡܝ ܬܘܪܟܝܐ ܗܓܡ ܠܗ ܥܠ ܡܫܝܚܘܝܐ ܒܘ ܥܝܪܩ. ܝܥܢܝ ܟܝܬܘ غلبة ܥܠ ܕܪܓܘ ܥܠܘܝܘ propaganda ܩܪܘܒܘ ܕܝ propaganda ܣܟܐ ܒܓܘܗ ܕܘ ܡܕܢܘ. ܐܘ rapportܢܘ ܒܠܟܐ ܗܬ ܣܬܐ ܠܚܙܐ ܠܟܘ، ܒܣ ܥܠܘ ܗܢܘ ܡܢ ܟܡܝܬܘ، ܝܥܢܝ ܥܠ ܕܪܦܘܪ ܗܘ ܚܕ ܓܢܘܦܩ ܡܫܠܛ ܒܗܪܘ ܥܠܘ ܫܝܘܠܢܘ. ܝܐ ܒܫܪܠܘ ܫܘܬܐܣܢܘ، ܫܘܬܐܣܘ ܐܬܘܪܝܢܘ ܕܡܘܦܩܐ ܪܦܘܪ̈ܐ غير ܣܬܢܐ، ܗܢܘ ܫܘܬܐܣܘ غلبة ܛܘ ܥܒܕܘ ܟܦܘܠܚ، ܟܡܘܦܩܐ ܚܕ ܪܦܘܪ̈ܐ غلبة ܛܘ ܘܗܢܘ، ܘܪܦܘܪܢܘ ܐܘܢܣܐ ܫܬܘܩܪܐ ܠܝ، ܒܣ ܡܬܝܩܢܘ ܚܕ ܡܢ ܪܦܘܪ̈ܐ ܚܪܘܝܐ الوضع ܕܘ ܥܡܝܕܢ ܒܘ ܥܝܪܩ، interessant، ܘܟܠܢ ܡܣܬܥܡܠܝܢܐ ܠܗ، ܠܐ ܦܪܠܡܢܬܪ̈ܐ ܕܐܘܪܘܦܐ ܣܬܢܐ، ܟܠ ܚܕ ܒܣܘܝܕ، ܒܐܠܡܢܝܐ، ܗܘܠܢܕܐ ܘܒܠܓܝܩܐ. report ܗܘܚܐ، ܐܝܢܐ ܩܕ ܗܘܝܐ ܒܐܝܕܗ، ܟܦܠܗ، ܐܙܠ ܠܗ ܠܦܪܠܡܢܬܪ̈ܐ ܕܐܡܪ ܟܘܪܘ ܕܘܥܕܐ ܕܥܡܝܕܐ. ܣܡܝ، ܟܬܠܘܟ ܡܢܕܝ؟ ܝܐ ܗܘܚܐ، ܝܥܢܝ ܚܘܪ ܗܢܘ، ܙܢܐ ܕܥܝܦܘ ܬܘܬܐ ܟܬܠܗ ܬܫܪܪܢܘ. ܘinteressant ܝܘܚ ܕܡܪܝ، ܕܓܒܐ ܬܘܟܘܣܐ ܕܟܬܠܢ ܗܪܟܐ ܒܘܪܝܒܝ ܐܘ ܐܡܪܝܟܐ، ܕܡܠܚܩܝ، ܡܝܕܝ ܐܘܪܐ ܦܪܢܐ ܚܕ ܫܬܐܣܬܘ ܐܠܗ، ܠܓܢ ܢܘܩܠܝ ܠܗ ܕܡܢ ܐܝܣܒܘܬ، ܢܘܩܠܝ ܠܗ ܟܡܠܬܘ، ܡܠܬܡܘܝܬܘ، ܠܐ ܦܘܠܝܛܝܩܘܪܐ، ܠܐ ܕܘܟܘܬܐ ܒܩܪܪܘܢܐ. ܝܥܢܝ ܡܚܝܘܕܐ ܕܘܪܝܒܝ ܥܝܢܝ ܡܝܕܝ ܟܠܘܙܡ ܐܦ ܦܘܠܝܛܝܩܘܪܐ ܡܘܛܠܗ ܐܦ ܬܫܪܪܢܝ ܘܚܕܟܡܐ ܡܚܘܐ ܕܟܘ ܥܒܕ ܡܩܒܠ ܒܝܙܒܘܬܐ ܗܢܘ ܟܠܘܙܡ ܡܠܚܐ ܦܘܬܐ، ܡܝܬܗܘܐ ܚܕܝܐ ܥܕܐ ܦܘܢܘܝܘ، ܠܐ ܕܘܓܠܐ ܘܠܝ anti propaganda ܕܟܘܡܝܣ ܡܩܒܠ ܕܘ ܥܡܝܕܢ. ܥܝܢܝ ܡܣܢܐ، ܚܡܠܝ، ܟܝܬܘ ܟܠ ܫܬܐ ܣܝ ܗܢܘ ܡܝܕܢܐ ܟܘ ܢܘܦܩ، ܠܐ ܟܘܕ ܡܢܐ، ܐܘ ܢܩܘ ܗܢܘ ܟܬܠܢ ܟܠܘܙܡ ܡܚܡܝܐ ܩܪܒܐ، ܝܥܢܝ ܐܫܩܨܬ ܟܬܢܐ ܗܘܚܐ ܕܟܬܥܒܝ ܡܘܫܟܠܢܘ، ܝܥܢܝ ܠܐ ܟܘ ܚܒܪܐ ܕܘ ܦܝܡܘ، ܝܥܢܝ ܐܢܘ ܢܘܛܪܐ ܝܢܐ ܕܫܪܘܠܘ rapor ܚܬܢܘ ܥܠ ܣܘܪܝܐ ܣܢܐ، ܕܡܢ ܐܕܝܘܡܐ ܒܣܘܪܝܐ ܡܢ ܟܝܬܘ، ܡܢ ܥܡܘ ܟܬܠܢ، ܡܢ ܩܕܝܫܘܬܘ ܗܘܝ، ܝܥܢܝ ولو ܐܘܟܢ ܚܘܕܘ، ܡܝܩܡ ܫܬܘ ܬܪܬܝ ܡܘܦܩܘ ܝܠܗ ܐܘܚܐ ܟܪܝܘ ܬܫܪܘܪܘ ܒܣ ܐܕܝܘܡ ܡܟܦܝܘܢܐ، ܝܥܢܝ ܐܕܝܘܡ actuel ܡܢ ܗܘܝ، ܡܢ ܟܝܬܘ، ܡܩܐ ܥܡܘ ܟܝܬܘ، ܡܩܐ ܕܝܫܘܝܘ، ܡܩܐ ܒܪܒܙܘܝܘ، ܘܚܒܘܪ ܕܝܠܘܢܘܝܘ ܕܡܝܢܐ، ܐܕܝܘܡ ܡܩܐ ܕܘ ܚܒܪ ܡܝ ܟܢܘ ܝܘܬܦܐ. ܝܥܢܝ يومياً ܟܘܐ ܡܝܕܐ ܒܝܕܘܟܬܘ ܫܘܬܐܣܐ ܕܡܝܢܐ ܚܬܢܘ، ܕܘܟܬܢ ܒܠܟܐ ܘܚܝܠܬܐ ܕܡܟܦܐ، ܫܘܬܐܣܐ ܕܟܢܐ ܚܬܢܘ، ܝܥܢܝ ܐܝܩܘܪܘ ܐܠܗ ܒܫܪܘܠܘ ܬܘܕܝܘܬܘ ܐܠܗ، ܕܟܘܣܝ ܡܝܘܚܐ ܦܠܚܘܢܘ، ܘܚܕ ܡܪܝ ܟܠ ܩܠܝܡܘ ܕܟܬܠܢ، حتى ܒܛܘܪ ܥܒܕܝܢ، ܐܕܝܘܡ ܒܛܘܪ ܥܒܕܝܢ ܩܠܝܡܘ ܪܒܘ ܝܘ. ܡܪܕܝܘ، ܐܘܡܝܕܝܘ، ܐܘܪܦܝܘ، ܚܕ ܡܪܝ ܕܟܘܬܢܝ ܬܘܪܟܝܐ، ܡܢ ܟܝܬܘ، ܡܢ ܟܘܐ. ܝܥܢܝ ܟܠܘܙܡ ܗܕܐ ܗܘܝܘ ܥܕܐ ܐܠܢ، ܝܥܢܝ ܐܪܟܐ ܒܘܪܝܒܝ ܟܘ ܥܒܕܝ ܥܡܘ ܟܘܢܩܐ، ܐܦ ܦܘܠܝܛܝܩܘܪܐ، ܥܠ ܬܫܪܘܪܐ، ܥܠ ܘܪܩܘ. ܝܥܢܝ ܟܠܘܙܡ ܗܘܝܐ ܡܝܕܐ ܟܬܝܒܘ. ܐܢܘ ܟܦܘܫ تاريخ، ܝܥܢܝ مكتب ܙܒܢܘ ܒܬܚ ܨܪ ܫܢܣܐ، ܡܝܕܢܘ ܟܬܝܒܘ ܟܦܘܫ. ܟܝܒܢ ܦܬܚܝܢܐ ܠܩܚܐ ܕܕܡܝܢܐ، ܒܥܝܕܐ ܒܘܚ ܡܝܩܡ ܣܝ ܡܫܓܝܠܢ ܥܠ ܟܬܘܒܐ، ܣܝܡ ܐܝܕܝܫܘܬܘ ܥܠ ܥܡܝܕܢ ܗܢ ܣܢܐ، ܟܬܘܒܐ ܡܝܕܐ ܟܘ ܥܒܪ مكتب ܙܒܢܘ، ܘܚܘܙܝ ܓܗܐ ܕܡܨܚܐ ܝܢܘ غلبة غلبة، ܕܝܠܘܢܘܪܐ ܒܐܠܡܢܝܐ ܕܗܘܐ ܠܢ ܐܘܚܐ ܥܠܝܡ̈ܐ، ܕܟܬܢܐ، ܗܢܝܟ ܣܝ ܩܪܘܝܐ ܐܘ ܕܟܬܢܐ ܡܟܘܢܘ، ܡܘܫܟܠܢܐ ܕܟܬܒܝ ܐܘܚܐ ܬܫܪܘܪܐ، ܝܥܢܝ. ܣܢܝܩܘܝܐ ܝܢܐ ܠغلبة ܐܘܚܐ ܡܕܘܢܝ. ܝܐ. ܕܘܡܝܢܐ ܦܝܫܝܢܐ ܒܘ ܥܝܪܩ، ܛܝܒܘ ܒܝܘܡܢܝ ܕܢܚܬ ܚܕܘ ܣܘܪܝܝܬܘ ܡܝܥܝܬܘ ܟܠܕܝܬܘ ܫܡܐ ܡܪܕܝܢ ܚܟܡܬ، ܗܘܝܘ ܪܫܐ ܕܝ بلدية، ܥܠܘ ܗܢܘ، ܥܠܘ ܬܪܥܘ ܕܘ ܬܚܘܡܘ ܕܘ ܚܒܘܪ. ܟܡܝܢܐ ܟܘܡܢܘ ܐܒܪܗܝܡ ܚܠܝܠ ܡܝܚܣܪܐ ܕܘ ܥܝܪܩ ܘܚܒܘܪ ܡܝܚܣܪܐ ܬܘܪܟܝܐ. ܗܬܣܬܐ ܟܘ ܚܘܙܝܢܐ ܐܝ ܣܪܛܝܕܐ ܘܥܕܘ ܘܒܘܬܪܐ ܡܢ ܟܝܬܘ ܟܘ ܡܚܘܐ، طبعاً ܡܘ ܓܒܘ ܕܝ KDP ܕܒܪܙܢܝܘ، ܟܡܚܘܐ ܟܝܬܘ ܚܕ consensus، ܝܥܢܝ ܐܘܝܘܬܘ ܥܡ غلبة ܡܗܕܘ ܡܕܝܥܝܬܘ ܟܠܕܝܬܘ ܥܠ ܐܝܕܐ ܕܦܛܪܝܪܟܘ ܠܘܝܣ ܣܟܘ ܘܠܝ KDP، ܗܘܚܐ ܟܡܚܘܐ، ܒܣ ܐܘ ܡܕܐ ܐܝ ܐܘܠܨܘܝܘܬܘ ܕܘ ܬܪܥܢܘ ܕܘ ܚܒܘܪ، ܝܥܢܝ ܬܪܥܘ غلبة ܐܘܠܨܘܝܘ، ܟܝܬ ܩܠܐ ܒܝܢ ܠܐ ܟܘܪܡܢܓ ܘܠܒܓܕܕ، ܥܠ ܟܘ ܥܒܪ غلبة ܘܚܐ ܡܙܠܘ ܡܬܝܘ ܫܩܘܠܘ، ܝܥܢܝ ܟܒܝ ܗܘܚܐ ܕܘܡܢܘ ܬܘܪܟܝܐ ܘexport ܝܠܗ ܐܘܪܒܘ ܠܐܠܡܢܝܐ ܟܘ ܣܝܡܘܠܗ ܒܙܒܢܘ ܘܓܪܒܝܘ ܕܘ ܥܝܪܩ ܫܦܥ ܗܘܐ ܐܠܡܢܝܐ ܘܐܘ ܬܪܥܢܘ ܗܝ ܒܘܚܐ ܐܘ ܬܪܥܢܘ تقريباً ܟܘ ܡܘܬܐ ܠܘ export ܟܘ ܡܝܣܡ ܠܐܠܡܢܝܐ. ܐܢܐ ܩܐ ܣܒܪܘ ܩܘܠ ܥܝܢܝܟܘ ܡܩܐ ܡܠܝܪ̈ܐ ܕܘܠܪ̈ܐ ܐܘ ܛܝܡܘ ܕܘ ܬܪܥܢܘ ܝܘ، ܐܝ تجارة ܟܘ ܗܘܐ ܘܥܕܘ ܡܐ حتى ܚܕܘ ܡܝܥܝܬܘ ܟܠܕܝܬܘ ܒܘ ܗܢܘ ܒܘ ܪܫܘ ܕܝ بلدية. ܕܟܪܢ ܗܪܟܐ ܟܘ ܒܥܢܐ ܕܘܡܢܘ ܡܕܐ ܐܠ ܦܝܪܬܐ ܕܝܣܢ̈ܐ. ܗܢܘ، ܝܥܢܝ، ܚܘܙܝܢܐ ܕܝܣܐ ܒܪܙܢܝ ܘܫܟܠ ܕܟܘܣܘܝܡ، ܟܠ ܓܗܐ ܓܙܡ ܩܦܝܠܗ ܚܕܘ ܡܕܘܟܬܘ ܘܡܚܬ ܠܗ ܝܐ ܒبلدية ܝܐ ܒܦܪܠܡܢܬ ܕܘ ܩܠܝܡܘ. ܒܒܪܙܢܝ ܓܪܘܙܡ ܕܘܕܥܝ، ܐܡܐ ܬܘܢ ܕܘ ܥܡܢܘ، ܠܐ ܬܫܘܚܕܘ، ܝܐ ܐܠܗ ܡܝܕܝ ܡܘܫܘܩܘ ܡܘܛܠܐ ܡܚܬܝܠܗ ܬܡܘ، ܘܥܡܢܘ ܟܬܠܗ ܬܡܘ ܓܒܐ. ܡܢ ܓܒܐ ܟܝܬܘ ܙܘܥܘ، ܟܝܬ غير ܡܘܙܘܥܘ، ܩܝܘ ܠܘܟܘ ܡܝܕܝ ܢܘܫܐ ܡܐ ܓܒܢܝ ܘܡܚܬܢܗ ܬܡܘ ܕܐ. ܗܘܕ ܠܘ ܒܒܪܙܢܝ ܫܚܠܦܝ ܪܘܚܝܐ ܘܡܩܒܠܝ ܘܥܡܝܕܢ ܐܠܘ ܕܟܬܠܗ ܫܘܬܘܣܐ، ܠܐ ܡܫܝܚܘܝܐ، ܐܠܘ ܐܚܢܢ ܥܡܘܢܐ، ܡܚܬܝ ܒܘܠܘ ܩܘܨܘ، ܐܫܩܨܬ ܟܬܢܐ ܒܓܒܝܕܢ، ܕܘܟܘܬܐ ܗܘܚܐ، ܐܝܢܝ ܝܬܐ ܦܝܫܘ ܒܛܠܬܘ، ܐܝܢܝ ܝܬܐ ܠܐ ܬܝܘ ܛܒܬܐ ܡܩܒܠ ܕܘܥܡܐ. ܗܘܚܐ ܟܡܐ ܚܘܐ؟ ܗܘܚܐ، ܝܥܢܝ ܚܘܪ ܟܝ ܠܐ ܒܣ ܥܠܝܡܘܬܢܝ ܢܟܬܘ ܗܬܐ ܟܝܬܘ ܝܠܗ ܪܚܬܘ ܟܡܐ ܚܬܝܠܐ ܟܘܢܐ ܩܐ ܒܨܪܬܘ. ܟܝܬܘ ܚܕ ܣܝܣܬܐ، ܐܘܡܬܐ ܕܟܝܬܘ légitime، ܝܥܢܝ ܕܟܝܬܘ ܓܒܐ ܦܘܠܝܛܝܩܘܝܐ ܠܐ ܟܡܐ ܚܬܝܠܐ ܒܪܝܫܘܢܝܬܘ، ܐܠܐ ܟܡܐ ܚܬܝ ܟܘܢܐ ܩܐ ܦܪܨܘܦܐ ܕܟܝܬܘ ܝܐ ܫܪܝ ܝܐ ܕܝܥܝܬܘ. ܝܥܢܝ ܟܘܬܪ ܒܘܠܘ ܒܝܬ ܚܪܣܬܘ ܫܦܐ ܣܡܠܢ، ܡܚܬܘ ܠܗ ܦܪܨܘܦܐ ܕܝܥܝܬܘ ܚܣܝܘ، ܝܢ ܒܪܙܢܝ ܒܡܠܬ ܡܐ ܚܣܝܐ ܕܡܝܢܐ ܐܘܦ ܦܛܪܝܪܟܐ. ܝܥܢܝ ܕܒܥܬ ܕܝܥܝܬܘ ܡܕܢ ܚܝܬܘ ܕܝܥܝܬܝܕܢ، ܝܥܢܝ ܟܠܗ ܟܚܘܙܬ ܝܥܢܝ ܚܕ ܟܘܡܫܬܥܢܐ ܠܝܬܢ ܒܪܝܕܐ. ܥܡ ܚܒܘܠ ܝܥܢܝ ܐܚܢܢ ܟܠܘܙܡ ܗܢܝ ܝܐ ܦܪܨܘܦܢ̈ܐ طبعا ܠܐ ܝܘܢ ܕܡܝܢܐ ܟܠ شخص ܡܟܠܝܢܐ ܠܗ ܕܡܝܢܐ ܠܣܐ ܡܬܘܚܐ ܟܬܐ مصلحة ܟܬܐ فايدة ܝܘ ܕܒܥܬ ܡܢ ܟܠ ܚܨܐ ܝܥܢܝ ܟܝ ܒܝܚܐ مستفيد ܡܝ ܕܘܟܬܘ، ܐܡܐ ܕܘܢܝܐ ܠܐ ܬܢܝ ܚܬܐ، ܟܬܘ ܓܒܝܢܐ ܒܛܘܪ ܥܒܕܝܢ ܣܡܐ ܕܘܢܝܐ ܟܝܬܘ ܗܫ، ܕܘ ܥܝܪܩ ܟܝܬܘ ܒܣܘܪܝܐ ܣܬܢܐ، ܗܢܝ، ܒܣ ܐܚܢܢ ܟܡܐ ܢܫܘܬܘ ܣܝܕܢ ܙܬܪ ܗܘܢ ܒܝ ܩܡܝܬܘ، ܐܚܢܢ ܐܘ ܥܡܝܕܢ ܣܘܢܕ، ܡܩܕ ܣܘܢܕ ܐܫܘܬܘ ܣܢ ܡܩܘܝ، ܡܫܬܣܘܢ ܟܝܬܘ ܦܘܠܝܛܝܩܘ ܦܝܢܪܢܝܘ ܕܘܝܘ ܛܪܘܝܘ، ܠܟܦܘܪܩ، ܒܣ ܫܘܬܘܣܘ ܕܗܘ ܡܚܘܐ interest ܕܘ ܥܡܘ، ܝܥܢܝ ܐܙܕ ܩܐ ܕܘ ܥܡܘ ܛܘܠܘ. ܠܘ ܕܡܝܢܐ ܚܕ ܡܫܝܚܘܝܘ، ܚܕ ܓܪܝܥܘ، ܐܘ ܚܕ، ܝܥܢܝ ܕܐܟܐ ܟܡ ܡܚܘܠܢ ܚܕ ܡܠܢ ܓܪܝܥܘ، ܚܕ ܡܫܝܚܘܝܘ ܗܕ، ܝܥܢܝ ܠܐ ܬܠܘܚ ܡܝܕܐ ܝܥܢܝ. ܒܣ ܐܕܝ ܡܢ ܩܕ ܗܘ ܓܒܘ ܕܗܘ ܕܘܠܘ ܛܠܒܐ، ܦܘܠܝܛܝܩܘܝܬ، ܒܝܪܥܘܝܘ، ܒܝܕܘܟܬܘܝܘ، ܡܪܕܘܬܘܢܘܝܬ، ܗܢܝ ܟܠ ܝܢܐ ܩܕ ܗܘܐ ܠܘܟ غير ܡܝܕܐ ܝܘ، ܠܘܟ ܡܝܕܝ ܠܘܟ ܠܝ، ܩܐ ܚܘܙܬ ܠܘܟ ܡܦܩܕ ܒܝܚܘܠܘ. ܐܢܐ ܟܠܘܙܡ ܚܕ ܡܢܕܝ ܥܡܝܕܢ ܣܘܢܕ، ܝܥܢܝ ܙܬܪ، ܟܬܠܢ ܚܕ ܡܢܕܝ ܠܘ ܐܒܪܗܡ ܣܝ ܦܘܠܝܛܝܩܘܝܬ ܓܒܐ ܟܬܠܢ، ܘܠܘ ܢܥܝܡܐ، ܒܣ ܟܝܬܘ ܟܠܘܙܡ ܐܘ ܥܡܘ، ܐܢ ܟܘܣܝ ܡܢ ܢܥܝܡܐ، ܣܡܘܐܝܠ، ܝܥܢܝ ܐܝܢܐ ܩܠܐ، دائما ܟܘܡܢܘ ܠܐ ܦܘܠܝܛܝܩܘܪ̈ܐ ܐܘܪܘܦܝ̈ܐ ܣܬܢܐ، ܘܠܐܢܝ ܒܒܪܙܢܝ ܣܬܢܐ، ܐܝܢܐ ܩܠܐ ܕܒܥܝ، ܐܢ ܟܬܐ ܚܝܠܘ ܙܬܪ، ܘܠܐ ܦܘܠܝܛܝܩܘܪ̈ܐ ܕܐܘܪܘܦܐ ܣܬܢܐ. ܐܝܢܐ ܩܕ ܟܙܢ ܓܝܬܘܝ ܥܡ ܚܣܝܘ، ܠܘ ܓܝܬܘܝ ܥܡ ܡܫܬܝܠܘܢ ܕܙܘܥܘ. ܗܘܚܐ، ܟܘ ܡܢܥܡܝ ܐܫܘܬܘܣܐ ܦܘܠܝܛܝܩܘܪ̈ܐ، ܟܘ ܬܘܪܝ ܘܚܝܠܬܐ، ܘܡܘܚܐ ܣܬܢܐ ܓܠܘܙܡ ܐܫܘܬܘܣܐ ܐܝܕܢ ܗܓܡܝ ܐܠܐ ܫܘܠܢܝ، ܐܠ ܒܒܪܙܢܝ، ܕܡܝ ܐܚܢܢ ܐܝ ܦܝܪܬܐ ܠܘ ܓܡܬܠܘ ܠܢ. ܐܝ ܦܝܪܬܐ ܐܝ ܡܬܠܘܢܝܬܐ ܕܘܟܝ ܠܘ ܟܕܥܝܢܐ ܡܝܟܘܡ ܩܦܝܘܠܘ، ܒܣ ܐܚܢܢ ܠܘ ܟܕܥܝܢܐ ܠܗ. ܘܐܝܢܐ ܩܐ ܓܒܢܝ ܕܡܫܝܚܘܝܐ ܕܐܘܪܘܦܐ ܣܬܢܐ، ܟܠ ܟܘܬܝܠܢ ܚܣܝܘ، ܐܘ ܕܟܙܢ ܬܡܘ، ܓܙܢ ܓܘܪܫܝ ܨܘܐ ܪܥܡܐ ܘܡܨܠܝ ܒܝܕܐ ܘܐܠܟܠ ܡܕܐ. ܟܘܡܫܝܢܐ، ܟܘܡܢܘ ܡܐ ܐܝܢܐ ܩܕ ܟܘܬܐ ܚܕ ܦܘܠܝܛܝܩܘܪܘ ܡܬܡܘ ܟܙܐ ܝܘܬܘ ܐܡܘ ܚܣܝܘ، ܐܡܘ ܟܪܕܝܢܠ ܕܟܬܘܠܝܟ ܒܗܘܠܢܕܐ، ܠܐ ܓܡܓޣܘܠܝ. ܝܥܢܝ ܐܚܢܢ ܓܠܘܙܡ ܐ ܦܘܠܝܛܝܩܘܪ̈ܐ ܕܐܘܪܘܦܐ ܣܬܢܐ ܘܐ ܟܘܪܣܐ ܕܕܥܝ، ܐܚܢܢ ܡܝܩܡ ܕܟܢܐ ܡܫܝܚܘܝܐ، ܐܚܢܢ ܐܡܐ ܥܡܪܘܢܐ ܕܢܡܝܪܐ. ܐܢܐ ܚܕ ܡܪܚܘܝܘ، ܒܝܕܥܬܘ systématique، ܝܥܢܝ ܡܥܠܢ ܐܝ ܡܫܝܚܘܝܘ، ܚܕ ܡܫܝܚܘܝܘ، ܘܚܘܠܕܝ تحت ܕܐ ܓܒܐ سياسي ܕܟܬܠܢ ܬܡܘ. ܣܡܝ ܟܦܝܫܝܢܐ ܥܡܘܟ ܒܘ ܥܝܪܩ، ܟܬܒܐ documentaire ܥܠ ܢܝܢܘܐ ܒCDF، ܡܚܘܝܢܐ ܠܗ ܗܪܟܐ، ܗܝ ܐܘ video ܠܟܘ ܫܘܓܠ ܗܪܟܐ ܒܘܣܘܝܬ، ܡܝܕ، ܠܬܢܐ ܐܘ server ܟܘܡܪ ܗܬܘ ܠܐ ܬܬܘ ܡܢ ܐܠܡܢܝܐ. ܡܢܝܘ، ܥܠ ܡܢܝܘ ܐܘܚܐ ܟܪܝܘ ܡܪܠܢ ܘdocumentare ܐܢܐ ܥܠ ܡܢܝܘ. ܒܠܟܐ ܐܢܘ ܫܝ ܕܠܟܘܕܥܝ ܙܢ ܦܪܓܝ ܥܠܗ. ܝܐ ܗܢܘ documentaire ܗܘܝ ܠܗ ܬܪܝ ܝܪ̈ܚܐ ܡܘܬܩܐ، CDF Info، ܗܢܘ canal ܕܬܪܝ ܕܐܠܡܢܝܐ ܘܪܒܘܝܘ. ܟܐ ܒܥܝ ܒܘ internet ܚܕ ܦܪܓ ܥܠܗ، ܟܡܚܟܐ ܥܠ ܢܝܢܘܐ، ܥܠ ܡܘܨܠ ܝܥܢܝ، ܥܠ ܢܝܢܘܐ، ܘܥܠܘܢ ܒܝܘ ܝܘܢܘܢ، ܬܫܥܝܬܐ ܕܝܗ ܝܥܢܝ ܟܒܥܝ، ܟܡܝ ܬܫܥܝܬܐ ܕܝܗ ܝܥܢܝ ܕܟܝܬܘ ܡܝܕܢ حقيقي ܗܘܝ ܡܝܕܢܘ. ܒܝܕ ܓܪܒܐ interessant ܝܘ ܝܥܢܝ ܟܘ ܗܘܝ ܐܘܚܐ ܣܒܐ ܣܢܝ ܘ documentaire ܐܢܘ، ܝܢ ܟܘܪܥܬ ܡܝܩܡ ܟܡܘܫܢܐ ܕܪܝܘܐ ܘܗܝܟܠܘ ܕܟܬܘܐ ܬܡܘ ܡܘܨܠ، داعش ܝܥܢܝ ܒܛܘܠܐ، ܢܦܠ ܗܘܐ، ܐܢܐ ܩܕ ܒܨܪ ܡܢ ܦܝܬܐ ܕܢܦܠ، ܗܘܝ فرصة، حفير ܝܥܢܝ ܚܙܐ آثار ܕܡܝܢܐ ܕܘ ܥܡܝܕܢ. ܝܥܢܝ ܟܘܪܥܬ ܝܥܢܝ ܡܘܨܠ أساس ܢܝܢܘܐ ܝܥܕ ܬܩܬܘܝܘ. ܘܚܦܪܗ ܝܥܢܝ ܬܡܘ ܚܙܐ ܠܗ ܕܡܝܢܐ ܠܡܣܘ، ܘܬܘܪܘ ܓܦܘܢܘ original ܩܕ ܟܬܝܘ، ܐܘܠܢܐ ܩܕ ܟܝܬܘ ܒܘ ܥܝܪܩ، ܬܘܪܘ ܓܦܘܢܘ ܕܚܙܐ ܠܗ ܒܝܕܘܟܬܐ ܕܝܗ ܝܥܢܝ. ܗܢܘ ܡܢܕܝ ܓܠܒܐ interessant، archéologue، ܐܝܐ ܕܚܬܘܢܐ ܕܘܡܐ ܟܬܒ ܙܒܢܐ ܟܠܗ، ܝܥܢܝ ܡܢܕܝ ܓܠܒܐ ܝܩܝܕܐ ܝܢܐ ܥܠ ܡܝܕܢܘ، ܝܢ ܒܝܕܘܟܬܘܝܘ، ܘܟܘ ܚܦܪܝ ܝܥܢܝ، ܝܘܡܘܝܬ ܟܘ ܚܦܪܝ، ܐܝܕܘ ܕܩܐ ܕܘܠܐ ܡܟܘܢܐ ܕܚܦܘܪܘ، ܟܘ ܚܦܪܝ، ܡܦܩܝ ܡܝܕܘܢܐ ܚܕܬܐ، ܡܦܩܝ لوحة ܚܕܬܐ، ܐܢܐ ܩܕ ܘܡܟܬܒ ܙܒܢܘ ܠܐ ܟܘ ܦܘܫ ܫܬܐ، ܫܬܬܝ، ܝܥܢܝ ܟܠܝܘ، ܟܘ ܡܫܚܠܦ ܡܕܘܢܐ، ܟܘ ܢܦܩܝ ܡܕܘܢܐ ܚܕܬܐ، ܟܘ ܢܦܩ، ܟܘ ܠܙܡ ܡܟܬܘܡܐ ܚܕܬܐ. ܘܗܢܘ ܟܡ أثبت ܢܩܚܝܬܘ، ܝܥܢܝ ܐܡܘܪܝ ܕܝ ܕܘܟܬܘ ܡܢܝ، ܩܡ ܡܝܩܡ ܡܫܓܝܠܢ، ولو ܐܟܘܪܕ، ولو ܥܪܒ، ܡܩܕܡܝ، ܐܡܘܪܝ ܕܝ ܕܘܟܬܘ، ܗܢܝ ܟܬܐ ܡܟܬܒ ܙܒܢܘ، ܐܠܦ̈ܐ ܕܐܫܢ̈ܐ، ܟܠ ܝܘܡܐ ܐܝܟܐ ܕܚܦܪܬ، ܐܝܟܐ ܕܡܒܪܡܬ ܟܝܦܘ، ܟܘ ܢܦܩ ܘتاريخ ܕܘ ܥܡܝܕܢ، ܝܥܢܝ ܗܢܘ ܩܕ ܢܘ، ܝܥܢܝ interesante ܘغالبا ܠܐ ܦܪܓܘܢܝܕܢ، ܚܡܠܝ ܟܦܐ ܦܪܓܝ CDF Info، documentary ܝܠܗ 40، 50 ܩܐ ܡܝܘܬܘ غالبا professionnel ܫܦܝܪܐ ܣܘܪܝܐ. ܕܘܡܝܢܐ، ܒܣܘܪܝܐ ܟܝܬܘ ܟܡܐ ܡܕܘܢܐ ܠܓܥ ܡܩܝܢܐ ܝܒܐ، ܘ expert ܣܘܪܝܐ ܣܬܠܬܝܘ ܥܡܝܢܐ ܐܕܝܘܡ ܘܫܡܥܢ. ܐܘܢܘ ܡܘ ܡܕܝ ܕܡܬܚܩܒܠܝ، ܝܥܢܝ ܟܪܝܘ ܟܝܒܝ ܡܠܡܢܘ، ܘ conflict ܟܝܬܘ بين ܠܝ عسكر ܕܣܘܪܝܐ، ܝܥܢܝ ܥܠ ܐܝ دولة ܕܣܘܪܝܐ ܥܡ YPG، ܗܘܝ ܗܘܐ ܡܚܝܘ ܡܝܩܡ ܫܒܐ، ܘܥܕܘ ܐܪܘܣ ܟܝ ܒܚܠܘܡ حلفاء ܝܣܝܪ̈ܐ ܕܚܕܘܕܐ، ܝܥܢܝ ܟܝܬܘ ܡܠܠܬܚ ܠܠܬܚ ܩܠܐ ܕܬܚܘܡܐ، ܡܢܝ ܐܝܟܘ ܟܣܘܝܡ control ܒܚܣܟܐ ܣܬܐ ܘܒܩܡܫܠܘ ܣܬܐ، ܘܐܟܘܪܡܢܓ ܡܚܘܨܪ ܗܘܐ ܠܗ ܚܕܘܪܐ ܕܝܢܘ ܩܨܬܘ ܕܝ أمنية ܕܝ دولة، ܘܒܬܪ ܐܝ دولة ܡܕܥܪ ܠܗ ܥܠܝܗܝ. ܗܢܘ ܡܗܘ ܫܩܘܠܢܘ ܟܡ ܕܘܡ ܒܪܩܨܬܐ ܒܕܝܪ ܙܘܪ ܣܬܐ، بين ܠܐ ܥܫܪܝܘܬܐ ܘܠܐ ܟܘܪܡܢܓ. ܘܡܚܣܪܚ ܪܝܬܘ ܬܘܪܟܝܐ ܟܘܣܝܡܘܢܘ ܩܙܝܘܬܐ ܚܕܘܪܐ ܕܘ ܕܪܒܘ ܕ M4، ܘܡܕܝ ܕܟܡܚܝܘ ܡܐܝܕܠܝܒ، ܟܡܪܟܒܘܠܗ تقريبا، ܝܥܢܝ ܚܕܘܪܐ ܕܘ ܕܪܒܘ ܕܣܝܡܘ control ܐܘ ܕܪܒܘ، ܘܩܬܠܐ تقريبا ܙܬܪܡܐ 6000 ܥܣܟܪ ܗܬܐ ܟܡܚܘܝܘ ܚܕ ܥܠܬܘ، ܣܘܪܝܐ ܗܫ ܠܣܡ ܠܗ ܚܕܡܬ عملية ܪܒܬܘ ܠܓܢ ܡܢܕܦܘ ܐܝܕܠܝܒ، ܐܬܪܟ ܟܘܟܘܠܢ ܒܦܘܬܝܐ. ܡܕܝ ܚܪܘܝܐ ܡܣܘܪܝܐ ܟܬܘܐ ܘܡܬܠܘܢܘ ܕܥܡܪܝ ܩܕ ܡܩܒܠ ܕܘ ܩܪܘܒܘ داعش، ܐܫܡܗ ܒܪܝܬ ܡܟܘܪܟ، ܗܢܘ ܚܕ ܗܢܘܐ غلبة pro ܟܘܪܡܢܓ ܗܘܐ، ܕ YPG ܗܘܐ، ܗܢܘ ܥܕܘ ܒܐܝܕܢ ܡܕܥܪ ܠܗ. ܘܡܕܝ ܕܟܘ ܚܘܙܝܢܐ ܗܘܚܐ ܡܪܟܐ ܬܡܘ، ܟܘ ܡܚܘܐ حتى ܡܘ ܥܡܝܕܢ ܢܦܩ ܢܘܫܐ ܣܡܐ ܚܬܪܙܡܝ، ܝܥܢܝ ܕܘܥܪܐ ܕܢܩܚܪܬܘ، ܡܪܦܘܐ ܠܘܟ ܣܡܘ بين ܕܘ ܥܡܝܕܢ ܒܣܘܪܝܐ ܘܒܥܪܩ، ܥܠ ܐܘ ܕܪܒܘ ܕܝܥܢܝ ܟܡ ܚܪܒܬ داعش ܒܣ ܟܡ ܣܠܚܬ ܐܟܘܪܡܢܓ ܡܩܒܠ ܕܘ ܥܡܝܕܢ. ܗܢܘ ܕܥܪ ܠܝ ܘܠܝܬܐ ܕܝ، ܒܣ ܒܥܝܢܝ ܙܒܢܘ ܟܘ ܡܝܬܘܡܪܣܬܐ، ܐ ܟܪܝܬܝܟܘܪܐ ܟܡܝ، ܘܗܢܘ، ܐܘ system ܕܐܡܪܝܟܐ ܓܪܘܟܘ، ܚܕ system ܠܐ ܐܢܕܝܣܐ ܚܕ ܡܝܩܡ ܬܪܡܦ غلبة ܡܩܠܒ ܗܘܐ ܡܬܪܣ ܗܘܐ ܒܣ ܕܚܝܪܝܢܐ، ܗܝ ܣܬܐ ܠܐ ܩܕܪ ܣܘܝܡ غلبة ܐܘ ܡܕܐ ܕܒܥ. ܐܘܡܪ ܓܢܘܦܩܢܘ ܡܣܘܪܝܐ ܠܐ ܩܕܪ ܢܘܦܩ ܒܚܪܝܬܘ، ܒܠܟܐ ܡܢܩܨ ܠܗ ܒܣ ܠܐ ܩܕܪ ܢܘܦܩ ܒܚܕܘܢܐ ܩܐ. ܗܪ ܟܐ ܐܝ mechanism ܕܝ دولة ܟܘ ܚܘܙܝܢܐ ܕܪܒܘ ܟܡ ܗܠܟܘ. ܡܘܚܐ ܗܢܘ ܕܥܘܪܝܕܐ ܒܪܝܬ ܡܟܘܪܟ، ܠܐ ܬܝܘ ܡܥܢܐ ܕܐ غلبة ܕܐܟܘܪܡܢܓ ܓܕ ܩܘܝܬܐ ساحة ܚܠܝܬܘ ܡܢ ܕܒܥܝ ܓܣܝܡܝ، ܟܝܬܘ mechanism ܕغير ܟܘ ܡܝܟܘܟܝ ܒܚܠܘ. ܗܢܘ ܐܘ ܙܒܢܘ ܓܡܚܘܐ ܠܗ ܓܚܘܙܝܢܐ، ܘܚܕܘܪܐ ܕܘ ܥܡܝܕܢ ܣܬܐ ܐܒܠܒܘܠܐ ܒܬܠܬܡܪ ܟܡ ܕܘܡܝ ܥܠ ܟܘ ܡܝܣܘܡܝ ܐ ܬܘܢܠܢܝ، ܐܒܘܬܐ ܕܘ ܥܡܝܕܢ ܟܘ ܡܚܦܘܪܝ، ܘܥܕܘܢܐ ܩܚܪܬܘ ܟܝܬܘ ܒܠܒܘܠܐ، مقطع ܐܘ ܓܝܪܢ ܘܟܘ ܡܝܣܡ ܒܝܕܥܬܘ ܗܘܚܐ ܚܪܚܘܫܘ ܡܝܚܣܪܐ ܕܐܟܘܪܡܢܓ، ܟܘ ܓܘܪܫܝ، ܘܡܚܝܘ ܬܘܪܟܝܐ ܥܠ ܐܘ ܥܡܝܕܢ ܬܡܘ ܒܬܠܬܡܪ. ܗܢܝ ܡܣܘܪܝܐ ܕܟܬܘܐ ܡܕܐ ܢܘܩܙܐ ܢܥܝܡܐ ܢܥܝܡܐ. ܗܬܘ ܟܬܚܘ ܡܕܐ ܥܠܢܝ، ܣܡܝ ܐܒܪܗܡ. ܝܐ ܗܝ، ܐܝ مسألة ܣܘܪܝܐ، ܡܬܝܩܢ ܐܘ ܡܕܐ ܥܒܕ ܟܘ ܒܥܝܐ ܘܡܐ ܚܪܘܝܢܝ ܟܬܠܗ علاقة ܥܡ ܐܘ ܡܬܝܘ ܕܒܐܝܕܢ. ܐܓܒ ܟܠܗ ܟܘ ܡܓܪܒܝ ܡܩܝܙܡܝ ܡܪܟܒܝ ܐܫܡܘ ܪܘܚܝܐ، ܩܝܘ ܓܕܘܬܐ ܪܝܫܘ ܚܬܐ ܡܢ ܐܡܪܝܟܐ. ܝܐ ܟܠܝܬܐ ܕܒܐܝܕܢ غلبة ܝܕܥܬܘ، ܝܥܢܝ غلبة ܠܘܟܘ ܡܦܪܘܫܐ ܡܘ ܙܒܢܐ ܕܐܘܒܡܐ ܝܫܪܘܢܘ. ܢܩܝܣܬܐ ܗܝ vice president ܒܝܥܢܝ. ܡܬܝܩܢ غلبة ܠܘܟܘ ܡܕܐ ܠܘܟܘ ܡܫܚܠܦ. ܒܣ ܕܝܣܐ ܗܝ ܚܬܘ، ܗܢܝ ܐܓܒ ܟܝܬܘ ܒܘܩܠܝܡܘ، ܟܘ ܡܓܪܒܝ ܕܪܒܚܝ. ܟܘ ܟܠ ܢܘ ܡܝܕܢܘ ܡܘܚܐ ܚܘܙܝܢܘ ܟܘܠܝܢܐ ܒܬܪ ܡܬܘܝ ܒܐܝܕܢ، ܒܣ ܐܝ سياسة ܕܐܡܪܝܟܐ ܒܣܘܪܝܐ ܡܬܝܩܢܘ تقريبا ܟܦܝܫܘ ܚܕ ܟܬܠܐ. ܕܘܡܝܢܐ ܣܡܝ ܟܬܠܘܟ ܡܕܐ؟ ܢܘܙܐ ܬܪܝ ܚܒܪ̈ܐ، ܐܘܡܙܟ ܡܬܝܩܢܘ ܥܒܕܘ مسألة ܕܐܡܪܝܟܐ ܕܨܘܦܢ، استراتيجية ܕܡܚܬܐ ܕܡܢ ܠܘ ܡܕܢ ܥܘܡ ܨܘܝܘ ܐܡܪܝܟܢܝܐ، ܕܒܥܬ ܒܥܝܪܩ، ܕܒܥܬ ܣܘܪܝܐ، ܕܒܥܬ غير ܐܬܪ̈ܘܬܐ. ܝܥܢܝ ܟܕ ܙܢ ܕܬܪܝ، ܝܥܢܝ ܡܚܬܐ ܒܡܠܝܪ̈ܐ ܙܘܙ̈ܐ، ܒܡܠܝܪ̈ܐ مصرف، ܡܪܟܒܐ ܕܡܝܢܐ structure، infrastructure ܟܡܠܬܐ ܕܡܝܢܐ ܙܒܛ ܠܗ ܥܝܪܩ. ܐܘ ܐܘܦܪܣܝܘܢ ܕܟܘܣܝܡܝ ܡܬܡܐ، ܡܪܟܒܐ ܒܢܝܘܢܐ ܪܒܐ، ܝܥܢܝ، ܡܐ ܡܠܝܪ̈ܐ ܚܡܠܝ، ܘܚܘܚܐ ܚܝܦܐ ܠܝܬ ܛܘܪ ܡܢܗ، ܝܥܢܝ. ܠܟ ܙܐ ܠܐ منطق، ܝܥܢܝ، ܐܕܝܘܡ ܝܢܐ ܩܕ ܡܚܬܐ ܕܐܩܣ مصرف، ܕܓܘܫܐ ܕܪܘܚܘܟ ܢܩܐ ܚܕܐ ܐܘ بدلة ܡܚܕܘܢܐ ܩܐ ܐܘ استراتيجي ܟܬܠܘܟ. ܡܬܝܐ ܩܢܘ ܗܝ ܕܘܡܝ ܒܬܪܗ. ܒܣ مستعمل ܚܕ ܡܠܢ ܚܝܠܐ ܘܬܚ ܕܐ ܟܘܪܕܘܝܐ، ܚܕ غير، ܚܕ ܗܢܘܢܐ ܝܠܗ ܓܢܝܗܝ، ܡܬܝܐ ܩܢܘ ܐܠܐ ܝܢܐ ܕܡܘܛ ܠܘܢܝ ܫܬܐ. ܟܠ ܩܘܕܪܝ مستفيد ܡܢܗ، ܟܠ ܐܝܕܪ مستفيد ܡܢܗ. ܡܘܚܣܬܢܐ ܝܠܗ ܓܢܝܗܝ، ܗܢܘܢܐ ماريونيت ܝܢܐ، ܝܥܢܝ، مستعمل ܝܢܐ. ܘܐܢܐ ܢܘܛܪܢܐ ܕܫܪܘܪܐ ܚܡܠܝ ܡܝܩܡ ܣܢܐ ܬܫܪܘܪܐ، ܒܢܘܩܘܣ ܕܗܘܐ ܠܢ ܐܚܢܢ ܐܕܝܘܡ ܡܚܙܝܬܘ ܥܠ ܣܘܪܝܐ. ܝܥܢܝ، ولو ܡܠܐ ܣܒ غير ܢܩܕ ܠܐ ܓܒܬ ܟܬܢܐ ܒܝܕܘܟܬܘ، ܠܐ ܬܘܟܘܣ ܟܬܢܐ ܒܝܕܘܟܬܘ. ܢܛܪܝܢܐ ܒܢܘܩܘܣ ܕܗܘܐ ܠܢ ܐܚܘ ܚܙܝܬܘ ܐܕܝܘܡ ܒܟܬܒܬܘ. ܝܥܢܝ ܐܕܝܘܡ ܡܢ ܟܝܬܘ ܚܡܚܘ ܡܝܩܡ ܡܘ ܚܒܘܪ، ܝܥܢܝ حر يوميا ܟܘܝ ܡܕܘܢܐ، ܒܣ ܡܝܕܐ ܟܬܝܒܐ ܬܫܪܘܪܐ ܘܚܕ ܡܠܬܡܘܢ ܘܚܕ ܡܝܩܡ ܡܚܘܢܢ ܕܘ ܥܠ ܥܝܪܩ ܠܝܬܘ. ܝܥܢܝ ܠܟܠ ܐܢ ܘܩܛܪܘ، ܝܥܢܝ ܟܡܢܘ، ܐܘ ܚܕ ܡܝܕܐ مهم ܓܠܒܐ ܝܠܗ ܓܢ ܩܘܕܪܝܢܐ ܗܘܐ ܠܢ أساس ܕܘܡܝ ܡܥܠܝܢܐ ܝܙܡܘ ܛܠܒܝܢܐ ܡܝܕܐ ܪܫܡܘܝܐ. ܒܣ ܗܠ ܕܘ ܠܟ ܚܘܙܢ ܚܕ ܬܫܪܘܪܐ ܡܝܕܐ ܥܡ ܚܒܘܠ. ܗܝ ܓܪܘܙܡ ܗܘܐ ܠܢ مطلوب، ܝܥܢܝ ܐܝ ܚܟܘܡܐ ܕܐܡܪܝܟܐ ܕܐܬܝܘ ܒܠܟܐ ܡܓܪܒܘ ܡܝܕܘܢܐ ܚܕܬܐ، ܐܚܢܢ ܓܪܘܙܡ ܗܘܐ ܠܢ الطلبة ܐܝܕܢ ܒܣܘܪܝܐ. ܝܥܢܝ ܐܝ فوضى ܕܗܝ ܒܥܝܪܩ، ܠܘܙܡ ܓܪܒܝܢܐ ܒܣܘܪܝܐ ܕܠܐ ܣܝܡܝܢܐ ܠܗ. ܥܒܕ ܟܘܬܐ ܚܟܘܡܐ ܚܕܬܐ ܒܐܡܪܝܟܐ، ܠܘܙܡ ܗܘܝܢܐ حاضرة ܡܢ ܟܒܥܝܢܐ ܒܣܘܪܝܐ ܐܚܢܢ. ܗܢܘ ܐܘܫܘܠܘ سنترال، ܟܘܒܝܢܐ ܐܘܫܘܠܢܘ ܠܐ ܫܘܬܐ ܣܝܕܢ ܟܘܠܣܬܢܐ. ܟܘܠܝܢܐ ܗܪܟܐ ܐܫܡܘ ܡܫܚܠܦܝܢܐ ܐܝ ܗܘܐ، ܕܫܪܘܠܘ ܟܬܠܢ ܗܢܐ ܡܦܪܓܘܢܐ ܙܘܪ، ܝܥܢܝ ܟܡ ܬܚܩܒܝ ܓܠܒܐ ܐܣܝܪܝܐ ܬܘܐ، ܗܠܘ ܕܪܒܘ ܕܘܝܬܘ ܒܟܠܢܐ ܩܐ ܚܘܙܢܘ، ܐܫܩܨܬܢܝ ܟܣܝܡܝ comment، ܚܕ ܐܫܡܐ حبيب ܓܒܪܝܐ، ܟܘܡܪ ܗܬܘ، ܠܐ ܟܘܕܥܝܬܘ ܡܢ ܗܬܘ، ܠܐ ܟܘܕܥܝܬܘ ܡܢ ܗܬܘ، ܘܠܐ ܟܦܗܡܝܬܘ ܡܐ ܣܘܪܝܐ ܬܡܐ ܝܠܗ، ܘܟܘ ܡܫܓܘܠܝܬܘ، ܒܣ ܐܢܐ ܕܟܘܡܪ ܠܢ ܠܐ ܟܦܗܡܝܬܘ، ܠܐ ܟܘܕܥܝܬܘ ܡܢ ܗܬܘ، ܝܥܢܝ، ܟܡܢܟܪܝܬܘ ܗܝܘܬܘܟܘ، ܗܢܐ ܕܟܘܡܪ ܐܠܝܢܐ ܟܡܢܟܪܝܬܘ ܗܝܘܬܘܟܘ، ܟܘܬܒ ܠܢ ܒܘܠܝܫܘܢܘ عربي ܕܡܚܡܕ. ܝܥܢܝ ܐܢܐ ܩܐ ܠܐ ܟܘܕܥܢܘ ܡܢܝܘ ܕܠܐ ܟܘܕܥܝ ܗܝܘܬܐ. ܘܦܪܨܘܦܢܘ حبيب ܓܒܪܝܐ، ܟܠܢܐ ܩܐ ܒܬ ܚܪܣܝܘܬܐ ܗܘܚܐ، ܠܐ ܟܘ ܩܘܪܝܢܐ comment ܕܟܬܢܐ ܗܘܚܐ ܒܣ ܟܘ ܚܘܙܝܢܐ، ܗܢܐ ܕܟܬܢܐ ܒܘܪܢܝܘ ܐܘܪܘܡܘܝܘ ܟܘ ܥܓܙܝ. ܘܥܕܘ ܒܘܫ ܓܕܘܬܝܢܐ ܐܝܠܣܬܐ. ܒܘܪܢܝܘ ܕܟܬܢܐ ܕܕܘܪܘܢܘܝܐ ܟܘ ܥܓܙܝ، ܟܘ ܒܘܕܢ ܡܦܩܝ ܬܗܡܬܘ ܗܪܟܐ ܬܡܘ، ܟܘ ܡܚܘܢ reflex، ܟܘ ܥܓܙܝ، ܐܝܢܐ ܩܕ ܟܘ ܢܘܦܩ ܡܝܕܘܢܐ ܕܟܒܥܝ ܡܬܠܘܝ، ܟܒܥܝ ܡܣܚܘܪܝ، ܒܣ ܐܝ ܡܥܢܝܐ ܝܠܗ ܐܚܢܢ ܕܪܒܘ ܬܪܝܨܘܢܐ ܢܩܘܬܐ ܗܢܐ ܐܘܬܘܪܘܝܐ ܣܬܐ ܟܘ ܥܓܙܝ، ܢܩܘܬܐ ܕܘܪܘܢܘܝܐ، ܢܩܘܬܐ ܐܘܪܘܡܘܝܐ، ܐܝ ܡܥܢܝܐ ܝܠܗ ܐܚܢܢ ܬܪܝܨܘ ܟܘ ܣܝܡܝܢܐ. ܘܚܒܪܢܘ ܝܫܝܪܝ ܕܝܠܗ ܒܩܡܝܬܘ ܡܕܡ ܐܚܢܢ ܠܐ ܟܘܕܥܝܢܐ ܡܢܐ، ܟܬܒ ܠܢ ܝܐ ܡܫܓܠ ܥܡܝܢܐ ܒܘܠܝܫܘܢܘ ܕܡܫܝܚܐ ܠܘ ܕܡܚܡܕ. ܘܠܐ ܡܬܐ ܠܝܢܐ ܡܢ ܗܬܘ. ܡܪܟܐ ܓܙܢܘ ܟܘܡܢܘ ܡܕܘܡܝܢܐ ܒܘܚܛܘܛܢܘ، ܓܕ ܡܚܘܝܢܐ ܡܕܚܪܢܘ ܗܢܣܬܐ ܘreflex ܕܓܘܐ ܡܪܢܝ، ܗܪܟܐ ܐܝ ܣܪܛܬܐ ܒܘ عربي ܟܘ ܟܘܬܒ ܥܠܗ، ܐܝ ܕܦܬܐ ܡܩܝܣ ܪܫܡܝܬܘ ܠܐ ܟܘܕܥܢܘ، ܒܣ ܐܘ ܡܕܐ ܕܟܡܚܘܐ ܚܐܪܘܬܘ ܕܒܝܬ ܢܗܪܝܢ ܟܘ ܟܬܒܝ ܘܢܘܫܐ ܦܠܓ ܠܗ ܐܣܪܛܘ ܬܢܝܐ comment ܢܝ، حتى ܡܫܓܘܠܐ ܕܘ تلفزيون ܕܕܘܪܘܢܘܝܐ. ܘܗܪܟܐ ܟܘ ܟܬܒܝ ܝܥܢܝ ܗܬܘ، ܟܘ ܡܘܚܝܬܘ ܐܓܒܐ ܟܠܗ ܕܟܘ ܫܘܓܠܝ ܥܠܘ ܣܝܦܘ. ܝܥܢܝ ܐܣܝܪܝܐ ܬܘܐ ܟܘ ܚܕܡܘ، ܟܘ ܬܗܡܝ ܐܚܢܢ ܕܟܘ ܚܕܡܝܢܐ ܠܕܘܠܬ ܬܘܪܟܝܐ، ܘܟܡ ܚܪܒܝܢܐ ܐܢ ܢܘܫܐ ܕܟܘ ܫܘܓܠܝ ܠܘ ܣܝܦܘ. ܗܢܘ interessant ܝܘ ܘܓܪܘܦܢܘ ܐܝ ܕܪܒܐ ܗܘܚܐ ܟܘ ܣܘܝܡ fantasy ܕܠܝܬ ܠܗ ܬܚܘܡܐ ܥܠ ܐܬܚܘܝܘܬܐ، إثباتات، ܟܡܚܘܢ ܡܕܚܪܢܘ. ܠܝܬܢܐ ܗܢܝ ܪܢܝܐ، ܚܙܝܬܘ subjective ܝܐ ܕܝܕܝ ܝܐ ܬܢܘ. ܒܣ ܐܢ ܢܘܫܐ ܕܟܘ ܬܗܡܝ ܐܚܢܢ ܟܘ ܚܕܡܝܢܐ ܬܘܪܟܝܐ، ܘܟܡ ܚܪܒܝܢܐ ܐܢ ܢܘܫܐ ܕܟܘ ܫܘܓܠܝ ܠܘ ܣܝܦܘ، ܚܙܝܘ، ܗܢܟ ܡܣܡܐ ܒܘܚܬܐ ܕܐ، ܘܡܢ ܟܘ ܣܝܡܝ ܐܕܝܘܡܐ. ܦܪܓܝܢܐ دقيقة ܥܠܝܗܝ. Çok değerli misafirlerimiz, az sonra Çanakkale Şehitlerini Anma programı başlayacak. Lütfen yerlerinizi alınız. Tükürün, cepheyle kaydına şarkın, tükürün. Tükürün, kuşkulansın, görelim gayreti halkın. Tükürün, milleti alçakça vuran darbelere. Tükürün, onlara alkış dağıtan kahpelere. Tükürün ehli salibin o hayasız yüzüne. Tükürün onların asla güvenilmez sözüne. Medeniyet denilen maskara mahluku görün. Tükürün maskara vicdanına, asrın tükürün. Yine hicran ile çılgınlığın üstünde bugün. Bana vahdet gibi bir yâre müsait lazım. Artık ey yolcu, bırak ben yalnız ağlayayım. Ben yalnız ağlayayım. Kutlu Direniş'in 90. yılında Anadolu Gençlik Dergisi'nin Milli Gençlik Vakfı sponsorluğunda tertip ettiği Çanakkale Şehitlerini Anma programına hepiniz hoş geldiniz, şerefler verdiniz efendim. Bugün düşman saldırısı karşısında 275 kiloluk mermiyi Allahu Ekber diyerek kaldıran, sırtlanan ve gemileri gördüğümde dünyayı bile kaldırabileceğini düşündüm diyen kahraman Seyit Onbaşı, Kara Fatmalar, Elif Nineler, Saliha Bacılar ve Şerife Anneler gibi binlerce Türk analarını, Çanakkale'de ve vatan toprakları için şehadete koşmuş daha nice isimsiz kahramanlarımızı, şanlı ecdadımızı bugün bu vesileyle rahmetle anıyoruz. Çok değerli misafirlerimiz, Çanakkale Savaşı'nda ve vatan sathı nailinde vatan için, Allah için şehit olan tüm ecdadımız, şüheda için hepinizi İstiklal Marşı'na davet ediyorum. Buyurun lütfen. ܝܐ، ܟܡܢܘ، ܐܝܙܡܪ ܛܘܡܘܬܘܢܝܬܘ ܦܫܝܣܬ ܬܘܪܟܝܐ، ܠܝܟ ܠܘ ܙܡܙܬ ܬܪܡܘܚܐ ܡܙܡܪܝܢܐ ܠܗ ܒܣ ܣܝܪܝܬ ܗܘܐ، ܠܝܟ ܡܙܡܪܝܢܐ ܠܗ. ܒܣ ܟܘ ܚܘܙܝܬ ܐܘ ܠܘܓܘ، ܐܘ ܠܘܓܘ ܠܐ ܝܬ ܝܕܥܐ ܣܝܪܝܬ ܗܘܐ. ܐܘ ܠܘܓܘ ܕܣܘܪܝܬ ܗܘܐ. ܐܘ ܠܘܓܘ ܐܘ ܬܠܒܙܝܘܢܢܘ ܘܐܗܐ ܕܘܡܐ ܝܠܗ، ܘܐܘ ܓܪܘܦܢܘ ܕܟܘܡܪ ܐܚܢܢ ܚܕ ܕܘܡܐ ܬܘܪܟܝܐ ܝܢܐ. ܡܢ ܚܕܡ ܠܗ؟ ܬܘܪܟܝܐ. ܘالله أكبر ܒܘ ܬܠܒܙܝܘܢܢܘ ܐܡܝܪ. ܐܝܙܡܪ ܛܘܡܘܬܘܢܝܬܘ ܦܫܝܣܬ ܬܘܪܟܝܐ ܒܘ ܬܠܒܙܝܘܢܢܘ ܐܡܝܪܘ. ܘܕܘܟܪܢܘ ܕܩܛܘܠܐ ܕܘ ܥܡܝܕܢ ܒܘ ܬܠܒܙܝܘܢܢܘ ܣܝܡܘ. ܒܣ ܟܡܐ ܗܘܐ ܐܫܩܨܬܢܝ ܕܟܒܥܝ ܡܚܬܝ ܝܐ ܬܗܡܬܢܝ ܒܩܕܘܠܐ ܝܢܐ، ܡܝܕܕ ܝܐ ܐܘ ܡܚܬܐ، ܝܥܢܝ، ܐܝ ܐܝܕܥܬܬܐ ܓܠܒܐ ܢܘܩܨܬܘ ܝܘ، ܟܪܝܬܘ ܝܘ، ܠܐ ܩܘܕܪܝ ܕܘܥܪܝ ܠܚܠܦܬܪ ܒܠܟܐ ܡܬܪܝ ܬܠܬܐ ܝܘܡܐ، ܘܝܣܬܐ ܡܘ ܐܬܝܟ، ܡܘ أخلاق ܢܘܩܘܨܐ ܝܢܐ، ܐܘ ܡܝܕܐ ܕܗܢܟ ܣܡܐ، ܐܝܟ ܕܘܡܐ ܕܣܡܐ، ܐܩܛܘܠܐ ܕܘ ܥܡܝܕܢ، ܗܡ ܒܬܘܪܟܝܐ ܘܗܡ ܒܝܢ ܕܟܘܪܡܢܓ، ܠܘ ܢܟܦܘܬܘ ܘܠܘ ܚܝܐ ܟܘܬܢ ܩܕܡܝ ܠܢ. ܚܙܐ ܠܘܟܘܢ ܐܘ ܠܘܓܘ ܬܝܢܐ ܩܐ ܢܠܒܐ، ܘܡܢ ܬܡܘ ܟܘܡܪ. ܐܘܚܕ ܟܘܕܥ ܬܘܪܟܝ ܟܘܕܥ ܓܠܒܐ ܛܒܘ ܐܝ ܡܥܢܐ ܕܐܟܐ ܒܪܢܟ. ܐܝ ܕܪܒܘ ܟܘܡܪ ܪܘܩܘ ܥܠ ܚܝܢ، ܪܘܩܘ ܥܠ ܓܒܪ، ܘܪܘܩܘ ܥܠ ܐܢܝ ܒܩܡܝܬܘ ܩܛܝܠܢܐ ܘܒܬܪ ܟܘ ܪܝܩܝ ܐܥܠܝܗܝ. ܘܡܝܕܢܐ ܟܠܗ ܒܘ ܬܠܒܙܝܘܢ ܕܕܘܪܢܐ ܐܡܝܪ، ܠܘ ܒܐܣܝܪܝܬ ܗܘܐ. ܘܫܝܘܠܘ ܡܚܠܩܝܢܐ ܠܗ ܠܐ ܡܦܪܓܘܢܐ، ܡܢܝ ܘܚܕ ܕܘܡܐ ܕܡܢܝ. ܟܕ ܚܘ ܡܝܕܐ ܥܠܝܡܐ ܕܡܝܬܘ؟ ܐܘܢܘ، ܗܢܘ طبعا ܡܙܒܢܘ، ܡܚܬ ܘܠܘ ܦܪܝܡܢܘ ܣܘܪܝܬ ܗܘܐ، ܒܣ ܐܘܢܘ أساس ܗܝܟ ܟܘ ܟܠܢܘ ܡܐ ܣܘܪܝܬ ܗܘܐ ܛܠܒܝ ܫܒܩܘܢܘ، ܐܠܘ ܡܝܕܢܘ ܕܡܚܬ ܒܘ ܒܝܬ ܚܙܘܢܘ. ܫܘܥܡܘ ܟܘ ܟܠܗ réaction ܡܘ ܓܒܬܐ، ܩܐ ܝܘ ܡܚܬ، ܡܢ ܗܘܐ ܐܘ سبب، ܝܥܢܝ ܟܬܠܢ ܐܚܢܢ ܙܕܩ̈ܐ ܐܘ ܥܡܘ ܟܬܠܗ ܒܘ ܢܘܩܘܨ ܙܕܩ̈ܐ ܛܠܒ ܡܢܗ ܩܐ ܝܘ ܡܚܬ ܐܘ ܡܝܕܢܘ ܒܘ ܒܝܬ ܚܙܘܬܐ. ܘܡܝܕܐ ܕܟܡܐ ܕܚܕܘ ܡܢܦܪܓܘܢܐ ܝܕܢ ܟܡܘ، ܠܝܟ ܠܘܙܡ ܚܕ ܡܚܘܐ ܐܘ ܡܝܕܢܘ ܟܠܗ ܪܡܚ ܠܢܘܫܐ ܟܐ ܒܥܐ ܡܚܘܐ ܗܢܘ، ܡܐ ܐܣܝܪܝܬ ܗܘܐ ܩܕܡܝ ܚܘܙܬ ܐܣܝܪܝܬ ܗܘܐ ܣܡܠܘ ܡܝܕܢܘ. ܒܣ ܠܘ ܠܐ ܬܝܘ ܗܘ ܚܪܟܣܝ، ܥܠ ܐܝܢܐ ܩܕ ܐܚܢܢ ܢܘܦܩ ܐܘ ܡܝܕܢܘ، ܓܢܦܩܝܢܐ ܚܕ بالضبط ܟܘܡܪ ܘܐܒܪܗܡ، ܒܕܡܢܬܝ ܓܢܦܩܝܢ ܡܩܪܚܘܢܘܬܗ، ܠܐ ܝܬܒ ܚܕ ܡܢܕܝ، ܠܐ ܬܢܐ ܐܚܢܢ. ܒܣ ܐܘ ܓܪܘܦܢܐ ܠܐ ܢܦܩ ܗܠ ܥܕܘ ܠܐ ܐܡܪ ܠܗ ܡܢܕܝ. ܡܝܕ ܚܕܡܝ ܗܘܘ. ܐܝܕܘ ܒܐܝܕܘ ܥܡܝܗܝ ܝܢܐ. ܐܝܕܘ ܒܐܝܕܘ ܥܡ ܩܛܘܠܐ ܕܘ ܥܡܝܕܢ ܝܢܐ، ܘܥܕܘ ܥܡ ܩܛܘܠܐ ܐܚܪܢܐ ܕܘ ܥܡܝܕܢ ܝܢܐ. ܟܘܡܢܘ ܡܪܟܐ ܘܓܪܘܦܢܐ ܣܬܟܬܘܪܝܢܐ ܡܝܢܐ، ܡܕܘܡܝܢܐ. ܙܢܘ ܡܪܟܐ ܠܥܡܪܝܩܐ ܫܦܥܝܢܐ ܘܝܡܘ ܪܒܘ. ܡܢ ܟܘܐ ܒܥܡܪܝܩܐ، ܘܗܬܐ ܥܕܘ ܡܢܕܝ ܕܟܘܐ ܒܥܡܪܝܩܐ، ܡܢ ܓܘ ܓܘܪܐ ܠܬܪܡܦ ܐܘ ܚܕ ܣܝܡܢܐ analyse ܟܪܝܘ ܡܝܕ ܣܢܢ غلبة، analyse ܐܡܐ ܕܘܢܐ ܕܗܘܝ ܒܥܡܪܝܩܐ ܡܝܩܡ. ܐܒܪܗܡ ܒܘܕܝܢܐ ܥܡܘܟ. يعني، طبعا، ܟܠ ܢܘܫܘ ܟܘܡܪ ܡܝܕܢܘ، ܥܝܒܘ ܪܒܬܐ ܗܘ ܡܢܕܝ ܕܗܘܝ ܒܐܡܪܝܟܐ. ܐܡܪܝܟܐ ܗܢܝ ܙܒܢܘ، ܝܪܝܟܘ ܟܝܘ ܗܝܐ ܟܡܘ ܐܝ ܕܝܡܘܩܪܛܝܬܘ ܕܒܪܝܬܘ، ܐܝ ܕܝܡܘܩܪܣܝܐ، ܟܘ ܟܪܬܘܠܐ. ܘܟܚܙܝܢܐ ܟܘ ܗܓܡܝ، ܟܘ ܗܓܡ group ܪܒܘ ܠܒܝܢܝܐ ܕܝ ܦܪܠܡܢܬܘ ܕܐܡܪܝܟܐ، ܗܬܐ ܡܚܘܝܠܗ ܦܘܬܘ ܠܘܢܕܦܬܘ ܠܐܡܪܝܟܐ. ܗܪܟܐ ܕܝܣܐ ܟܘ ܡܚܘܝ ܣܬܢܐ طبعا، ܐܝ ܚܪܝܬܘ ܬܪܡܦ، ܩܕ ܚܙܐ ܠܢ ܐܪܒܥܐ ܫܢ̈ܐ ܒܪܢܘܫܐ ܕܠܐ ܬܘܐ سياسي، ܡܕܠܗ ܘحكم ܕܝ دولة ܪܒܬܘ ܕܒܪܝܬܘ، ܒܣ ܟܦܠܢ ܕܡܝܢܐ ܠܐ ܙܝܛܘ، ܒܣ غلبة ܡܢܕܝ ܐܘܨܘܝܘ ܬܪܡܦ ܬܐܡ ܒܬܪ ܟܡܘ ܫܒܐ، ܒܬܪ ܟܡܘ ܝܘܡܐ ܓܢܘܦܠ ܡܘܚܟܡ، ܒܣ 70 ܡܠܝܘܢܢ̈ܐ ܕܗܘܐ ܠܗ ܪܝܬ ܗܢܟ ܗܫ ܟܦܝܫܝ. ܘܐܢ ܡܬܝܩܢܘ ܐܡܪܝܟܐ ܡܚܬܘ ܓܠܘܙܡ ܚܝܪܘ ܠܫܘܠܢܘ، 70 ܡܠܝܘܢܢ̈ܐ ܩܝܘ ܘܠܗ ܪܝܬ، ܘܡܢ ܓܕ ܬܘܐ ܐܡܪܝܟܐ ܒܕܝܡܘܩܪܣܝܐ ܝܠܗ ܩܝܘ ܒܬܪ ܐܪܒܥܐ ܫܢ̈ܐ ܟܘܐ ܕܘܬܐ ܕܝܣܐ ܫܩ ܣܘܚܐ ܘܕܘܬܐ ܠܚܟܡ، ܕܡܠܐ ܙܘܚܘ ܠܝ ܦܪܠܡܢܬܘ، ܗܓܡܘ ܠܝ ܦܪܠܡܢܬܘ. ܘܐܢ يعني، ܗܢܘ ܩܛܪܘ ܫܠܘܝ حال، يعني. ܒܘ ܡܙܠܘ ܬܪܡܦ ܘܫܘܠܢܘ ܠܘܝ حال. ܝܐ. ܗܘ ܚܝܐ، يعني، ܘܣܢ ܬܪܝ ܚܒܪ̈ܐ ܥܠ ܙܒܘܬܬ̈ܐ. ܗܝ ܚܕ ܘܠܐ ܢܩܚܬ ܬܪܡܦ ܩܒܠ ܕܘ establishment ܟܬܘܐ ܗܘܠ ܥܕܘ ܪܟܝܒܘ ܘܠܐ ܒܣܡܐ غلبة ܢܘܫܐ ܡܕܝܬܝ ܘauthority ܩܘܪܐ ܒܘ ܙܘܕܐ ܕܐܬܐ ܠܐ ܬܘܝܢܐ ܥܡܐ ܩܒܠ ܕܝܕܗ ܝܢܐ. ܝܠܗ ܥܡܘ ܪܚܡܘ ܝܠܗ ܥܡܘ ܚܕ ܡܢ 70، 73، 75 ܡܠܝܘܢ̈ܐ ܩܘܠܐ ܡܕܠܗ، يعني، ܗܢܝ ܫܘ ܡܠܝܘܢܘ ܪܒܘ، يعني، ܫܘ ܦܩܕ ܕܘ ܥܡܘ، يعني. ܡܘܚܣܢܐ ܟܝܬܘ ܘܥܡܘ ܟܘ ܚܡܠܐ ܐܦܘܕܝ ܩܘܪܐ ܘܐܠܝܬ ܟܘ ܡܕܒܪܝ دولة. ܡܠܝܘܢܘ ܪܒܘ ܡܢ ܟܬܘܝܢܐ ܡܩܒܠ ܕܝܕܗ ܗܢܘ ܡܫܓܪܐ ܥܠܗ غلبة ܢܩܒܬ. ܒܣ ܐܕܝܘܡ ܐܘܢܘ ܐܝܢܐ ܩܕ ܚܙܐ ܠܝ ܡܘܕܝ ܒܬ ܫܦܥ ܘܒܕܢܘ، ܐܚܘ ܡܫܒܥ ܦܝܠܡ ܕܗܘܠܝܘܘܕ، يعني. ܟܬܘ ܐܚܘ ܚܕ ܫܟܠ ܬܝܐܬܪܘ ܣܬܢ ܓܗܐ ܕܘܡܐ ܕ، يعني، ܚܙܠܘܟܘܢ ܗܢܘ شخصات ܬܘܝܠܗ ܬܘܪܐ، ܪܫܘ ܕܬܘܪܐ، يعني، ܐܘ ܚܕ ܡܕܘܢܐ، يعني، ܙܬܪ ܠܡܕܝܐ، ܐܘ ܚܕ ܡܚܘܠܣ، ܐܘ ܚܕ ܗܢܘ ܦܪܘܦܓܢܕܐ، يعني، ܙܬܪ ܗܡ ܡܠܟܝ ܗܘ ܬܫܬܥܢܝ، يعني، ܡܠܘ ܕܘܡܐ ܕ، يعني، ܠܟ ܚܙܢܘ direct ܬܪܡܦ ܕܒܠܐ، يعني، ܐܘ ܡܚܬܝ ܣܘܓܘ ܟܠܗ ܡܚܕܘܠܐ، يعني، ܗܝ ܗܢܐ ܝܕܝܥܘ، يعني، ܠܐ ܩܕܝܪܝ ܒܠܥܝܠܗ ܘܗܝܪܘ ܥܕܘܣ ܟܒܥܝ ܡܬܝܡܝ ܠܗ، ܐܕܝܘܡ ܡܣܐ ܒܕܠܗ ܒܘ impeachment، يعني، ܡܦܩܝ ܠܗ ܡܘܗܢܐ، يعني، ܕܒܠܗ جزا ܙܬܪ، ܡܦܩܝ ܠܗ ܡܝܘܠܗ ܘܠܐ ܦܐܫ ܠܗ ܟܡܘ ܫܒܐ، يعني، ܟܒܥܝ ܢܩܚܬ ܠܐ ܕܘܥܪ. ܒܣ ܐܘܪܢܝܘ، ܚܕ ܐܘܪܢܝܐ ܟܘܡܢܘ ܙܬܪ ܐܕܝܘܡ ܗܝ ܠܘܣ ܣܢܐ، ܐܝ ܢܘܫܐ ܕܟܬܢܐ ܒܐܘܪܢܝܢܘ، ܟܬܢܐ ܚܕ ܐܘܣܬܝ ܠܗ، ܡܬܝܩܢܘ ܟܝܒܐ ܕܘܬܐ ܒܪܟܝ ܒܬܪ ܢܘܫܐ غير ܡܝܢܐ ܣܢܐ، ܒܣ ܡܘܫܟܠܢܘ. ܗܝ ܚܡܠܢ، يعني، ܠܟ ܣܘ ܡܚܫܘ ܠܢܘ، ܒܣ ܐܘ ܥܡܘ ܪܚܡܘ ܝܠܗ، يعني، ܐܘ ܥܡܘ ܡܚܘܝܠܗ ܐܕܝܘܡ ܐܡܪܝܟܐ ܦܠܚܬܘ ܝܣܪ، ܟܠ ܥܕܬܘ، يعني، غلبة ܡܠܝܘܢܘ ܪܒܘ ܕܘ ܥܡܘ، ܠܐ ܟܘܬܢܝ ܚܘܝܘ ܡܝ ܦܘܠܝܛܝܩܝ ܡܝ ܕܘܠܬ ܟܘܣܝܡܘ. ܘܗܢܘ ܣܢܐ نتيجة، يعني، ܕܘ réaction ܕܘ ܥܡܘ، يعني، ܘܠܘ ܟܠܗ ܕܗܓܡܝ ܩܒܠ ܕܝܢܐ ܣܢܐ ܐܠܘ، ܐܘ ܥܡܘ ܟܪܘܚܡ ܘܦܘܠܝܛܝܩܬܐ عاجزܐ ܗܘܐ ܡܐ ܒܕܘ ܠܚܪܢ. ܐܘ ܚܕ réaction ܗܢ. ܝܐ، ܟܬܘܐ ܣܒܒ ܐܘ ܙܒܢܘ ܟܠܗ ܬܪܡܦ ܠܐ ܡܫܓܠ ܗܘܐ ܠܡܕܝܐ، ܗܝ direct ܡܫܓܠ ܗܘܐ ܥܡܘ ܥܡܘ. ܘܥܕܘ ܡܕܝ ܕܟܡܚܘܝ ܡܕܝܐ ܣܬܐ ܘܡܕܝ ܕܗܢܟ ܡܚܘܠܢ ܝܘ، ܡܕܝ ܚܪܢ ܠܟܘ ܚܘܙܝܢܐ ܡܢ ܗܘܝ ܡܢ ܠܗܘܝ، ܐܝ ܡܕܝܐ ܘܡܕܝ ܕܟܘܢܩܠܘ ܐܝ ܡܕܝܐ ܪܒܬܘ. ܒܣ ܟܘܒܥ ܛܪܘܐ ܘܦܘܕܐ ܕܬܪܡܦ ܟܘܒܥ ܛܪܠܘܐ، ܘܟܘܒܥ ܗܘܐ complot ܟܘܒܥ ܛܪܠܘܐ. غلبة ܠܟܘ فرق، ܐܝ نتيجة، ܐܝ ܣܪܛܘ ܕܥܕܘ ܕܥܨܝܘ، يعني، ܪܝܫܘܢܐ ܕܡܝܩܡ ܕܡܟܬܒ ܙܒܢܘ ܕܐܡܪܝܟܐ، ܓܙܢ ܠܗܘܢ مكتب ܙܒܢܘ، ܒܣ ܒܬܪ ܡܐ ܡܝܕܘܢܢ̈ܐ ܕܗܘܝ، ܐܘܢܘ ܒܘܪܢ ܝܗܒܝ ܐܘܡܕ ܕܟܘ ܚܘܙܢܘ، ܬܪܡܦ ܠܘ ܠܗܘܢ مكتب ܙܒܢܘ، ܓܙܐ ܠܗ ܠܘ ܙܘܠܘ. ܝܥܢܝ ܒܘܫ ܟܠܢܘ ܟܒܥܝ ܣܝܡܝ، ܘܒܠܟܐ ܗܝܣܬܐ ܟܠܗ ܪܘܚܗ ܒܘ ܡܝܕܢܘ، ܝܥܢܝ ܒܘ شكل ܕܡܕܒܪ ܠܗ ܐܝ ܝܘܡܐ ܚܪܘܝܐ، ܚܦܪ ܠܗ، ܟܝܡܢ ܕܡܝܢܐ، ܐܘ process ܢܘ ܡܘܙܕ ܠܗ، ܚܦܪ ܠܗ ܐܘ ܩܒܪܘ ܕܪܘܚܗ، ܕܠܙܐ ܠܗ ܠܘ مكتب ܙܒܢܘ، ܕܙܐ ܠܗ ܟܘܦ. ܥܠ ܟܬܘܐ ܙܘܚܬܘ ܪܒܬܘ ܒܬܪ ܒܐܪܒܥ ܫܢ̈ܐ، ܬܪܡܦ ܕܘܥܪ. ܘܗܢܝ، ܐ ܟܪܝܬܝܟܘܪ̈ܐ، ܝܥܢܝ، ܐܕ مقابل ܕܝܕܗ ܟܘ ܚܘܙܢ ܐܘ potential ܕܟܝܬܘ ܚܕ ܟܡܝܬܘ 5، 70 ܡܠܝܘܢܢܝ. ܝܥܢܝ، ܐܫܡܘ ܓܫܝܡܘܬܐ ܝܘ، ܕܡܝܢܐ ܬܪܡܦ ܗܘ ܚܝܐ، ܬܪܡܦ ܗܘ ܚܝܐ. ܬܪܡܦ ܗܘ ܚܝܐ، ܒܣ ܐܪܢܝܐ ܬܪܡܦ ܠܬܢܐ ܕܝܕܗ. ܐܪܢܝܐ ܬܪܡܦ، ܘܡܝܕܐ ܕܟܘ ܡܘܝܕ ܡܘ ܥܡܘ ܝܘ، ܘܥܡܘ ܟܝܬ ܡܝܕܐ، ܟܝܬܘ ܗܘܐ، ܟܝܬܘ حركة، ܟܝܬܘ ܡܝܕܐ ܕܟܘ ܪܘܡܫ، ܬܪܡܦ ܗܘܝ ܒܣ ܘܣܗܡܘ ܕܟܘ ܡܚܘܝܐ ܒܝܦܘܬܘ. ܘܗܬܐ ܚܕܡܠܗ ܚܒܪܘܗܡ، ܠܘܟ ܡܬܝܐ ܩܢܘ ܬܪܡܦ ܓܙܐ ܠܗ، ܒܣ ܐܘܫܝܘ ܕܬܪܡܦ ܬܘܝܡ ܐܠܘ ܒܣ ܗܝ ܚܕ شخص، حتى ܥܒܕܘ ܟܒܥܝ ܡܢܚܬܝ ܠܗ ܠܘܗܢܘ، ܝܥܢܝ ܚܟܡܝ ܠܗ، ܗܬܐ ܣܬܐ ܟܘ ܡܝܕܝ ܠܗ ܚܕ ܕܘܒܘܪܐ ܠܓܢ ܠܘܠܝ ܪܫܘܬܘ، دائرة ܕܝ دولة ܠܐ ܝܒܐ ܥܒܪ ܫܘܓܠ ܚܕ ܡܐܡܘܪ ܣܬܐ ܝܢܐ ܩܝܘ. ܒܚܕܘܢܐ ܩܐ ܟܘ ܣܚܝܠܐ مساحة ܒܚܕܘܢܐ ܩܐ، ܝܥܢܝ ܗܬܐ ܣܬܐ ܟܝܬܘ ܗܢܘ، ܘܡܝܕܢܘ ܟܠܗ ܕܟܘ ܡܝܣܡ ܟܒܥܝ ܡܪܚܩܝ ܪܘܚܝܐ ܡܝܢܗ. ܐܘܢܘ ܒܘܪܢ ܝܗܒܝ ܬܪܡܦ ܚܕ profile، ܒܘܪܢ ܝܗܒܝ، ܒܠܟܐ ܢܘܦܩܢܘ ܦܘܕܘ ܪܡܚܠ ܒܣ، ܒܘܪܢ ܝܗܒܝ ܐܘܢܘ ܬܪܡܦ ܚܕ profile ܒسياسة ܕܐܡܪܝܟܐ ܬܝܡ ܘܠܘܟ ܡܬܝܐ ܩܢܘ ܕܘܥܪ ܒܘܫ ܟܠܢܘ ܕܙܐ ܠܗ ܝܥܢܝ. ܒܣ ܐܘܡܕ ܕܟܬܝܐ interessant ܗܪܟܐ، ܐܫܡܘ ܡܝ ܗܢܘ ܡܐ social media، ܡܠܢ، ܬܪܡܦ ܠܘܟ ܢܘܦܩ ܠܝ media، ܟܘ مستعمل ܘTwitter ܟܘ ܡܫܓܠ direct ܥܡܘ. ܒܣ ܟܘ ܚܘܙܝܢܐ ܥܒܕܘ Twitter، Facebook ܘSpotify، ܡܐ ܬܪܡܦ ܟܘ ܙܘܡܪ، ܝܥܢܝ ܘSpotify ܘYouTube ܟܠܗ ܣܚܪܐ ܐ ܩܢܠܐ ܩܡ ܬܪܡܦ. ܗܢܘ ܡܢ ܟܡܝܬܘ ܥܠܗ، ܟܪܝܘ ܡܫܓܘܠܝܢܐ ܥܠܗ ܘܫܘܦܥܝܢܐ. ܝܥܢܝ ܚܘܙܝܢܐ ܒܝܘܡܐ ܚܪܘܝܐ ܘشخص ܟܬܝܘ ܐܠܝ ܐܪܥܘ، ܐܢܐ ܩܐ ܐܚܪܢ ܣܟܘܬܢ ܓܕܝܫܝ ܥܠܗ، ܝܥܢܝ ܬܘܝܐ ܡܝܩܡ ܫܬܘ ܡܬܝܩܢ ܘTwitter ܠܘܡ ܩܦܛ ܘܐ ܘܗܢܝܕܐ، ܝܥܢܝ ܘaccount ܕܝܕܗ. ܐܙ ܙܒܢܐ ܐܝܘܡܐ ܚܪܘܝܐ ܕܝܢܐ ܐܢܐ ܩܐ ܗܢܝ ܟܬܢܐ ܥܪܒܐ ܒساحة، ܟܬܘܠܢ شكل ܚܝܣܬܢܐ ܥܠܗ ܟܚܘܙܝܢܘ. ܘܢܘ ܡܩܒܠܢܘ ܕܡܩܦܛܝ Twitter ܐܝܕܐ. ܟܚܘܙܝܢܐ غير دولة ܣܓ ܡܝܕܝ، ܬܘܪܟܝܐ ܣܬܢܐ ܐܪܕܘܓܢ ܟܘܡܪ ܓܠܘܙܡ، مثلا WhatsApp ܡܩܦܛܝܢܐ ܠܗ، ܗܢܘ ܫܘܠܘ ܪܒܬܪܡܐ ܡܝ حادثات ܘܒܫܪܘܠܘ. ܝܥܢܝ ܟܘ ܚܝܪܝܢܐ ܕܝܟܬܬܘܪܝܢ ܕܩܛܘܠܐ ܪܫܐ ܕܐܬܪ̈ܘܬܐ ܠܐ ܣܚܝܪ ܘܟܘܢܛܬܐ، ܒܣ ܕܬܪܡܦ ܣܚܪܐ، ܣܡܝ ܡܢ ܟܡܬ. ܝܐ، ܗܘ ܩܐ، ܝܥܢܝ، ܬܠܘ ܕܘ ܚܝܦ ܡܠܐ ܠܘ ܐܒܪܗܡ. ܝܥܢܝ، ܗܘ ܟܡܐ ܚܘܝ غالبا ܡܝܕܐ ܫܦܝܪܘ، ܡܩܐ ܒܪܝܬܐ ܝܕܢ، ܝܥܢܝ، ܐܘ ܚܕ ܫܘܬܘܣܐ ܚܕ Facebook، ܐܘ ܚܕ Twitter، ܝܘ ܚܕ، ܡܢܘ ܚܕ WhatsApp، ܟܬܢܐ ܐܘ ܚܕ ܚܝܦܘ ܟܦܐ، ܝܥܢܝ، ܟܠ ܐܡܐ ܕܘ شخص، ܝܥܢܝ. ܕܟܬܘܪ، ܝܥܢܝ، ܣܡܝܢܐ isolé ܒܪܝܬܘ ܟܠܗ. ܟܠ ܒܡܠܝܘܢܐ follow، ܝܥܢܝ، شخص ܕܟܘܡ ܬܥܩܒܝ ܠܗ ܟܗܢܝ ܠܗ، ܝܥܢܝ، ܡܘܚܐ ܗܘܝܢܐ غالبا ܟܘܡ sensible، ܝܥܢܝ، ܘܡܝܕܐ ܟܘܡ ܡܦܪܣ ܣܢܐ، ܘܠܐ ܟܘܡ ܡܘܛܝܢܐ ܡܠܝܘܢܐ ܪܒܐ ܣܢܐ ܕܥܡܘ ܐܠܘ، ܒܥܝܢܝ ܙܒܢܐ ܓܘ ثانيات ܪܦܪܘܦ ܕܝܥܝܢܘ ܟܦܐ ܡܟܠܢ ܘܩܘܠ ܣܢܐ. ܐܝܕܐ ܟܚܘܕܝ ܬܪܡܦ ܣܡܝ ܗܘܚܐ، ܝܥܢܝ، ܐܚܢܐ ܝܘܚ ܟܦܝܫܝܢܐ. ܝܐ، ܗܘܚܐ. ܡܕܘܡܝܢܐ ܐܝܢܐ ܩܝܘ ܡܝܕܐ ܚܪܘܝܘ ܟܪܝܘ ܡܫܓܘܠܝܢܐ ܐܫܡܘ ܥܠܝ ܟܘܪܘܢܐ، ܐܝ ܕܪܒܘ ܟܡܐ ܕܝܪܘ ܘܥܡܐ ܝܕܢ ܕܘܫܪܘܠܘ ܒܘܣܘܬ، ܝܥܢܝ، ܟܡܢܘ ܒغالبا ܡܢ ܐܬܪ̈ܘܬܐ ܝܕܢ، ܐܬܪ̈ܘܬܐ ܕܐܘܪܘܦܐ ܘܥܡܐ ܝܕܢ ܫܓܘܠܘ ܝܘ، ܚܠܘܩܘ ܝܘ، ܘܡܘܪܕ ܫܘܓܠܘܢܐ ܝܘ، ܘܒܗܢܬܐ ܘܥܡܐ ܝܕܢ ܡܕܪ غالبا. ܕܘ ܗܪܟܐ ܟܡܐ ܚܘܝ ܡܝܩܪܘܬ ܡܢܝܪ ܗܘܝ ܒܣܘܕܪܬܐ ܠܝ ܐ-ܪܣܬܘܪܢ̈ܐ ܟܠܗ ܠܬܝܡܝ ܠܚܕܘܕܐ، ܟܘ ܟܒܥܝ ܐܝ حكومة، ܐܝ بلدية ܕܣܘܕܪܬܐ ܠܝ ܣܝܡܘ ܕܘܒܘܪܐ، ܝܥܢܝ ܡܥܘܢܐ ܕܩܘܕܪܝ ܡܚܠܨܝ ܪܘܚܝܐ، ܝܐ ܟܢܘܝܬܘ ܕܐ ܫܘܓܠܘܢܐ غالبا catastrophe ܝܘ، ܝܥܢܝ ܐܘܢܘ ܡܝܩܡ ܡܝܬܚܪܣܬܘ ܒ2 ܣܥܬ ܡܫܓܠܝ ܥܡ ܚܒܪܘܢܐ، ܝܥܢܝ ܟܬܐ ܪܣܬܘܪܢ̈ܐ 1500، 2000 ܡܬܪܘ ܩܪܐ ܝܪܘ، ܒܡܘ ܐܠܦܘܬ، ܝܥܢܝ ܒܡܠܝܘܢ̈ܐ ܩܪܘܢܐ ܟܬܐ ܟܪܬ مصارف. ܘܗܢܘ ܠܐ ܬܝܘ ܫܘܓܠܐ ܕܝܪܚܘ ܬܪܝ ܬܠܘܬܘ ܟܘ ܚܘܙܝܢܐ، ܝܥܢܝ ܐܝ ܕܪܒܘ ܡܕܝܪܘ ܒܬܪ ܡܘܣܚܘܪܘ ܕܐܢܐ ܐܬܪ̈ܘܬܐ. ܘܡܓܠܒܐ ܕܟܘܬܣ ܬܟܝܬܘ ܓܙܢ ܘܣܚܘܪܢܐ ܕܠܐ ܟܘ ܡܢܦܥ. ܒܣ ܡܚܣܪܐ ܣܬܝ ܥܕܘ ܟܘ ܡܝܒܪܒܙ ܗܐ ܐܘܗܢܘ ܕܘ vaccine، ܐܕܝܘܡ ܡܘܕܥ ܠܗ AstraZeneca ܕܟܬܝܘ ܗܬܣܬ ܒܣܘܕܪܬܠܝܐ ܐܝ ܦܒܪܝܩܐ ܕܝ ܗܢܘ ܕܘ vaccine. ܒ195 ܟܬܠܗ effect مقابل ܕܘ ܒܝܪܘܣ ܕܝ ܟܘܪܘܢܐ، ܗܘܚܐ ܟܡܝ، ܘܡܫܕܪܗ ܐܝ ܗܢܬܐ ܐܝ ܡܪܓܥܬܐ ܠܘܚܝܘܕܐ ܕܐܘܪܘܦܐ، ܕܡܩܒܠܘ ܠܗ ܐܕܝ ܡܝܒܪܒܙܘ ܗܬܣܬ، ܠܐ ܦܝ ܚܪܝܬܘ ܕܘ ܝܪܚܘ، ܓܡ ܡܝܒܪܒܙ ܐܘܗܢܘ ܐܘ vaccine ܐܕܝ ܕܝ ܫܪܟܬܐ ܕܟܬܝܘ ܒܣܘܕܪܬܠܝܐ، ܣܘܝܕܝܐ ܘܐܢܓܠܝܙܝܐ. ܡܝܕܐ ܟܪܝܘ ܡܢ ܟܒܥܝܬܘ ܕܡܝܬܘ ܥܠ ܟܘܪܘܢܐ ܡܝܩܡ ܚܬܡܝܢܐ. ܝܐ، ܐܩܛܪܐ، طبعا ܕܝ ܟܘܪܘܢܐ ܟܠ ܕܘܟܬܘ ܥܝܢܝܢܐ، ܠܐ restaurant، ܚܕ ܡܠܘ ܚܘ ܥܡܝܕܢ active ܝܘ ܗܪ ܟܐ ܒܗܘܠܢܕܐ ܣܬܝܢܐ، ܟܘܚܘܙܝܢܘ ܟܘܝܠܝܐ ܣܘܪܐ ܥܡܝܐ، ܐܡܘܪܐ ܕܐ restaurant ܒܩܛܪܐ ܝܢܐ، ܝܥܢܝ ܕܥܘܬܐ ܝܪܚܘ، ܙܝܕܘ، ܡܝܫܘܟܝ غلبة ܡܢܝ ܒܩܛܪܐ. ܘܥܝܢܝ ܐܡܘܪܐ ܕܐ ܕܘܟܢܐ ܣܬܝܢܐ. ܗܢܘ ܩܛܪܘ ܡܘܢܕܝܠܝܘ ܝܥܢܝ. ܚܙܝܢܐ ܡܩܐ ܓܘܪܫܘ، ܘܢܘ ܟܠܝܢܘ، ܝܥܢܝ، ܒܘܢܘ ܩܘܨܘ ܬܪܝ ܐܪܚܐ ܐܚܪܢܐ ܓܘܪܫܘ ܗܘܠ ܘܕܪܡܘܢܐ ܕܫܘܓܠ، غلبة ܢܘܫܐ ܕܩܘܝܬ ܠܗ ܘܕܪܡܘܢܢܐ ܘܒܝܣܐ ܐܝ إنسان ܕܩܘܕܪܝܐ ܦܠܚܝ ܘܡܠܚܝ ܒܚܐܪܘܬܗ. ܝܐ. ܣܡܝ. ܒܙܒܘܬܬܐ، ܝܥܢܝ، ܓܒܝܢܐ ܣܝܥܝܢܝ ܚܨܘܪܐ ܕܘ، ܡܠܐ ناحية ܕܣܢܐ، ܚܨܘܪܐ ܙܘܝܕܐ ܪܒܐ ܕܟܬܢܐ طبقة ܦܠܓܝܬܐ ܘܝܢܐ ܚܬܘ ܝܘ. ܐܙܢ ܓܝܢ ܠܚܪܘܚ ܟܬܐ نفس، ܝܥܢܝ، ܟܬܐ معيشة روحية ܒܢܫ ܬܣܬܢܐ، ܝܢܐ ܩܡ ܢܦܫ ܝܪܚܐ. ܐܠܘ ܐܘܡܝܕܐ ܕܟܡܐ ܚܪܐ ܥܒܕܐ ܒܣ ܡܝܐ ܚܪܘ ܗܪ ܟܐ ܕܝܠܗ ܢܘܝ ܒܐܠܡܢܝܐ، ܝܥܢܝ، ܘܥܡܐ ܟܘ ܚܘܙܐ، ܝܥܢܝ، ܟܘ ܟܪܒ، ܚܘܙܐ ܠܗ ܟܪܬ، ܝܥܢܝ، ܠܐ ܩܘܕܪ ܡܕܒܪ، ܝܥܢܝ. ܟܘ ܢܘܦܩ ܠܐ ܛܘܪܘܢܐ، ܟܘ ܢܘܦܩ، ܝܥܢܝ، ܟܘܒܐ ܪܘܝܫ، ܝܥܢܝ، ܟܘܒܐ، ܠܐ ܟܘܒܐ ܡܩܒܠ ܘܦܐܫ ܐܘܗܢܢܐ ܘܚܣܝܪܘܬܬܐ، ܚܒܝܫܘܬܬܐ. ܝܥܢܝ، ܠܐ ܝܬܘ ܙܒܢܣܬܐ ܗܘܠܝܡܐ، ܝܥܢܝ، ܟܠ ܩܐ ܡܩܢܥܝ، ܐܝ ܦܘܠܝܛܝܩܝ ܡܩܢܥܘ، ܐܢ ܫܟܡܘ، ܘܝܪܚܢܐ، ܘܝܪ ܫܒܬܬܐ، ܘܝܪܚܢܐ، ܘܝܪܚܢܐ، ܝܥܢܝ، ܠܐ ܟܘ ܚܘܙܢ، غلبة ܡܘ ܥܡܐ ܠܐ ܟܘ ܚܘܙܐ، ܝܥܢܝ، ܝܘܡ ܡܝܕܢܐ. حتى ܟܘ ܢܘܦܩ ܕܝܢܐ mutation ܕܘ ܒܝܪܘܣ. ܝܥܢܝ، ܢܘܦܩ ܟܘ ܕܘܠ ܡܝܕܢܐ، ܘܕܘܬܐ بشكل ܚܕܬܐ ܒܝܪܘܣ. ܝܥܢܝ، ܗܢܐ ܣܢܐ ܘܥܡܐ ܠܐ ܟܘ ܕܐ، ܐܝܡܐ ܬܝܘܡܐ ܠܐ ܬܠܐ، ܝܥܢܝ، ܟܝܬܘ ܗܪ ܚܕ ܡܠܝ غلبة catastrophe، ܘܗܢܬܐ ܟܘ ܢܘܦܠܝ ܕܡܝܢܐ ܒܦܪܘܒܠܡ، ܒܩܛܪܐ ܕܘ ܒܝܬܘ، ܒܩܛܪܐ ܫܘܓܠܘܢܐ ܝܘ، ܙܘܙܐ ܝܘ. ܝܥܢܝ ܩܐ ܗܢܘ ܡܡܛܐ، ܝܥܢܝ، ܒܚܝܠܐ ܠܪܒܘ ܪܒܛ ܠܝ ܕܘ economy ܕܐܠܡܢܝܐ. ܐܩܣܢ ܚܠ ܙܘܙܐ ܕܝܡܕܬܐ ܕܘ ܒܝܬ ܗܘܝ ܘܢܩܝܣܘ، ܕܘ ܡܢܘܪܘܟ، ܒܚܨܚ ܬܣܢܐ، ܝܥܢܝ، ܕܘ ܟܡ ܥܒܕܢ ܒܘ ܕܘ vaccine، ܒܕܠܐ، ܝܥܢܝ، ܗܝܕܝ ܗܝܕܝ ܟܡ ܓܪܒܝ، ܝܥܢܝ، ܕܘ ܥܡܘܕ، ܘܒܘܕܐ ܘ start، ܒܣ ܘ start ܟܝ ܒܝܕܥܢ ܗܘܝ fiasco، ܝܥܢܝ. ܝܥܢܝ، ܒܕܠܐ ܣܡܐ propaganda غلبة ܘܓܘ ܣܝܡܝܢܐ ܘܓܘ ܡܘܚܝܢܐ ܒ175، ܒܣ ܘܥܡ ܠܟܙܐ، ܠܟܘܒܐ. ܝܥܢܝ، ܠܘ مجبور، ܓܒܪܝ ܠܗ ܠܟܙܐ، ܠܟܡܘܚܐ. ܝܥܢܝ، ܢܘܩܘܣܐ ܦܪܨܘܦܐ، ܝܥܢܝ، ܕܟܒܥܝ ܡܘܚܢ ܡܚܬܘ. ܒܚܪܬܐ ܕܡܝܢܐ ܟܘ ܓܒܪܝ ܐܢܘܫܐ، ܐܝ direct ܘܟܝܬܘ indirect ܓܒܘܪܘ. ܝܥܢܝ، direct ܓܒܘܪܘ، ܐܝ ܕܪܒܘ، ܕܡܝܢܐ ܫܓܘܠܘ ܗܬ ܒܒܝܬ ܟܪܝܗܐ، ܫܓܘܠܘ ܗܬ ܕܡܝܢܐ ܒܕܘܟܘܬܐ ܕمهم، ܟܕܢܐ ܕܝ ܕܘܠܐ، ܟܡ ܓܒܪܝ ܠܘܟ، ܝܥܢܝ، ܠܘ ܒܪܦܩܐ ܡܘ ܫܘܓܠܘ. ܠܐ ܒܘܚ، ܐܝܡܐ مجبور، okay، ܡܬܒܬ ܝܘ ܚܝܘ، ܐܘ ܣܘܬ، ܝܥܢܝ، ܟܘ ܣܝܡܝ ܡܐ، ܐܕܝܘܡ ܡܐ ܫܡܥܝܢܘ ܒܛܝܒܐ ܕܡܝܢܐ، ܐܣܘܐ ܕܡܝܢܐ، ܕܘ ܟܒܥܝ ܣܝܡܝ ܡܗܢܘ ܕܐ ܠܐ ܣܘܐ. ܐܝ ܕܪܒܘ، ܠܢ، ܒܠܟܐ 20، 25 ܡܠܝܘܢ ܣܘܐ، ܝܥܢܝ، ܕܟܬܢܐ تقاويت. ܝܥܢܝ، ܟܠܗ ܟܒܥܝ ܡܘܚܢܐ ܡܚܬܐ. ܟܡܐ ܙܝܥܢܐ، ܝܥܢܝ، ܟܡܝ ܗܐ، ܛܘ ܦܠܚܘ direct ܓܠܙܘܟܘ. ܝܥܢܝ، ܟܡ ܦܣܩܐ ܟܡ ܝܐ ܛܪܡܘܚܝܢܐ ܡܚܬܐ، ܛܘ ܛܪܡ، ܛܘ ܦܝܠܐ ܢܘܟܐ ܘܙܢܐ ܡܘܟܐ. ܝܥܢܝ، ܫܝܟܐ ܟܝܬܘ indirect ܓܒܘܪܘ. ܚܨܚ ܕܡܝܢܐ ܥܒܕܘ ܐܕܝܘܡ ܐܢܐ ܛܝܒܘ، BioNTech ܕܡܝܢܐ، Pfizer BioNTech، ܗܬܐ ܕܡܝܢܐ ܕܝܘܪܟܐ ܫܒܘܒܘ ܕܝܢ Mainz، ܩܬ ܠܗ Auftrag، ܝܥܢܝ ܩܬ ܠܗ ܫܘܓܠܘ ܕܡܠܝܪ ܘ300 ܡܠܝܘܢ̈ܐ ܚܦܘܬܐ ܕܣܝܘܡ. ܐܚܬܓܪ ܡܠܝܪ ܘ300 ܡܠܝܘܢ̈ܐ ܕܘܙ. ܗܢܝ ܚܝ ܝܚܕܘ ܡܢܗ ܒ30 ܐܘܪܘ. ܝܥܢܝ ܡܦܬܟܪ ܡܢ ܙܘܙ̈ܐ ܪܒܐ، ܝܥܢܝ ܟܘܒܪܢ ܗܪܟܐ، ܡܝܕܐ ܥܓܒܘ ܘܥܡܘ ܚܡܠܝ ܠܟܘܒܐ، ܝܥܢܝ ܠܟܘܒܐ ܡܚܡ ܚܛܘ. ܚܙܝܢܐ ܝܥܢܝ ܚܡܠܝ ܟܝܬܘ ܓܒܘܪܐ indirect ܘܟܝܬܘ ܓܒܘܪܐ direct. ܟܠ ܐܝܢܐ ܡܢ ܕܗܘܝܐ ܡܙܒܛ ܕܡܝܢܐ ܡܕܪܫܘܬܐ ܣܚܝܪܐ ܝܥܢܝ، ܗܝ ܣܢܐ ܕܡܝܢܐ ܡܢܝܢܐ ܪܒܐ ܕܘܥܡܘ ܠܐ. ܠܐ ܩܘܕ ܠܗ، ܠܐ ܩܘܕ ܠܗ. ܕܘܡܝܢܐ ܣܡܝ ܗܢܝ ܓܠܒܐ ܢܩܒ̈ܬܐ ܕܟܝܪܝ ܠܢ ܟܘܡܢܘ ܒܫܒܢܝܐ ܚܪܘܝܐ ܓܠܒܐ ܟܬܘܐ ܛܝܒ̈ܐ ܒܣܝܡ̈ܐ ܡܨܘܚܘܢ̈ܐ، ܒܣ ܥܡ ܚܒܘܠ ܓܕܘܒܝܢܐ ܛܝܒ̈ܐ ܕܠܬܢܐ ܡܨܘܚܘܢ̈ܐ ܣܬܥܠܘ ܥܡ ܕܢ ܡܝܕܝ ܚܪܘܝܐ ܕܓܢܘܩܠܝܢܐ ܡܢ ܐܘܣܬܪܠܝܐ ܝܘ، ܗܬܐ، ܟܬܐ ܕܡܝܢܐ، ܓܢܓܝ ܕܡܝܢܐ، ܗܘ ܚܫܠܗ ܕكريمينال ܗܢܘ ܒܣܝܕܢܝ، ܒܐܘܣܬܪܠܝܐ، ܒفيرفيلد، ܘܥܡ ܕܢ ܟܬܠܢ ܓܠܒܐ ܡܢܝܘܢܘ ܪܒܘ ܬܡܘ. ܒܩܡܝܬܘ ܡܪ ܟܘܠܗ، ܗܢܘ ܗܘ ܚܕ group ܕكريمينال، ܙܒܘܢܐ ܕܘ حشيش ܘܗܘ ܚܕ مسائل، ܒܬܪ ܩܐܝܬܝ ܒܚܕܘܕܐ، ܡܓܘܐ ܕܝ ܗܢܬܐ ܕܘ ܓܪܘܦܢܘ ܢܦܩ ܬܪܝ ܓܪܘܦܘ̈ܬܐ ܕܚܬܐ، ܚܕ ܡܢܗ ܫܡܝܗ True Kings، ܥܡ ܡܠܟ̈ܐ ܫܪܝܪ̈ܐ، ܘܚܪܢܣܬܐ، ܕܠܫܬܪ، ܗܢܝ ܦܠܝܓܝ، ܗܘܢ ܬܠܘܬܘ ܦܠܩ̈ܐ، ܘܐܬܡܠ ܒܘ ܡܘܚܪܢܘ ܟܘܡܢܘ ܗܢܘܝܘ، ܥܡܪ ܟܬܘܠܗ ܩܛܠܗ ܦܠܓܐ ܕܘܠܐ ܠܝܘ ܒܬܠܬ، ܐܬܠܘܬܘ ܓܪܘܦܬܢܝ ܘܥܕܘ ܟܘ ܩܝܬܝ ܒܚܕܘܕܐ، ܒܣ ܟܬܠܐ ܓܠܒܐ ܐܣܦܟܬܪ ܐܝܩܠܬܐ ܕܗܢܐ ܕܓܪܘܦܬܢܝ، ܠܘ ܒܣ ܕܟܬܝܘ ܩܠܐ ܥܠ ܠܐ ܟܠܘܬ ܘܥܠ ܘ حشيش ܥܠ مسائلܢܝ، ܟܝܬܘ ܗܘܝ ܩܛܪ̈ܐ ܣܘܨܝܠܣܬ̈ܐ، ܬܡܘ ܒفيرفيلد ܒܐܘܣܬܪܠܝܐ، ܟܝܬܘ ܫܝܘܠܘ ܕܟܘ ܥܒܪ ܒܩܠܬܐ، ܡܝܕܘܢܐ ܕܥܫܝܪܝܘܬܐ ܣܬܐ، ܘܟܝܬܘ ܗܢܘ ܘܒܪܝܕܘ ܕܥܫܝܪܝܘܬܐ ܒܝܢ ܕܘ ܥܡ ܕܢ ܩܘܝܘ ܕܝܠܘܢܘܝܘ، ܒܝܢ ܕܘ ܥܡ ܕܢ ܘܡܕܢܚܘܝܘ، ܝܥܢܝ ܗܢܘ ܓܠܒܐ ܗܢܘܝܘ ܝܕܝܥܘܝܘ، ܘܟܝܬܘ ܘܡܝܕܢܣܬܐ ܕܟܝܬܘ، ܘܦܘܠܝܣ ܟܘܡܪ ܝܥܢܝ، ܟܘ ܙܝܥܝ ܬܘܒܐ ܡܚܝܘ ܩܛܠܘ ܙܬܪ، ܗܢܘ ܕܩܛܠܗ ܘܝܘܡܐ ܘ ܚܕ ܥܠܝܡܘ ܘܚܘܢܐ ܕܟܘܡܢܘ ܡܝܩܡ ܒܙܒܢܘ 19 ܫܢ̈ܐ ܗܘ ܣܬܐ ܩܛܠܗ. ܣܬܐ ܛܝܒ̈ܐ ܕܠܬܢܐ ܒܣܝܡ̈ܐ ܡܘ ܥܡ ܕܢ ܒܐܘܣܬܪܠܝܐ ܒܣ ܟܘܢ، ܝܥܢܝ، ܘܡܝܕܢܣܬܐ ܟܘܐ ܠܝܒܢ ܕܘܒܝܢܐ ܟܘܢܐ ܩܐ ܛܝܒ̈ܐ ܒܣܝܡ̈ܐ ܘܫܘܟܘܢܐ ܕܟܘ ܩܘܬܐ ܝܠܗ ܥܠܝܡ̈ܐ ܘܬܝܐ ܥܠܝܡ̈ܐ. ܟܕ ܚܘ ܡܝܕܐ ܕܡܙܕܝܬܘ ܥܠ ܘܡܝܕܢܘ ܡܝܕܐ ܓܠܒܐ ܟܪܝܘ ܘܕܠܘ ܓܘ ܚܬܡܝܢܐ. ܝܐ، ܣܡܝ؟ ܝܐ، ܗܝ ܕܡܢܘܟ، طبعا ܡܝܕܐ ܡܢܝ ܟܘܢ كريمينال، ܟܘܐ ܓܠܒܐ ܟܠ دولة، ܟܠ ܟܢܫܘ، ܟܠ طبقة ܕܘ ܥܡ ܕܟܝܬܘ ܡܝܕܐ ܡܢܝ، ܒܣ ܐܚܢܢ، ܕܝܥܠܗ ܡܘܬܝܕܢ ܟܠܘܙ ܡܚܟܘܢܐ ܩܐ ܗܘ ܡܚܝܣܘ، ܣܘܝܡ ܩܪܝܘܬܐ، ܠܐ ܢܝܡܘܬܐ، ܠܐ ܒܒܘܢܐ. ܥܠ ܬܝܡܐ ܬܢܝ مشغول، ܡܢܐ ܥܝܡܬܐ، ܕܗܘ ܡܘܪ ܠܢܐ ܥܝܡܬܐ، ܝܥܢܝ ܟܡܢܘ ܚܕ ܠܝܬ ܒܒܘ ܐܘ ܐܝܡܘ ܕܟܒܥܘ، ܐܘ ܒܪܝܕܐ، ܐܘ ܐܝ ܒܪܬܝܕܐ ܕܦܠܘ ܒܘܚܐ ܕܪܒܘܢܐ، ܝܥܢܝ ܟܠܘܙܡ ܗܘܝܢܐ ܡܚܝܣܐ ܐܗܐ ܫܟܠܐ ܬܢܝ ܕܘ criminalité ܟܝܬܘ ܒܟܠ ܐܬܪܘ، ܒܟܠ ܕܘܟܬܘ، ܒܟܠ ܡܕܝܢܬܘ، ܒܟܠ ولاية، ܐܬܐ ܘܪܝܬܘ ܚܡܠܝ ܟܦܝܫܘ ܥܠ ܟܫܝܪܘܬܘ، ܕܝܗ ܡܘܕܘ ܒܒܘ، ܚܣܪܚ ܕܘ، ܚܣܪܚ ܕܘ ܣܬ ܟܦܝܫܘ ܥܠ ܐܬܪܘ ܕܟܬܢܐ، ܘܐܬܪܘ ܡܢ ܟܘܒܐ إمكانية، ܝܠܗ ܡܘܬܘ. ܐܢܐ ܣܢܝ ܟܡܫܬܐ ܕܒܪܘ، ܝܥܢܝ ܠܐ ܒܣ ܚܕܘ ܚܣܪܐ ܕܡܝܢܐ، ܡܕܝܢܐ، ܕܡܝܢܐ ܘܣܘܟ ܕܘ ܥܡ ܡܝܕܢܝܘ ܐܘ ܕܢܐ ܥܡ ܡܝܕܢܝܘ، ܘܣܘܟ ܟܝܘ ܬܬܝ ܚܣܐ، ܘܣܝܢܐ ܩܕ ܗܘܐ ghetto، ܕܗܘܐ، ܘܐܬܪܘ ܕܠܘ ܗܘܐ ܡܟܘܢܐ ܕܝܠܗ ܡܘܬܘ، ܕܘ ܫܘܓܠܘܝܘ، project ܕܡܝܢܐ ܕܡܦܩܢܐ ܡܘܚܐ ܕܟܘܬܐ، ܗܠܒܬ ܠܝܬ ܡܝ ܠܚܕܘܕܐ ܟܬܘܝܐ criminalité. ܡܘܚܐ ܣܬ ܟܬܐ ܐܘ ܐܢܐ ܐܬܪ̈ܘܬܐ ܕܟܬܢܐ، ܐܦܐ، ولو ܒܘܫ ܙܘܕܐ ܕܘ ܥܡ ܡܝܕܢ ܥܒܘܕܘ ܟܘܒܐ ܡܕܬܘ ܟܘܒܐ ܘܫܛܘܝܐ ܟܘܒܐ ܘܣܟܬ. ܝܠܗ ܟܝܬܘ ܡܢܝܘܢܘ ܣܢܝ ܗܢܐ ܣܬ ܟܠܘܙܡ ܠܐ ܡܛܥ، ܝܥܢܝ ܝܠܗ ܡܘܬܘ ܠܝܬ ܠܗ perspective، ܟܠܘܙܡ ܗܡ ܚܡܠܝ ܐܚܘܕܪܐ ܐܫܘܬܘܣܐ ܐܚܝܘܕܐ ܚܣܪܐ ܥܘܢܝ ܘܒܚܣܪܐ ܣܬܢܐ ܘܐܬܪܘ ܕܟܬܢܐ ܐܝܒܗ ܟܠܘܙܡ ܗܢܐ ܣܬܢܐ، ܙܬܪ مطلب ܝܥܢܝ ܡܢ بلدية ܘܙܬܪ مطلب ܡܐ ܫܘܬܘܣܐ ܕܟܬܢܐ ܟܘ ܚܝܪܝ ܥܠ ܝܠܗ ܡܘܬܘ مطلب ܝܥܢܝ project، ܐܓܪ ܝܠܗ ܡܘܬܘ. ܝܐ. ܡܘܩܐ ܕܠܢܦܠܝ ܕܪܒܘܢܐ ܗܢܐ. ܝܐ. Okay، تمام. ܬܘܕܝ ܓܠܒܐ ܣܡܝ، ܕܡܝܢܐ، ܗܪ ܟܐ ܓܘ ܚܬܡܝܢܐ ܝܠܗ، ܕܡܝܢܐ ܬܘܕܝ ܓܠܒܐ ܠܐ ܚܒܪܘܢܐ ܕܢ AMB ܣܬ، ܐܬܚܪܣܝܘܬܐ، ܗܘܢ ܝܪܝܟ ܣܬܐ ܥܠ ܣܬܠܝܬ ܟܡܦܪܣܢܐ، ܕܠܘ ܬܡܐ ܕܠܘ ܡܕܐ ܡܩܒܠ ܕܝܕܐ، ܐܝ ܚܒܪܘܬܐ ܕܢ ܘܫܘܓܠܘ ܐܝ ܐܘܝܘܬܐ ܕܟܬܠܢ ܥܡ ܚܕܘܕܐ ܕܘܫܪܘܠܗ ܗܢܝ ܒܢܫܢܐ، ܓܠܒܐ ܫܦܝܪܘ ܟܡܗܠܟܘ. ܕܡܝܢܐ ܠܗ ܬܘܕܝ ܠܐ ܚܒܪܘܢܐ ܕܢ AMB ܣܬ ܦܪܣܐ ܐܝ ܬܚܪܣܬܐ، ܘܬܘܕܝ ܣܬܠܡ ܦܪܓܘܢܐ ܕܢ ܟܠܗ، ܕܚܙܐ ܠܗ ܐܝ ܬܚܪܣܬܘ ܕܟܬܘܒܐ ܫܝܘܠܐ ܟܘܡܢܬܘܪܐ ܟܡܬܚܩܒܝ ܘܟܘܦܠܓܝ، ܘܗܘܠ ܕܥܪܝܢܢ ܚܘܒ ܬܚܪܣܝܘܬܐ غير ܐܠܘ ܪܡܚܠ ܟܬܠܢ ܒܘ ܬܘܪܟܝ، ܥܡܝ ܒܪܬܘ ܕܘ ܙܘܓܘ ܕܝܪܝܠ، ܥܡܝ ܓܘܠܓܢ، ܬܚܪܙܬܘ ܚܝܬܘ، ܐܢ ܢܘܫ̈ܐ ܕܟܘܕܥܝ ܒܘ ܬܘܪܟܝ، ܢܛܪܝܢܐ ܝܢܐ ܬܡܘ ܕܘܬܢ، ܦܪܓܝ، ܘܡܫܝܠܝ ܝܫܐ ܝܘܠܬܐ. ܗܘܠ ܪܡܚܠ ܟܡܝܢܐ ܬܘܕܝ ܓܠܒܐ ܘܠܠܝܘ ܛܘܒܐ.